སྦེ་རྒྱལ་ཁ་ནང་བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཐིམ་ཐ་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛིན་དབང་མོ་གིས་སྐུ་གཟུགས་བཟང་པོ་ལགས། ད་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་སྟེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལཱ་ཚུ་འགོ་བཙུགས་ཞིནམ་ལས་ཚུར་ཏེ་འབྲུགཔ་ག་ར་ག་ནི་བ་ཁག་ཆེ་བའི་རྒྱལ་ཁབ་གོང་འཕེལ་གྱི་ལས་འགུལ་འདི་ནང་གྲལ་ཁར་གཏོགས་ནི་གི་གོ་སྐབས་ག་དེ་སྦེ་ར་འོང་ག་མནོ་བསམ་ལང་སྟེ་ར་སྡོད་ཡོདཔ་ཨིན། ཏེ་ད་རེས་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་ཏེ་གཡོག་བཙུགས་ཀྱི་ལས་རིམ་འགོ་ཕྱེ་སྟེ་ཡོདཔ་ད་དེ་ནང་འབྲུག་པའི་ཁྱད་རིག་ཅན་གྱི་ལཱ་འབད་མི་ག་ར་གིས་གྲལ་ཁར་གཏོགས་གནང་ཟེར་ཨིན་མས། ཏེ་གཡོག་བཙུགས་ཀྱི་ལས་རིམ་འདི་ཡང་ད་རེས་ཀྱི་ཟླ་མཇུག་ཚུན་ཚོད་འགོ་ཕྱེ་བཞག་ནི་ཨིན་མས། ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་གོང་འཕེལ་གྱི་ལས་རིམ་ཚུ་འགོ་བཙུགས་པའི་ནམ་དུས་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་འབྲུག་པའི་ཁྱད་རིག་ཅན་གྱི་ལཱ་འབད་མི་ཚུ་ལུ་གཡོག་གི་གོ་སྐབས་མ་འདྲཝ་ཚུ་བྱིན་དོ་ཡོདཔ་མས། དེ་ཚུ་ཡང་བཟོ་བཀོདཔ་དང་བཟོ་རིགཔ་དེ་ལས་ཁྲོམ་ཚོགས་འཆར་གཞི་བརྩམ་མི་དང་བཟོ་སྐྲུན་གྱི་མཁས་མཆོག་དེ་ལས་རྒྱལ་སྤྱིའི་ལས་དོན་དང་བརྡ་བརྒྱུད་འགོ་དཔོན་ཚོང་ལཱ་གོང་འཕེལ་དང་དངུལ་རྩིས་ཀྱི་འགོ་དཔོན་ཚུ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་མ་རྩ་བཙུགས་མི་ཚུ་དང་འབྲེལ་བ་འཐབ་སྟེ་དཔེར་ན་རྒྱལ་སྤྱིའི་གནམ་གྲུ་ཐང་གསརཔ་རྐྱབ་ནི་དང་ཁྲོམ་ཚོགས་ཀྱི་ལཱ་གོ་རིམ་དང་པ་ཚུ་བརྩིས་ཏེ་ལས་འགུལ་སྦོམ་མ་འདྲཝ་ཚུ་འགོ་བཙུགས་ནི་སྦེ་ཡོདཔ་ལས་གོ་གནས་དེ་ཚུ་གནམ་མེད་ས་མེད་ཁག་ཆེཝ་ཨིན་མས། ད་རེས་ཀྱི་གཡོག་བཙུགས་ཀྱི་ལས་རིམ་འདི་རྒྱལ་ཁབ་ཕྱི་ནང་གཉིས་ལུ་ཡོད་མི་འབྲུགཔ་རྐྱངམ་གཅིག་གི་དོན་ལུ་ཨིན་མས། We would like to have a right balance of Bhutanese and non- ང་བཅས་ཀྱིས་འབྲུགཔ་དང་ཕྱིའི་མི་གི་གྱངས་ཁ་འདྲན་འདྲ་སྦེ་བཙུགས་ནི་གི་རྩིས་ཨིན། ཨིན་རུང་ད་རེས་ཀྱི་སྐབས་འབྲུག་པའི་ཁྱད་རིག་ཅན་གྱི་མི་ངོམ་ཚུ་ལུ་གཙོ་བོ་བཏོན་དོ། At this stage, this recruitment drive is really targeted at the Bhutanese only. གཡོག་བཙུགས་ཀྱི་ལས་རིམ་ག་ར་གི་དོན་ལུ་འགོ་ཕྱེ་མི་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་གཡོག་གི་གོ་སྐབས་ཚུ་ག་དེ་སྦེ་ར་བཏོན་དོ་ཡོདཔ་ཨིན་ན་གི་སྐོར་ལས་འདྲ་མཉམ་དང་དྭངས་གསལ་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་མི་ག་ར་ལུ་གོ་སྐབས་འདྲ་མཉམ་སྦེ་བྱིན་ཐབས་ལུ་ཞུ་ཡིག་ཚུ་ཡང་གཞུང་འབྲེལ་གྱི་བྱིན་ལམ་གཅིག་བརྒྱུད་དེ་བཙུགས་དགོཔ་ཨིན་མས། This recruitment drive is an ད་རེས་ཀྱི་གཡོག་བཙུགས་ཀྱི་བྱ་རིམ་འདི་ཡང་དགོས་མཁོ་བའི་རིག་རྩལ་དང་ཁྱད་རིག་འདི་ར་ཡོད་པ་ཅིན་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་གཡོག་གི་ས་སྟོང་ཚུ་ནང་ཞུ་ཡིག་བཙུགས་སའི་ལམ་ཅིག་ར་ཨིན་ཟེར་ཁས་ལེན་ནིའི་དོན་ལུ་ཨིན། Some of the positions we are looking at. གཡོག་གི་དོན་ལུ་ཞུ་ཡིག་བཙུགས་མི་ཚུ་གིས་ཁོང་རའི་བརྡ་དོན་དང་ངོ་སྤྲོད་ཡིག་ཆ་ཁ་གསལ་ཚུ་ཡོངས་འབྲེལ་ནང་ཉེན་སྲུང་ལྡན་པའི་འབྲི་ཤོག་ཕོརམ་ཅིག་ཡོད་མི་འདི་བརྒྱུད་དེ་བཙུགས་དགོཔ་ཨིན་མས། ཏེ་འབྲི་ཤོག་ཕོརམ་འདི་ཐོབ་ནིའི་དོན་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་མི་སྡེ་བརྡ་བརྒྱུད་ཚུ་ནང་ཡོད་མི་QR code འདི་སི་ཀེན་འབད་དགོ་ནི་ཨིནམ་ད་ཡང་ཅིན་ཡོངས་འབྲེལ་གྱི་བྱིན་ལམ་ཅིག་བྱིན་ཡོད་མི་འདི་གུ་ཨེབ་དགོ་ནི་ཨིན་མས། ཕྱི་སེལ་གྲུབ་མི་མི་ངོམ་ཚུ་ཁོང་རའི་ལྕོགས་གྲུབ་དབྱེ་ཞིབ་འབད་ནིའི་དོན་ལུ་ཐད་ཀར་དྲི་ལན་གྱི་དོན་ལུ་འབོ་འོང་ཟེར་ཨིནམ་ད་དེའི་སྒང་ག་དེམ་ཅིག་སྦེ་འོས་འབབ་ཡོདཔ་སྦེ་མཐོང་པ་ཅིན་གཡོག་གི་ཁ་ཚིག་གྱེས་ནི་དང་གནས་སྟངས་ཚུ་བསྟུན་གྲོས་འབད་ནི་ཨིན་མས། གཡོག་གི་དོན་ལུ་དང་འདོད་ཡོད་མི་མི་ངོམ་ཚུ་གིས་དུས་མཐུན་གྱི་སྙན་ཞུ་དང་གསལ་བསྒྲགས་ཚུ་གི་དོན་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱི་མི་སྡེ་བརྡ་བརྒྱུད་ཚུ་ཕོ་ལོ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་ཞུ་ཡིག་བཙུགས་མི་ཅིག་ལུ་དབང་འཛིན་གྱི་ཧོངས་ལས་ལན་གསལ་མ་ཐོབ་རུང་ཁོང་གི་ཞུ་ཡིག་ཚུ་གནད་དོན་ལྟེ་བ་ནང་ར་བཞག་སྟེ་ཤུལ་ལས་ཀྱི་གོ་སྐབས་ཚུ་གི་དོན་ལུ་དུས་དང་དུས་སུ་བསྐྱར་ཞིབ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་ཁྲལ་གྱི་ལཱ་འགོ་དང་ཕུགས་ཀྱི་འཆར་གཞི་ཏེ་ཁྲོམ་ཚོགས་འདི་ཁར་རིག་རྩལ་དང་ལྕོགས་གྲུབ་ག་ཅི་བཟུམ་ར་དགོ་ནི་ཨིན་ན་གི་སྐོར་ལས་དྲན་ཤེས་ཁྲོམ་ཚོགས་ཀྱི་བཀོད་ཁྱབ་གཙོ་འཛིན་འགོ་དཔོན་དང་སྤྱི་འཛིན་དེ་ལས་བཀོད་ཚོགས་ཀྱི་འཐུས་མི་ཚུ་དང་ཏེ་འཛིན་སྐྱོང་པ་ཚུ་དང་གཅིག་ཁར་གྲོས་བསྡུར་གྱི་ལས་རིམ་ཅིག་བཟོ་ཡོད་མི་འདི་ཏེ་ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཕུལ་འོང་ཟེར་ཞུ་ནི། ཁ་ཙ་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཏེ་རྒྱལ་ཡུམ་སློབ་དཔོན་གྱི་ཞབས་ཏོག་གི་གཞི་བཀོད་འདི་ལག་ལེན་འཐབ་ནི་གི་དོན་ལས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་བསྟུན་གྲོས་ཚུ་འབད་བའི་སྒང་ར་ཡོད་ཟེར་ཨིན་མས། ཏེ་གཞི་བཀོད་འདི་གིས་སློབ་དཔོན་གྱི་ལཱ་འདི་ཁྱད་རིག་དང་ལྡནམ་སྦེ་བཟོ་ནི་གི་རྩིས་རྐྱབ་ཨིན་མས། ཏེ་གཞི་བཀོད་འདི་ལས་བརྟེན་ཏེ་སློབ་དཔོན་གྱི་ལཱ་ཚུ་བྱ་སྐྱེལ་བཏང་ནི་དང་སློབ་དཔོན་མ་ལང་མི་གི་དཀའ་ངལ་ཚུ་སེལ་ནི། དེ་ལས་ཁག་འབག་གི་ཐོག་ལུ་ལྷོད་མི་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་སྦེ་བཟོ་ནི་གི་དོན་ལུ་བརྩམས་བརྩམསམ་ཨིན་མས། ཏེ་གཞི་བཀོད་འདི་གི་སྐོར་ལས་ན་ཧིང་ལས་གསལ་བསྒྲགས་འབད་དེ་དུས་ཅི་ལག་ལེན་འཐབ་ཚུགས་པའི་རེ་བ་བསྐྱེད་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཧོངས་ལས་ཏེ་ང་བཅས་ཤེས་རིག་ལྷན་ཁག་ལུ་ད་ནེ་ཤ་ནཱལ་ཊི་ཅིང་སར་བིསི་འགོ་བཙུགས་ནི་གི་གནང་བ་གནང་པ་ཅིན་འདི་ཏེ་ང་བཅས་ཤེས་རིག་ལྷན་ཁག་ལུ་ནན་ཁུ་གནམ་མེད་ས་མེད་འོང་ནི་མས་ལགས། ཏེ་ད་ལྟོ་འབདཝ་ད་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ང་བཅས་ལུ་ད་ལྟོ་ཚུན་ཚོད་གནང་བ་འདི་མ་གནང་། ཏེ་ང་བཅས་ར་མགྱོགས་པ་ར་རེ་བ་བསྐྱེད་དོ་ལགས། ཏེ་ཞི་གཡོག་ལྷན་ཚོགས་ནང་ལས་གནང་བ་ཐོབ་ཅི། དུས་ཅི་ལས་ར་ཐོབ་པ་ཅིན་ང་བཅས་ནེ་ཤ་ནཱལ་ཊི་ཅིང་སར་བིསི་འདི་དུས་ཅི་ལས་ར་འགོ་བཙུགས་ནི་སྦེ་དེ་སྦེ་འཆར་གཞི་ཡོད་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་བཀོད་མི་ནང་ནོར་ཤ་ནང་འདྲེན་འབད་ནི་འདི་བཀག་ཆ་མ་འབད་ཟེར་ཨིན་མས། སོ་ནམ་དང་སྒོ་ནོར་བློན་པོ་གིས་རྒྱལ་སྤྱིའི་ནོར་ཤ་ཕྱིར་ཚོང་འཐབ་མི་ཚུ་ལས་ནང་འདྲེན་འབད་ནི་འདི་ད་ལྟོ་སྟབས་མི་བདེ་བས་ཟེར་གསུངས་ཡི། ཏེ་རྩི་རང་ལུ་ཡོད་པའི་ཤ་ཚལ་ཁང་དེ་ནང་ལུ་སྟབས་མ་བདེཝ་ལེ་ཤ་ཅིག་ར་ཡོདཔ་སྦེ་ཟླ་གསུམ་པའི་ཤུལ་ལུ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ད་རེས་ཡོད་པའི་ནོར་ཤ་ནང་འདྲེན་གྱི་སྲིད་བྱུས་འདི་བསྐྱར་ཞིབ་འབད་དགོ་པའི་རྒྱབ་སྣོན་འབད་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ནོར་ཤ་བཀྲམ་མི་ཟེར་རུང་རྩི་རང་ལུ་ཡོད་པའི་ཤ་ཚལ་ཁང་དེ་ལས་བརྒལ་མེདཔ་ཨིན་མས། ཨིན་རུང་རྒྱལ་ཁབ་ནང་ནོར་ཤ་མཁོ་འདོན་བཀལ་མི་ལེ་ཤ་ཐོན་མི་དང་རྒྱ་གར་ལས་ནོར་ཤ་ནང་འདྲེན་བཀག་ཆ་འབད་མི་དེ་གིས་ཤ་ཚལ་ཁང་དེ་ལས་བཀྲམ་མི་དེ་གིས་མི་ལང་དོ་ཡོདཔ་ཨིན་མས། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་དུས་ཅི་སྤྱི་ཟླ་གསུམ་པའི་ནང་ཤ་ཚལ་ཁང་དེ་ནང་དབྱེ་ཞིབ་ཅིག་འབད་བའི་སྐབས་སྟབས་མ་བདེཝ་དག་པ་ཅིག་ར་ཡོདཔ་སྦེ་བདའ་ཟུན་ནུག། དེ་ཡང་ཤ་ཁང་ག་ར་ལུ་གོང་འདྲན་འདྲ་སྦེ་མ་བཙོང་མི་དང་གཙང་སྦྲ་དང་བྲལ་བའི་སྟབས་མ་བདེཝ་དེ་ལས་ནོར་ཚུ་དང་ཕུ་བཟུམ་སྦེ་ར་བསད་དོ་ཡོདཔ་ལས་དབང་འཛིན་གྱིས་ནོར་ཤ་ནང་འདྲེན་འབད་ཆོགཔ་སྦེ་བཟོ་ནུག། ཏེ་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་ནོར་ཤ་ནང་འདྲེན་འཐབ་དོ་ཡོད་མི་ཚུ་ཟ་སྤྱོད་ཀྱི་དོན་ལུ་ཉེན་སྲུང་དང་ལྡནམ་སྦེ་དགོ་ཟེར་ཨིན་མས། ད་ང་བཅས་ར་གི་ལམ་སྟོན་འདི་ག་ཅི་ལས་ཐོབ་སྨོ་ཟེར་བ་ཅིན་ང་བཅས་ར་གི་འབྲུག་གི་སྒོ་ནོར་གྱི་བཅའ་ཁྲིམས་2001ཅན་མ་དང་དེ་བཟུམ་སྦེ་དེ་ལས་ལྟ་སྟངས་འདི་གིས་སྦེ་ང་བཅས་ར་གི་བཅའ་ཡིག་དང་སྒྲིག་གཞི་འདི་ཚུ་Rules and Regulations འདི་ཚུ་དེ་བཟུམ་སྦེ་ལམ་སྟོན་Guidelines འདི་དང་ཅོག་ར་འཐདཔ་སྦེ་ང་བཅས་ར་གི་ཁ་ཐུག་ལས་Standard དང་Protocols ཟེར་ད་ཚད་གཞི་དང་དེ་ནང་ལུ་ལམ་ལུགས་འདི་ཚུ་བཟོ་སྟེ་ཡོད་ལགས། ཨ་ནི་འདི་ཚུ་ག་ར་གིས་ཏེ་ལམ་སྟོན་གནང་བའི་ཐོག་ལས་ང་བཅས་ར་གིས་ལཱ་འབད་དོ་ཟེར། འབྲུག་བཟའ་ཆས་དང་སྨན་རིན་དབང་འཛིན་དང་སྒོ་ནོར་ལས་ཁུངས་ཀྱི་བར་ན་ཞལ་འཛོམས་ཅིག་འགོ་འདྲེན་འཐབ་པའི་སྐབས་ནོར་ཤ་ནང་འདྲེན་འབད་ནི་འདི་ད་རེས་སྟབས་མ་བདེ་བའི་གནས་སྟངས་ཅིག་སྦེ་ཁ་འཆམ་ནུག། ག་ཏེ་ལས་འོང་རུང་ང་བཅས་ནང་ལུ་ཏེ་ནང་འདྲེན་འབད་ད་ཆོགཔ་སྦེ་བཟོ་བཏངམ་འདྲཝ་ཅིག་འབད་བ་ཅིན་འདི་དང་བསྟུན་ཏེ་འབད་གི་ཉེན་ཁ་དང་ཏེ་སྟབས་མ་བདེཝ་ལེ་ཤ་ར་ཐོན་ནི་མས་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཏེ་གསུང་གྲོས་འདི་ཞིབ་ཞིབ་སྦེ་གནང་བའི་གི་མཐའ་མ་ལུ་ད་རེས་ཀྱི་གནས་ཚུལ་ནང་ལུ་འདི་ཏེ་ང་བཅས་ར་གི་ད་རྒྱལ་ཁབ་ལུ་ཁེ་ཕན་ག་ར་ལེགས་ཤོམ་སྦེ་བལྟ་སྦེ་འབདཝ་ད་ལུ་དུམ་གྲ་ཅིག་ད་ལྟོ་འོས་འབབ་མེདཔ་བཟུམ་ཅིག་སྦེ། ད་རུང་བློན་པོ་གིས་གསུངས་མི་ནང་ནོར་ཤ་འདི་རྒྱལ་སྤྱིའི་གནས་ཚད་ཁར་བཟའ་འཐུང་གི་ཉེན་སྲུང་ངོས་འཛིན་འབད་དེ་ཆོག་ཐམ་ཡོད་མི་ཚུ་ལས་རྐྱངམ་ཅིག་ནང་འདྲེན་འབད་ཆོག་ཟེར་ཨིན་མས། ཏེ་ནོར་ཤ་ནང་འདྲེན་འབད་ནི་གི་གྲོས་འཆར་བཙུགས་མི་ཚུ་གནང་བ་མ་ཐོབ་པའི་ཧེ་མ་ནང་འདྲེན་གྱི་ཉེན་སྲུང་བརྟག་དཔྱད་ཞིབ་ཞིབ་སྦེ་འབད་དགོ་ཟེར་ཨིན་མས། ཏེ་ལྷན་ཁག་གིས་དུས་ཅི་སྤྱི་ཟླ་གཉིས་པའི་ནང་བྲ་ཛིལ་རྒྱལ་ཁབ་ལས་ནོར་ཤ་ནང་འདྲེན་འབད་ཆོགཔ་སྦེ་བཟོ་ཡོད་རུང་ད་རེས་ཚུན་ནོར་ཤ་ཚར་གཅིག་ར་ནང་འདྲེན་མ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་པའི་གློག་བརྙན་Build War and Offering དང་Gangnam Girls ཟེར་མི་གཉིས་Amazon Prime Video ཟེར་མི་ཡོངས་འབྲེལ་བརྒྱུད་དེ་རྒྱལ་ཁབ་72ནང་ལུ་སྟོན་དོ་ཡོདཔ་ཨིན་མས། Amazon Prime Video ཟེར་མི་འདི་ཨ་མི་རི་ཀ་ལུ་ཏེ་Amazon གི་OTT streaming service ཟེར་ཡོངས་འབྲེལ་ནང་སྦེ་སྤྲོ་སྟོན་གྱི་ལས་རིམ་ཚུ་ཕུལ་མི་གི་ཚོང་ལས་ཅིག་ཨིན་མས། ཏེ་གློག་བརྙན་གཉིས་འདི་ཡང་ཧེ་མ་གི་བདུན་ཕྲག་གི་གཟའ་ཉི་མའི་ཚེ་ལས་ཡོངས་འབྲེལ་གྱི་ས་གོ་དེ་ནང་ལས་ཐོབ་ཚུགསཔ་སྦེ་བཟོ་ནུག། Build War and Offering ཟེར་མི་གློག་བརྙན་འདི་ས་མུ་དང་བེ་ཛ་པིག་ཅརསི་ཟེར་མི་ལས་སྡེ་གཉིས་མཉམ་འབྲེལ་འབད་དེ་བཟོ་སྐྲུན་འབད་ནུག། གློག་བརྙན་འདི་ཡང་རྒྱལ་ཡོངས་ཀྱི་དྲ་ཚང་ནང་ལས་བཏོན་བཏང་སྟེ་ཤུལ་ལས་སྨྱོ་རྫས་དང་འབྲེལ་བའི་བྱ་ངན་ཅིག་ནང་བཟུང་དཔའ་སྦེ་ཐོན་ཏེ་ན་གཞོན་གསུམ་ལུ་ཆ་རོགས་འབད་བའི་སྐོར་ལས་ཨིན་མས། དེ་ལས་གང་ནམ་གཱལསི་ཟེར་མི་གློག་བརྙན་འདི་ས་སྨུག་ལས་སྡེ་གིས་བཟོ་སྐྲུན་འབད་ཡོདཔ་ད་གློག་བརྙན་འདི་སློབ་ཕྲུག་ཆ་རོགས་400000 དཔེ་ཆ་བལྟ་ཚར་ཏེ་ལོ་དག་པ་ཅིག་གི་ཤུལ་ལས་ལོག་ཕྱད་པའི་སྐོར་ལས་ཨིན་མས། ཏེ་གློག་བརྙན་བཟོ་སྐྲུན་ལས་སྡེ་འདི་གིས་ལོ་གཉིས་མ་ལངམ་ཅིག་གི་རིང་གློག་བརྙན་འདི་ཉིད་རྒྱལ་སྤྱིའི་གནས་ཚད་ཁར་སྟོན་ནིའི་དོན་ལུ་ལཱ་འབད་ཡི་ཟེར་བཤད་ཅི། ཨིན་རུང་གློག་བརྙན་འདི་ཚུ་རྒྱལ་སྤྱིའི་གནས་ཚད་ཁར་སྟོན་ནི་གི་གོ་སྐབས་ཐོབ་སྟེ་འབད་རུང་ལྟ་མི་ག་དེ་སྦེ་ཐོན་འོང་ག་མི་ཤེསཔ་ལས་འཛམ་གླིང་རྒྱལ་ཁབ་ག་ར་ལས་འབྲུག་མི་ཚུ་གིས་གློག་བརྙན་འདི་ལྟ་འོང་མནོ་བའི་རེ་བ་ཡོད་ཟེར་བཤད་ཅི། ཏེ་གློག་བརྙན་འདི་ཉིད་ལེགས་ཤོམ་སྦེ་འགྱོ་བ་ཅིན་ཤུལ་ལས་འབྲུག་པའི་གློག་བརྙན་གཞན་ཚུ་གི་དོན་ལུ་ལམ་བཟང་དོ་བཟུམ་ཅིག་ཨིནམ་སྦེ་བཤད་ཅི། ཨོབ་ཤཱན་ཅིག་འདི་ག་ཅི་འདུག་ཟེར་བ་ཅིན་རང་གི་ཕིལམ་འདི་ར་གནམ་མེད་ས་མེད་ལེགས་ཤོམ་བཟོ་སྨོ། དེ་ལས་ཕིལམ་ཕེསི་ཊི་ཝལ་གནམ་མེད་ས་མེད་སྦོམ་འདི་ཚུ་ནང་ལྷོད། དེ་ལས་ཨ་ནི་བཟུམ་སྦེ་ལའིཀ་ག་ཅི་ལོ་ལུ་ན་ན་བཟུམ་སྦེ་ཨོསི་ཀར་ནོ་མི་ནེ་ཤཱན་ནང་ལྷོད། ཨ་ནི་བཟུམ་འབད་བ་ཅིན་འདི་ཏེ་རོགས་ཌིསི་ཊི་བིའུ་ཊརསི་གིས་ནོ་ཊིསི་འབདཝ་མས་པ། ཏེ་ཁོང་ར་གིས་ར་ཨེ་པོརོ་ཆི་འབད་འབད་ཕིལམ་ཌིསི་ཊི་བིའུ་ཤཱན་ཨེ་པོརོ་ཆི་འབདཝ་མས་པ། ཏེ་དེ་འབདཝ་ད་ཏེ་ཨ་ནི་སྦེ་མེན་པ་ཅིན་ཏེ་ང་བཅས་ཀྱི་ཕིལམསི་གི་དོན་ལས་ང་བཅས་ར་གིས་ས་གོ་བཟོ་དགོ་པས་ལགས། ང་བཅས་ར་གིས་ཨ་ནི་སེལསི་ཨེ་ཇེནཊ་འདི་ཚུ་ཨེ་པོརོ་ཆི་འབད་ཌིསི་ཊི་བིའུ་ཤཱན་འདི་ཚུ་ཨེ་པོརོ་ཆི་འབད་ང་བཅས་ཀྱི་ཕིལམ་འདི་ཚུ་ཁོང་གི་གདོང་ཁར་བཀལ་ཁོང་གིས་ལྟ་བཅུག། དེ་ལས་ཨ་ནཱ་ལས་རྐྱངམ་ཅིག་ཁོང་གིས་ང་བཅས་ལུ་གོ་སྐབས་བྱིནམ་མས་ཟེར། གློག་བརྙན་གཉིསཔོ་འདི་ད་རེས་ས་གོ་དེམ་ཅིག་ནང་ལྷོད་ནི་ནང་བརྡ་བརྒྱུད་གསར་བཟོ་ལས་སྡེ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་མ་དངུལ་གྱི་རྒྱབ་སྐྱོར་དང་གཅིག་ཁར་གཞན་གྲོགས་རམ་ཚུ་མ་བཏུབ་བཏུབ་སྦེ་འབད་ནུག། ཏེ་ལས་ཁུངས་འདི་གིས་འབྲུག་པའི་གློག་བརྙན་མང་སུ་སྦེ་རྒྱལ་སྤྱིའི་གནས་ཚད་ཁར་སྟོན་ནིའི་དམིགས་ཡུལ་བསྐྱེདཔ་ཨིན་མས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ར་སྟོན་ནི་འབད་བ་ཅིན་ཏེ་དེམ་ཅིག་སྦེ་ར་སྡོད་འོང་ཟེར་མནོཝ་མས་ལགས། ཏེ་ཡར་འཕར་འགྱོ་དགོ་པ་ཅིན་ཏེ་ལྟ་མི་འདི་མངམ་ཚུད་དགོ་པས་ལགས། ཏེ་ལྟ་མི་འདི་མངམ་ཚུད་དགོ་པ་ཅིན་ང་བཅས་འབྲུག་རྒྱལ་ཁབ་ལས་ཕྱི་ཁར་འབག་དགོ་ལགས། ཏེ་ང་བཅས་ཀྱིས་འབད་བ་ཅིན་འབྲུགཔ་འདི་ར་འབད་བ་ཅིན་དོ་རུང་འབུམ་བདུན་འདི་ར་ཨིན་མས་པ་ལགས། ཏེ་འབུམ་བདུན་ལས་ལྷག་སྟེ་གིས་ས་ཡ་སྦེ་སྨོ་ཤིག་ལགས། ཏེ་འབུམ་བརྒྱ་སྦེ་ཏེ་ཨ་ནི་འབག་ནི་གི་དམིགས་ཡུལ་གུ་གཞི་བཞག་སྟེ་གིས་འབད་ཡི་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་འབྲུག་པའི་གློག་བརྙན་ཚུ་རྒྱལ་སྤྱིའི་གནས་ཚད་ཁར་སྟོན་མི་དེ་གིས་འབྲུག་གློག་བརྙན་ཚོགས་པ་ལུ་རྒྱབ་སྐྱོར་འབད་བ་གིས་མ་ཚད་འབྲུག་པའི་ལམ་སྲོལ་མ་འདྲཝ་ཚུ་ཡང་གསལ་སྟོན་འབད་ཚུགས་ཟེར་ཨིན་མས། ད་ཨེ་མ་ཛོན་པ་རའིམ་ནང་ལུ་གློག་བརྙན་འཚོལཝ་ད་ལུ་རྫོང་ཁ་ཟེར་ཅིག་ཐོན་འོང་ལགས། ཏེ་ཨ་ནི་འབདཝ་ད་ང་བཅས་ར་གི་ལམ་སྲོལ་ང་བཅས་ར་གི་ཁ་སྐད་འདི་ཚུ་ཡང་ཡར་འཕར་བཏངམ་མེན་ན་ཟེར་བའི་གི་རེ་ཆ་བསྐྱེད་དོ་ལགས། ལཱ་ཆུང་ཀུ་ཅིག་འབད་བ་ཅིན་ཉེན་ཁ་ཆུང་ཀུ་ཅིག་འབག་སྟེ་གིས་ལཱ་ཆུང་ཀུ་ཅིག་འབད་ད་པ་ཅིན་དེ་གི་ཕན་པ་གློག་བརྙན་འདི་ཡང་རྐྱངམ་ཅིག་མེན་ལགས། ང་བཅས་ར་གི་ལམ་སྲོལ་ང་བཅས་འབྲུགཔ་ཨིན་ཟེར་བའི་གི་ངོ་རྟགས་ང་བཅས་ར་གི་ཁ་སྐད་ག་ར་ཡར་འཕར་འགྱོ་འོང་ལགས། འབྲུག་པའི་གློག་བརྙན་གཉིསཔོ་འདི་ད་རེས་ཡོངས་འབྲེལ་གྱི་ས་གོ་དེ་བཟུམ་ནང་སྟོན་ནིའི་གོ་སྐབས་ཐོབ་མི་འདི་གྲུབ་འབྲས་གནམ་མེད་ས་མེད་སྦོམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་ཚེས་14་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་དམག་དཔོན་ས་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་ས་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ལཱ་འབད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་4་དང་སྐར་མ་49་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་15་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་ས་བསྐོ་འབད་ནི་དགའ་སྟོན་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་ཏེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསལ་ཞུ་གེ། བཀའ་དྲིན་ཆེ། དགེ་ལེགས་ཕུག་མགྲོན་བཤད་ཁྲོམ་ཚོགས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ལས་སྡེ་ཚུ་གིས་དགེ་ལེགས་ཕུག་མགྲོན་བཤད་ཁྲོམ་ཁར་ཡོད་པའི་བྷུ་ཊཱན་པོསཊ་གི་སྒྲིང་ཁྱིམ་ཉམས་བཅོས་ཀྱི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་བཙུགས་པར་ངོ་རྐྱང་སྦེ་འོང་ནི་དང་ཡང་ན་www.gmc.bt དང་cpsok@gmc.bt ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་16་དྲོ་པ་ཆུ་ཚོད་11་གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཀྲ་ཤིས་དཔལ་འབྱོར་དང་གཅིག་ཁར་www.gmc.bt དང་ཡང་ན་ངག་དབང་མཚོ་མོ་དང་གཅིག་ཁར་ntshomo@moit.gov.bt ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་འདི་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1900ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བར་པའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤྱི་གཞི་བསམ་གཏན་ཆོས་གླིང་རྒྱུན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་དོན་ལུ་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་12ལུ་འཕགས་པ་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་འགོ་བཙུགས་ཏེ་བདུན་ཕྲག་གཅིག་གི་རིང་བསགས་གནང་ནི་དང་ཚེས་18སྤྱི་ཚེས་15ལུ་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ལུ་དམིགས་ཏེ་སྤྱན་རས་གཟིགས་ཀྱི་ཞི་བའི་སྦྱིན་སྲེག་གནང་ནི་ཨིནམ་ལས་མ་ཎི་བགྱང་ནི་དང་ཐུགས་སྨོན་གནང་ནི་གི་དོན་ལུ་གོང་འཁོད་དུས་ཚོད་ཁར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གོངམ་དང་རེ་ཌིའོ་ཚང་ལ་གནས་ཚུལ་ཞུན་དག་པའི་དོན་ལུ་མི་ངོམ་ཚུ་ཕྱིར་བསལ་གྲུབ་ཅི་ཟེར་ཞུ་ནི་ཨིན། དེ་འབདཝ་ལས་ཚང་ལ་གནས་ཚུལ་ཞུན་དག་པའི་དོན་ལུ་སྐད་ཡིག་ཤེས་ཡོན་ལྟ་ཞིབ་ཆོས་རྒྱུགས་དེ་སྤྱི་ཟླ་ལྔ་པའི་སྤྱི་ཚེས་15དྲོ་པ་ཆུ་ཚོད་9དང་སྐར་མ་30ལུ་དང་དེ་བཟུམ་སྦེ་མི་སྟོབས་འགོ་དཔོན་གོངམ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་ལྔ་པའི་སྤྱི་ཚེས་16དྲོ་པ་ཆུ་ཚོད་9དང་སྐར་མ་30ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཕྱིར་བསལ་གྱི་སྐབས་ཨང་གྲངས་དང་འཁྲིལ་མིང་གསལ་འཁོད་དེ་ཡོད་མི་དེ་སྐུགས་ཚད་དྲག་ཤོས་དང་དམའ་ཤོས་ཡོད་ལུགས་ཀྱི་སྐོར་ལས་གསལ་སྟོན་འབདཝ་མེན་ཟེར་ཞུ་ནི་ཨིན། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བརྟན་བཞུགས་ཐེངས་11པ་དེ་རང་ཟླ་བཞི་པའི་ཚེས་11དང་12སྤྱི་ཟླ་དྲུག་པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་སྦྱིན་བདག་ཚུ་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིནམ་མ་ཚད་མི་སེར་ཚུ་ཡང་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་2ལས་19ཟླཝ་ལྔ་པའི་ཚེས་7ལས་24ཚུན་ཉིན་གྲངས་18ཀྱི་རིང་ཏེ་དངུལ་ཀྲམ་135,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནམ་བྱཱར་ངལ་གསོ་ཡི་དམིགས་བསལ་གྱི་གནས་སྐོར་ལས་རིམ་ཨིནམ་ལས་དུས་ཚོད་ལེ་ཤ་མེད་མི་དང་མི་རྒན་ཤོས་ལམ་འགྱོ་མ་ཚུགས་མི་ཚུ་གི་དོན་ལུ་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་རང་ལུ་སྒྲུབ་པའི་བཞེས་སྒོ་སྐྱེལ་འདྲེན་ཡང་སྟབས་བདེ་ཏོག་ཏོ་དང་ཉེན་བཅོལ་ཡང་ཡོད་ཟེར་ཨིན་མས། ད་རེས་ཀྱི་གནས་སྐོར་ནང་ལུ་གོང་ཚད་ཁེ་ཏོག་ཏོ་སྦེ་ཞབས་ཏོག་ཕུལ་དོ་ཟེར་ཨིན་མས། དེ་མ་ཚད་སྤྱི་ཟླ་དྲུག་པའི་གནས་སྐོར་གྱི་ལས་རིམ་ནང་ཡང་ས་སྟོང་དག་པ་ཅིག་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་སངས་རྒྱས་རྡོ་རྗེ་དང་གཅིག་ཁར་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G དང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་བར་གྱི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་བར་གྱི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་ལྔ་པའི་སྤྱི་ཚེས་13དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་1ཚུན་ཤར་བར་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉིན་མ་ཆུ་ཚོད་1དང་སྐར་མ་30ལུ་དང་ཤར་བར་གྱི་དོན་ལུ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒེད་འོག་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན། ཕྱག་དམ་ནང་ལུ་གནམ་མེད་རྣམ་པར་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོད་པའི་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོད་པའི་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་རྒྱུ་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རུང་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འདྲེ་གིས་རྫོགས་ཏེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁག་མ་ཆེ་མི་འདི་ཁོང་གིས་ཁག་ཆེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་གསལ་དྲགས་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རི་ནི་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་འདི་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅིག་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་གི་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་གི་བཞི་པ་མ་འབྲུག་གི་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་ འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་འདི་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུ་ཡིག་ཟེར་མི་ཅིག་དང་སྦྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་སྦྱོར་ཡིག་ཨིན་པས་ཟེར་ཞུ་ནི། མ་པ་སྦྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུ་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུ་ཡིག་འདི་ད་ཡང་དུས་རབས་ཧ་ལམ་11 12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གི་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་སྦྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མང་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་སྦྱོར་ཡིག་འདི་ཨིནམ་ལུ་བརྟེན་ཏེ་གི་སྦེ་རང་དབང་རང་བཙན་གྱི་ཡི་གུ་འདི་སྦྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་རྗེ་བཙུན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པོ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་ཐ་ཀི་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གི་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གི་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་ཏེ་རོགས་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བཅུག་སྟེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གི་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གི་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཅན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱི་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱིས་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གོ་དང་དཀྱི་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱི་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ་ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ད་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པའི་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་སྐབས་ནས་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་སྐབས་ནས་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་སྐབས་ནས་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་སྐབས་ནས་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་སྐབས་ནས་དེ་སྦེ་སྐབས་ནས་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་སྐབས་ནས་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་སྐབས་ནས་འདི་བཀབ་སྨ་རེ་ཟེར་སྐབས་ནས་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་སྐབས་ནས་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་ཏོམ་ཁྲག་ཚ་ཏོམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས། ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་སྲིད་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤེས་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ལུ་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར། ཨ་ནི་འབད་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་། དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གི་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་འབད་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གིས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། ད་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་ད་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དར་ལས་ཞུན་དར་ཞུན་དར་ལས་ཞུན་དར་མཛད་མི་ཅིག། ཞུན་དར་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གིས་གཞན་ག་ཅི་མཛད་ད་འབད་རུང་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་བདེན་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་ག་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡང་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་སྒང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་བླམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་བླམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་མས། ཤིང་ད་ཤིང་ཁ་བླམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་བླམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་གྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཇི་ཅི་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་ སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེམ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེམ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉཝ་སྐྱིད་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་དཔྱད་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65ལས་ 65 66དང་ཨ་ནི་བར་ན་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་གནང་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཨིན། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་ཁ་ནང་གི་ལེགས་སྦྱར་ནང་ལུ་ཡོད། ཏེ་གཙོ་བོ་གུ་བ་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཆེན་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་ཡོངས་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་བཞུགས། ཏེ་འདི་སྒང་ཀྲོང་གསར་དཔོན་སློབ་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགྱོནམ་གཙོ་བོ་འདི་སྐུ་མགྲོན་གཙོ་བོ་འདི་ཁོ་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སྲུང་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཧ་ལམ་ད་ལྟོ་ཚུན་ཚོད་རྒྱལ་ཡོངས་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་དེ་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བརྩམ་ནི་གི་དོན་དག་ལས་ཏེ་རྒྱལ་ཡོངས་དུས་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁ་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མར་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་ཞུ་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་ཏེ་ཞུ་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་མའི་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་ཨིན། ཧེ་མ་ཨ་ནི་སྤང་རང་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིན་ཆེན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ལས་དེ་སྒང་གསུངས་ཡི། ཨ་ནི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། དང་འགོ་ཧེ་མ་དྲོ་པ་ལས་དེ་ལས་ཐིབས། ཞབས་ལུ་ཞལ་ཐུག། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་ཕྲང་སྟེ་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་ནམ་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་དྲི་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནང་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་སྒོར་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལོ། ཏེ་དེ་ལས་ཨ་ནི་རྐང་གཉིསམ་ལོ་ཁུ་རུ། ཏེ་ཐ་ན་པ་ཅིག་ཁུ་རུ་འདི་ག་མི་ཆ་བས། ཏེ་ཨ་ནི་ཚུ་ག་ར་རོ་སྒྲིག་གི་ཞིབ་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱེད་ཡི་ཟེར་ཞུ་ནི་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྤེལ། དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་ཨིན། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་ཕྲང་ནང་ལས་སྦེ་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སེར་ཤོས་ཏེ་འབྲུག་གི་ཞིབ་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤོས་ར་གྱོན་དགོ། ཏེ་པ་ཏ་དང་སན་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་ཁོ་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་ཁོ་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ནང་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། དེ་ཧེ་མ་དུམ་གྲ་ཅིག་ཕྲང་ལས་སྦེ་གནའ་དུང་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་གི་ཞིབ་པ་གིས་ཚེར་མ་ནང་གི་མི་ཟེར་ཡང་མ་གསུང་། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་གི་ཞིབ་པ་གིས་བཙུགས་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ལས་སྡེ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡོད་པའི་བྷུ་ཊཱན་པོསཊ་གི་སྒྲིང་ཁྱིམ་ཉམས་བཅོས་ཀྱི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་བཙུགས་པར་ངོ་རྐྱང་སྦེ་འོང་ནི་དང་ཡང་ན་www.gmc.bt དང་ cpsok@gmc.bt ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་16དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཀྲ་ཤིས་དཔལ་འབྱོར་དང་གཅིག་ཁར་www.gmc.bt དང་ཡང་ན་ངག་དབང་མཚོ་མོ་དང་གཅིག་ཁར་ ntshomo@moit.gov.bt ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་གནས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། གློག་ཐེག་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་ BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤྱི་གཞི་བསམ་གཏན་ཆོས་གླིང་རྒྱུན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་དོན་ལུ་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་12ལུ་འཕགས་པ་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་འགོ་བཙུགས་ཏེ་བདུན་ཕྲག་གཅིག་གི་རིང་བསགས་གནང་ནི་དང་ཚེས་18སྤྱི་ཚེས་15ལུ་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ལུ་དམིགས་ཏེ་སྤྱན་རས་གཟིགས་ཀྱི་ཞི་བའི་སྦྱིན་སྲེག་གནང་ནི་ཨིནམ་ལས་མ་ཎི་བགྱང་ནི་དང་ཐུགས་སྨོན་གནང་ནི་གི་དོན་ལུ་གོང་འཁོད་དུས་ཚོད་ཁར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གོངམ་དང་རེ་ཌིའོ་ཚང་ལ་གནས་ཚུལ་ཞུན་དག་པའི་དོན་ལུ་མི་ངོམ་ཚུ་ཕྱིར་བསལ་གྲུབ་ཅི་ཟེར་ཞུ་ནི་ཨིན། དེ་འབདཝ་ལས་ཚང་ལ་གནས་ཚུལ་ཞུན་དག་པའི་དོན་ལུ་སྐད་ཡིག་ཤེས་ཡོན་ལྟ་ཞིབ་ཆོས་རྒྱུགས་འདི་སྤྱི་ཟླ་ལྔ་པའི་སྤྱི་ཚེས་15དྲོ་པ་ཆུ་ཚོད་9དང་སྐར་མ་30ལུ་དང་དེ་བཟུམ་སྦེ་མི་སྟོབས་འགོ་དཔོན་གོངམ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་ལྔ་པའི་སྤྱི་ཚེས་16དྲོ་པ་ཆུ་ཚོད་9དང་སྐར་མ་30ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཕྱིར་བསལ་གྱི་སྐབས་ཨང་གྲངས་དང་འཁྲིལ་མིང་གསལ་འཁོད་དེ་ཡོད་མི་འདི་སྐུགས་ཚད་དྲག་ཤོས་དང་དམའ་ཤོས་ཡོད་ལུགས་ཀྱི་སྐོར་ལས་གསལ་སྟོན་འབདཝ་མེན་ཟེར་ཞུ་ནི་ཨིན། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བརྟན་བཞུགས་ཐེངས་11པ་འདི་རང་ཟླ་4པའི་ཚེས་11དང་12སྤྱི་ཟླ་6པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་སྦྱིན་བདག་ཚུ་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིནམ་མ་ཚད་མི་སེར་ཚུ་ཡང་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་7པའི་སྤྱི་ཚེས་2ལས་19ཟླཝ་ལྔ་པའི་ཚེས་7ལས་24ཚུན་ཉིན་གྲངས་18ཀྱི་རིང་ཏེ་དངུལ་ཀྲམ་135,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནམ་བྱཱར་ངལ་གསོ་ཡི་དམིགས་བསལ་གྱི་གནས་སྐོར་ལས་རིམ་ཨིནམ་ལས་དུས་ཚོད་ལེ་ཤ་མེད་མི་དང་མི་རྒས་ཤོས་ལམ་འགྱོ་མ་ཚུགས་མི་ཚུ་གི་དོན་ལུ་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་རང་ལུགས་འབྲུག་པའི་བཞེས་སྒོ་སྐྱེལ་འདྲེན་ཡང་སྟབས་བདེ་ཏོག་ཏོ་དང་ཉེན་བཅོལ་ཡང་ཡོད་ཟེར་ཨིན་མས། ད་རེས་ཀྱི་གནས་སྐོར་ནང་ལུ་གོང་ཚད་ཁེ་ཏོག་ཏོ་སྦེ་ཞབས་ཏོག་ཕུལ་དོ་ཟེར་ཨིན་མས། དེ་མ་ཚད་སྤྱི་ཟླ་6པའི་གནས་སྐོར་གྱི་ལས་རིམ་ནང་ཡང་ས་སྟོང་དག་པ་ཅིག་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་སངས་རྒྱས་རྡོ་རྗེ་དང་གཅིག་ཁར་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G དང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་པ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་པ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་ལྔ་པའི་སྤྱི་ཚེས་13དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་1ཚུན་ཤར་པ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉིན་མ་ཆུ་ཚོད་1དང་སྐར་མ་30ལུ་དང་ཤར་པ་གི་དོན་ལུ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་འབྲུག་པའི་ཁྱད་རིག་ཅན་གྱི་མི་ངོམ་ཚུ་གི་དོན་ལུ་གཡོག་བཙུགས་ཀྱི་ལས་རིམ་འགོ་བཙུགས་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་བཀོད་མི་ནང་ད་རེས་རྒྱལ་ཁབ་ནང་ནོར་ཤ་ནང་འདྲེན་འབད་ནི་འདི་སྟབས་མི་བདེ་བས་ཟེར་ཨིན་མས། ད་གནས་ཚུལ་ཁ་གསལ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལཱ་ཚུ་འགོ་བཙུགས་ཞིནམ་ལས་ཚུར་ཏེ་འབྲུག་ག་ར་ག་ནི་བ་ཁག་ཆེ་བའི་རྒྱལ་ཁབ་གོང་འཕེལ་གྱི་ལས་འགུལ་འདི་ནང་གྲལ་ཁར་གཏོགས་ནི་གི་གོ་སྐབས་ག་དེ་སྦེ་ར་འོང་མནོ་སྟེ་ས་ལངས་ཏེ་ར་སྡོད་ཡོདཔ་ཨིན། ཏེ་ད་རེས་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་གཡོག་བཙུགས་ཀྱི་ལས་རིམ་འགོ་ཕྱེ་སྟེ་ཡོདཔ་ད་དེ་ནང་འབྲུག་པའི་ཁྱད་རིག་ཅན་གྱི་ལཱ་འབད་མི་ག་ར་གིས་གྲལ་ཁར་གཏོགས་གནང་ཟེར་ཨིན་མས། ཏེ་གཡོག་བཙུགས་ཀྱི་ལས་རིམ་འདི་ད་རེས་ཀྱི་ཟླ་མཇུག་ཚུན་ཚོད་འགོ་ཕྱེ་བཞག་ནི་ཨིན་མས། ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་གོང་འཕེལ་གྱི་ལས་རིམ་ཚུ་འགོ་བཙུགས་པའི་ནམ་དུས་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་འབྲུག་པའི་ཁྱད་རིག་ཅན་གྱི་ལཱ་འབད་མི་ཚུ་ལུ་གཡོག་གི་གོ་སྐབས་མ་འདྲཝ་ཚུ་བྱིན་དོ་ཡོདཔ་མས། དེ་ཚུ་ཡང་བཟོ་བཀོདཔ་དང་བཟོ་རིགཔ་དེ་ལས་ཁྲོམ་ཚོགས་འཆར་གཞི་བརྩམ་མི་དང་བཟོ་སྐྲུན་གྱི་མཁས་མཆོག་དེ་ལས་རྒྱལ་སྤྱིའི་ལས་དོན་དང་བརྡ་བརྒྱུད་འགོ་དཔོན་ཚོང་ལཱ་གོང་འཕེལ་དང་དངུལ་རྩིས་ཀྱི་འགོ་དཔོན་ཚུ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་མ་རྩ་བཙུགས་མི་ཚུ་དང་འབྲེལ་བ་འཐབ་སྟེ་དཔེར་ན་རྒྱལ་སྤྱིའི་གནམ་གྲུ་ཐང་གསརཔ་རྐྱབ་ནི་དང་ཁྲོམ་ཚོགས་ཀྱི་ལཱ་གོ་རིམ་དང་པ་ཚུ་བརྩིས་ཏེ་ལས་འགུལ་སྦོམ་མ་འདྲཝ་ཚུ་འགོ་བཙུགས་ནི་སྦེ་ཡོདཔ་ལས་གོ་གནས་འདི་ཚུ་གནམ་མེད་ས་མེད་ཁག་ཆེཝ་ཨིན་མས། ད་རེས་ཀྱི་གཡོག་བཙུགས་ཀྱི་ལས་རིམ་འདི་རྒྱལ་ཁབ་ཕྱི་ནང་གཉིས་ལུ་ཡོད་མི་འབྲུགཔ་རྐྱངམ་གཅིག་གི་དོན་ལུ་ཨིན་མས། We would like to have a right balance of Bhutanese and non- ང་བཅས་ཀྱིས་འབྲུགཔ་དང་ཕྱིའི་མི་གི་གྱངས་ཁ་འདྲན་འདྲ་སྦེ་བཙུགས་ནི་གི་རྩིས་ཨིན། ཨིན་རུང་ད་རེས་ཀྱི་སྐབས་འབྲུག་པའི་ཁྱད་རིག་ཅན་གྱི་མི་ངོམ་ཚུ་ལུ་གཙོ་བོ་བཏོན་དོ། At this stage, this recruitment drive is really targeted at the Bhutanese only. གཡོག་བཙུགས་ཀྱི་ལས་རིམ་ག་ར་གི་དོན་ལུ་འགོ་ཕྱེ་མི་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་གཡོག་གི་གོ་སྐབས་ཚུ་ག་དེ་སྦེ་ར་བཏོན་དོ་ཡོདཔ་ཨིན་ན་གི་སྐོར་ལས་འདྲ་མཉམ་དང་དྭངས་གསལ་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་མི་ག་ར་ལུ་གོ་སྐབས་འདྲ་མཉམ་སྦེ་བྱིན་ཐབས་ལུ་ཞུ་ཡིག་ཚུ་ཡང་གཞུང་འབྲེལ་གྱི་བརྒྱུད་ལམ་ཅིག་བརྒྱུད་དེ་བཙུགས་དགོཔ་ཨིན་མས། This recruitment drive is an ད་རེས་ཀྱི་གཡོག་བཙུགས་ཀྱི་བྱ་རིམ་འདི་ཡང་དགོས་མཁོ་བའི་རིག་རྩལ་དང་ཁྱད་རིག་འདི་ར་ཡོད་པ་ཅིན་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་གཡོག་གི་ས་སྟོང་ཚུ་ནང་ཞུ་ཡིག་བཙུགས་སའི་ལམ་ཅིག་ར་ཨིན་ཟེར་ཁས་ལེན་ནིའི་དོན་ལུ་ཨིན། Some of the positions we are looking at. གཡོག་གི་དོན་ལུ་ཞུ་ཡིག་བཙུགས་མི་ཚུ་གིས་ཁོང་རའི་བརྡ་དོན་དང་ངོ་སྤྲོད་ཡིག་ཆ་ཁ་གསལ་ཚུ་ཡོངས་འབྲེལ་ནང་ཉེན་སྲུང་ལྡན་པའི་འབྲི་ཤོག་ཕོརམ་ཅིག་ཡོད་མི་འདི་བརྒྱུད་དེ་བཙུགས་དགོཔ་ཨིན་མས། ཏེ་འབྲི་ཤོག་ཕོརམ་འདི་ཐོབ་ནིའི་དོན་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་མི་སྡེ་བརྡ་བརྒྱུད་ཚུ་ནང་ཡོད་མི་ཀིའུ་ཨར་ཀོཌ་འདི་སི་ཀེན་འབད་དགོ་ནི་ཨིནམ་ད་ཡང་ཅིན་ཡོངས་འབྲེལ་གྱི་བརྒྱུད་ལམ་ཅིག་བྱིན་ཡོད་མི་འདི་གུ་ཨེབ་དགོ་ནི་ཨིན་མས། ཕྱི་སེལ་གྲུབ་མི་མི་ངོམ་ཚུ་ཁོང་རའི་ལྕོགས་གྲུབ་དབྱེ་ཞིབ་འབད་ནིའི་དོན་ལུ་ཐད་ཀར་དྲི་ལན་གྱི་དོན་ལུ་འབོ་འོང་ཟེར་ཨིནམ་ད་དེའི་སྒང་ག་དེམ་ཅིག་སྦེ་འོས་འབབ་ཡོདཔ་སྦེ་མཐོང་པ་ཅིན་གཡོག་གི་ཁ་ཚིག་འགེངས་ནི་དང་གནས་སྟངས་ཚུ་བསྟུན་གྲོས་འབད་ནི་ཨིན་མས། གཡོག་གི་དོན་ལུ་དང་འདོད་ཡོད་མི་མི་ངོམ་ཚུ་གིས་དུས་མཐུན་གྱི་སྙན་ཞུ་དང་གསལ་བསྒྲགས་ཚུ་གི་དོན་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱི་མི་སྡེ་བརྡ་བརྒྱུད་ཚུ་ཕོ་ལོ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་ཞུ་ཡིག་བཙུགས་མི་ཅིག་ལུ་དབང་འཛིན་གྱི་ཧོངས་ལས་ལན་གསལ་མ་ཐོབ་རུང་ཁོང་གི་ཞུ་ཡིག་ཚུ་གནད་དོན་ལྟེ་བ་ནང་ར་བཞག་སྟེ་ཤུལ་ལས་ཀྱི་གོ་སྐབས་ཚུ་གི་དོན་ལུ་དུས་དང་དུས་སུ་བསྐྱར་ཞིབ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་འཕྲལ་གྱི་ལཱ་འགོ་དང་ཕུགས་ཀྱི་འཆར་གཞི་ཏེ་ཁྲོམ་ཚོགས་འདི་ཁར་རིག་རྩལ་དང་ལྕོགས་གྲུབ་ག་ཅི་བཟུམ་ར་དགོ་ནི་ཨིན་ན་གི་སྐོར་ལས་དྲན་ཤེས་ཁྲོམ་ཚོགས་ཀྱི་བཀོད་ཁྱབ་གཙོ་འཛིན་འགོ་དཔོན་དང་སྤྱི་འཛིན་དེ་ལས་བཀོད་ཚོགས་ཀྱི་འཐུས་མི་དང་ཏེ་འཛིན་སྐྱོང་པ་ཚུ་དང་གཅིག་ཁར་གྲོས་བསྡུར་གྱི་ལས་རིམ་ཅིག་བཟོ་ཡོད་མི་དེ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཕུལ་འོང་ཟེར་ཞུ་ནི། ཁ་ཙ་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་རྒྱལ་ཡོངས་སློབ་དཔོན་གྱི་ཞབས་ཏོག་གི་གཞི་བཀོད་འདི་ལག་ལེན་འཐབ་ནི་གི་དོན་ལས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་བསྟུན་གྲོས་ཚུ་འབད་བའི་སྒང་ར་ལྷོད་ཡི་ཟེར་ཨིན་མས། ཏེ་གཞི་བཀོད་འདི་གིས་སློབ་དཔོན་གྱི་ལཱ་འདི་ཁྱད་རིག་དང་ལྡནམ་སྦེ་བཟོ་ནི་རྩིས་རྐྱབ་ཨིན་མས། གཞི་བཀོད་འདི་ལས་བརྟེན་ཏེ་སློབ་དཔོན་ཚུ་གི་ལཱ་ཚུ་རྒྱ་སྐྱེད་བཏང་ནི་དང་ཏེ་སློབ་དཔོན་མ་ལང་པའི་གི་དཀའ་ངལ་ཚུ་སེལ་ནི་དེ་ལས་ཁག་འབག་གི་ཐོག་ལུ་ཡོད་མི་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་སྦེ་བཟོ་ནི་གི་དོན་ལུ་བརྩམས་བརྩམསམ་ཨིན་མས། ཏེ་གཞི་བཀོད་འདི་གི་སྐོར་ལས་ན་ཧིང་ལས་གསལ་བསྒྲགས་འབད་དེ་དུས་ཅི་ལག་ལེན་འཐབ་ཚུགས་པའི་རེ་བ་བསྐྱེད་ཡོདཔ་ཨིན་མས། རྒྱལ་གཞུང་ཤེས་ཡོན་ལྷན་ཚོགས་ཀྱི་ཧོངས་ལས་ཏེ་ང་བཅས་ཤེས་རིག་ལྷན་ཁག་ལུ་ད་ནེ་ཤ་ནཱལ་ཊི་ཅིང་སར་བིསི་འགོ་བཙུགས་ནི་གི་ནངས་པ་ནངས་པ་ཅིག་འདི་ཏེ་ང་བཅས་ཤེས་རིག་ལྷན་ཁག་ལུ་ནན་ཁུ་གནམ་མེད་ས་མེད་འོང་ནི་མས་ལགས། ཏེ་ད་ལྟོ་འབདཝ་ད་རྒྱལ་གཞུང་ཤེས་ཡོན་ལྷན་ཚོགས་ཀྱིས་ང་བཅས་ལུ་ད་ལྟོ་ཚུན་ཚོད་གནང་བ་འདི་མ་གནང་། ཏེ་ང་བཅས་ར་མགྱོགས་པ་ར་རེ་བ་བསྐྱེད་དོ་ལགས། ཏེ་ཤེས་ཡོན་ལྷན་ཚོགས་ནང་ལས་གནང་བ་ཐོབ་ཅི། ད་ དུས་ཅི་ལས་ར་ཐོབ་པ་ཅིན་ང་བཅས་ནེ་ཤ་ནཱལ་ཊི་ཅིང་སར་བིསི་འདི་དུས་ཅི་ལས་ར་འགོ་བཙུགས་ནི་སྦེ་དེ་སྦེ་འཆར་གཞི་ཡོད་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་བཀོད་མི་ནང་ནོར་ཤ་ནང་འདྲེན་འབད་ནི་འདི་བཀག་ཆ་མ་འབད་ཟེར་ཨིན་མས། ཏེ་སོ་ནམ་དང་སྒོ་ནོར་བློན་པོ་གིས་རྒྱལ་སྤྱིའི་ནོར་ཤ་ཕྱིར་ཚོང་འཐབ་མི་ཚུ་ལས་ནང་འདྲེན་འབད་ནི་འདི་ད་ལྟོ་སྟབས་མི་བདེ་བས་ཟེར་གསུངས་ཡི། ཏེ་རྩི་རང་ལུ་ཡོད་པའི་ཤ་བསྲེག་ཁང་དེ་ནང་སྟབས་མ་བདེཝ་ལེ་ཤ་ཅིག་ར་ཡོདཔ་སྦེ་ཟླ་གསུམ་པའི་ཤུལ་ལུ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ད་རེས་ཡོད་པའི་ནོར་ཤ་ནང་འདྲེན་གྱི་སྲིད་བྱུས་འདི་བསྐྱར་ཞིབ་འབད་དགོ་པའི་རྒྱབ་སྣོན་འབད་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ནོར་ཤ་བཀྲམ་མི་ཟེར་རུང་རྩི་རང་ལུ་ཡོད་པའི་ཤ་བསྲེག་ཁང་དེ་ལས་བརྒལ་མེདཔ་ཨིན་མས། ཨིན་རུང་རྒྱལ་ཁབ་ནང་ནོར་ཤ་མཁོ་འདོན་བཀལ་མི་ལེ་ཤ་ཐོན་མི་དང་རྒྱ་གར་ལས་ནོར་ཤ་ནང་འདྲེན་བཀག་ཆ་འབད་མི་དེ་གིས་ཤ་བསྲེག་ཁང་དེ་ལས་བཀྲམ་མི་དེ་གིས་མི་ལང་དོ་ཡོདཔ་ཨིན་མས། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་དུས་ཅི་སྤྱི་ཟླ་གསུམ་པའི་ནང་ཤ་བསྲེག་ཁང་དེ་ནང་དབྱེ་ཞིབ་ཅིག་འབད་བའི་སྐབས་སྟབས་མ་བདེཝ་དག་པ་ཅིག་ར་ཡོདཔ་སྦེ་བདའ་ཟུན་ནུག། དེ་ཡང་ཤ་ཁང་ག་ར་ལུ་གོང་འདྲན་འདྲ་སྦེ་མ་བཙོང་མི་དང་གཙང་སྦྲ་དང་བྲལ་བའི་སྟབས་མ་བདེཝ་དེ་ལས་ནོར་ཚུ་དང་ཕུ་བཟུམ་སྦེ་ར་བསད་དོ་ཡོདཔ་ལས་དབང་འཛིན་གྱིས་ནོར་ཤ་ནང་འདྲེན་འབད་ཆོགཔ་སྦེ་བཟོ་ནུག། ཏེ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་ནོར་ཤ་ནང་འདྲེན་འཐབ་དོ་ཡོད་མི་ཚུ་བཟའ་སྤྱོད་ཀྱི་དོན་ལུ་ཉེན་སྲུང་དང་ལྡནམ་སྦེ་དགོ་ཟེར་ཨིན་མས། ད་ང་བཅས་ར་གི་ལམ་སྟོན་འདི་ག་ཅི་ལས་ཐོབ་སྨོ་ཟེར་བ་ཅིན་2001ཅན་ང་བཅས་ར་གི་འབྲུག་གི་སྒོ་ནོར་གྱི་བཅའ་ཁྲིམས་2001ཅན་མ་དང་དེ་བཟུམ་སྦེ་དེ་ལས་ལྟ་སྟངས་འདི་གིས་སྦེ་ང་བཅས་ར་གི་བཅའ་ཡིག་དང་སྒྲིག་གཞི་འདི་ཚུ་ rules and regulations འདི་ཚུ་དེ་བཟུམ་སྦེ་ལམ་སྟོན་ guidelines འདི་དང་ཅོག་ར་འཐདཔ་སྦེ་ང་བཅས་ར་གི་ཁ་ཐུག་ལས་སི་ཊེན་ཌརཌ་དང་པོ་རོ་ཊོ་ཀོལ་ཟེར་ད་ཚད་གཞི་དང་དེ་ནང་ལུ་ལམ་ལུགས་འདི་ཚུ་བཟོ་སྟེ་ཡོད་ལགས། ཨ་ནི་འདི་ཚུ་ག་ར་གིས་ཏེ་ལམ་སྟོན་གནང་བའི་ཐོག་ལས་ང་བཅས་ར་གིས་ལཱ་འབད་དོ་ཟེར། འབྲུག་བཟའ་ཆས་དང་སྨན་རིགས་དབང་འཛིན་དང་སྒོ་ནོར་ལས་ཁུངས་ཀྱི་བར་ན་ཞལ་འཛོམས་ཅིག་འགོ་འདྲེན་འཐབ་པའི་སྐབས་ནོར་ཤ་ནང་འདྲེན་འབད་ནི་འདི་ད་རེས་སྟབས་མ་བདེ་བའི་གནས་སྟངས་ཅིག་སྦེ་ཁ་འཆམ་ནུག། ག་ཏེ་ལས་འོང་རུང་ང་བཅས་ནང་ལུ་ཏེ་ནང་འདྲེན་འབད་ད་ཆོགཔ་སྦེ་བཟོ་བཏངམ་འདྲཝ་ཅིག་འབད་བ་ཅིན་དེ་དང་དེ་བསྟུན་ཏེ་སྦེ་གི་ཉེན་ཁ་དང་ཏེ་སྟབས་མ་བདེཝ་ལེ་ཤ་ར་ཐོན་ནི་མས་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཏེ་གསུང་གྲོས་འདི་ཞིབ་ཞིབ་སྦེ་གནང་བའི་གི་མཐའ་མ་ལུ་ད་རེས་ཀྱི་གནས་ཚུལ་ནང་ལུ་འདི་ཏེ་ང་བཅས་ར་གི་ད་རྒྱལ་ཁབ་ལུ་ཁེ་ཕན་ག་ར་ལེགས་ཤོམ་སྦེ་བལྟ་སྦེ་འབདཝ་ད་ལུ་དུམ་གྲ་ཅིག་ད་ལྟོ་འོས་འབབ་མེདཔ་བཟུམ་ཅིག་སྦེ། ད་རུང་བློན་པོ་གིས་གསུངས་མི་ནང་ནོར་ཤ་འདི་རྒྱལ་སྤྱིའི་གནས་ཚད་ཁར་བཟའ་འཐུང་གི་ཉེན་སྲུང་ངོས་འཛིན་འབད་དེ་ཆོག་ཐམ་ཡོད་མི་ཚུ་ལས་རྐྱངམ་ཅིག་ནང་འདྲེན་འབད་ཆོག་ཟེར་ཨིན་མས། ཏེ་ནོར་ཤ་ནང་འདྲེན་འབད་ནི་གི་གྲོས་འཆར་བཙུགས་མི་ཚུ་གནང་བ་མ་ཐོབ་པའི་ཧེ་མ་ནང་འདྲེན་གྱི་ཉེན་སྲུང་བརྟག་དཔྱད་ཞིབ་ཞིབ་སྦེ་འབད་དགོ་ཟེར་ཨིན་མས། ཏེ་ལྷན་ཁག་གིས་དུས་ཅི་སྤྱི་ཟླ་གཉིས་པའི་ནང་བྲ་ཛིལ་རྒྱལ་ཁབ་ལས་ནོར་ཤ་ནང་འདྲེན་འབད་ཆོགཔ་སྦེ་བཟོ་ཡོད་རུང་ད་རེས་ཚུན་ནོར་ཤ་ཚར་གཅིག་ར་ནང་འདྲེན་མ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་པའི་གློག་བརྙན་འབུལ་བ་ An Offering དང་ Gangnam Girls ཟེར་མི་གཉིས་ཏེ་Amazon Prime Video ཟེར་མི་ཡོངས་འབྲེལ་བརྒྱུད་དེ་རྒྱལ་ཁབ་72ནང་སྟོན་དོ་ཡོདཔ་ཨིན་མས། ཏེ་Amazon Prime Video ཟེར་མི་འདི་ཨ་མེ་རི་ཀ་ལུ་ཨེ་མ་ཛོན་གྱི་ OTT streaming service ཟེར་ཡོངས་འབྲེལ་ནང་སྦེ་སྤྲོ་སྟོན་གྱི་ལས་རིམ་ཚུ་ཕུལ་མི་གི་ཚོང་ལས་ཅིག་ཨིན་མས། ཏེ་གློག་བརྙན་གཉིསཔོ་འདི་ཡང་ཧེ་མའི་བདུན་ཕྲག་གི་གཟའ་ཉི་མའི་ཚེས་ལས་ཡོངས་འབྲེལ་གྱི་ས་གོ་དེ་ནང་ལས་ཐོབ་ཚུགསཔ་སྦེ་བཟོ་ནུག། འབུལ་བ་ An Offering ཟེར་མི་གློག་བརྙན་འདི་ས་མུ་དང་བེ་ཛ་པིག་ཅར་ཟེར་མི་ལས་སྡེ་གཉིས་མཉམ་འབྲེལ་འབད་དེ་བཟོ་སྐྲུན་འབད་ནུག། གློག་བརྙན་འདི་ཡང་རྒྱལ་ཡོངས་ཀྱི་དྲ་ཚང་ནང་ལས་བཏོན་བཏང་སྟེ་ཤུལ་ལས་སྨྱོ་རྫས་དང་འབྲེལ་བའི་བྱ་ངན་ཅིག་ནང་བཟུང་དཔའ་སྦེ་ཐོན་ཏེ་ན་གཞོན་གསུམ་ལུ་ཆ་རོགས་འབད་བའི་སྐོར་ལས་ཨིན་མས། དེ་ལས་གང་ནམ་གཱརལ་ཟེར་མི་གློག་བརྙན་འདི་ས་མུ་ལས་སྡེ་གིས་བཟོ་སྐྲུན་འབད་ཡོདཔ་ད་གློག་བརྙན་འདི་སློབ་ཕྲུག་ཆ་རོགས་འབུམ་བཞི་དཔེ་ཆ་ལྟ་ཚར་ཏེ་ལོ་དག་པ་ཅིག་གི་ཤུལ་ལས་ལོག་ཕྱད་པའི་སྐོར་ལས་ཨིན་མས། ཏེ་གློག་བརྙན་བཟོ་སྐྲུན་ལས་སྡེ་འདི་གིས་ལོ་གཉིས་མ་ལངམ་ཅིག་གི་རིང་གློག་བརྙན་འདི་ཉིད་རྒྱལ་སྤྱིའི་གནས་ཚད་ཁར་སྟོན་ནིའི་དོན་ལུ་ལཱ་འབད་ཡི་ཟེར་བཤད་ཅི། ཨིན་རུང་གློག་བརྙན་འདི་ཚུ་རྒྱལ་སྤྱིའི་གནས་ཚད་ཁར་སྟོན་ནི་གི་གོ་སྐབས་ཐོབ་སྟེ་འབད་རུང་ལྟ་མི་ག་དེ་སྦེ་ཐོན་འོང་ག་མི་ཤེསཔ་ལས་འཛམ་གླིང་རྒྱལ་ཁབ་ག་ར་ལས་འབྲུག་མི་ཚུ་གིས་གློག་བརྙན་འདི་ལྟ་འོང་མནོ་བའི་རེ་བ་ཡོད་ཟེར་བཤད་ཅི། ཏེ་གློག་བརྙན་འདི་ཉིད་ལེགས་ཤོམ་སྦེ་འགྱོ་བ་ཅིན་ཤུལ་ལས་འབྲུག་པའི་གློག་བརྙན་གཞན་ཚུ་གི་དོན་ལུ་ལམ་བཟང་དོ་བཟུམ་ཅིག་ཨིནམ་སྦེ་བཤད་ཅི། ཨོབ་ཤཱན་ཅིག་འདི་ག་ཅི་འདུག་ཟེར་བ་ཅིན་རང་གི་ཕིལམ་འདི་ར་གནམ་མེད་ས་མེད་ལེགས་ཤོམ་བཟོ་སྨོ། དེ་ལས་ཕིལམ་ཕེསི་ཊི་ཝལ་གནམ་མེད་ས་མེད་སྦོམ་འདི་ཚུ་ནང་ལྷོད། དེ་ལས་ཨ་ནི་བཟུམ་སྦེ་ལའིཀ་ག་ཅི་ལོ་ལུ་ན་ན་བཟུམ་སྦེ་ཨོསི་ཀར་ནོ་མི་ནེ་ཤཱན་ནང་ལྷོད། ཨ་ནི་བཟུམ་འབད་བ་ཅིན་འདི་ཏེ་རོགས་ཌིསི་ཊི་བིའུ་ཊརསི་གིས་ནོ་ཊིསི་འབདཝ་མས་པ། ཏེ་ཁོ་ར་གིས་ར་ཨེ་པོརོཆ་འབད་སྦེ་ཕིལམ་ཌིསི་ཊི་བིའུ་ཤཱན་ཨེ་པོརོཆ་འབདཝ་མས་པ། ཏེ་དེ་འབདཝ་ད་ཏེ་ཨ་ནི་སྦེ་མེན་པ་ཅིན་ཏེ་ང་བཅས་ཀྱི་ཕིལམསི་གི་དོན་ལས་ང་བཅས་ར་གིས་ས་གོ་བཟོ་དགོ་པས་ལགས། ང་བཅས་ར་གིས་ཨ་ནི་སེལསི་ཨེ་ཇེནཊ་འདི་ཚུ་ཨེ་པོརོཆ་འབད། ཌིསི་ཊི་བིའུ་ཤཱན་འདི་ཚུ་ཨེ་པོརོཆ་འབད། ཏེ་ང་བཅས་ཀྱི་ཕིལམ་འདི་ཚུ་ཁོང་གི་གདོང་ཁར་བཀལ། ཁོང་གིས་ལྟ་བཅུག། དེ་ལས་ཨ་ནཱ་ལས་རྐྱངམ་ཅིག་ཁོང་གིས་ང་བཅས་ལུ་གོ་སྐབས་བྱིནམ་མས་ཟེར། གློག་བརྙན་གཉིསཔོ་འདི་ད་རེས་ས་གོ་དེམ་ཅིག་ནང་ལྷོད་ནི་ནང་བརྡ་བརྒྱུད་གསར་བཟོ་ལས་སྡེ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་མ་དངུལ་གྱི་རྒྱབ་སྐྱོར་དང་གཅིག་ཁར་གཞན་གྲོགས་རམ་ཚུ་མ་བཏུབ་བཏུབ་སྦེ་འབད་ནུག། ཏེ་ལས་ཁུངས་འདི་གིས་འབྲུག་པའི་གློག་བརྙན་མང་སུ་སྦེ་རྒྱལ་སྤྱིའི་གནས་ཚད་ཁར་སྟོན་ནིའི་དམིགས་ཡུལ་བསྐྱེདཔ་ཨིན་མས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ར་སྟོན་ནི་འབད་བ་ཅིན་ཏེ་དེམ་ཅིག་སྦེ་ར་སྡོད་འོང་ཟེར་མནོཝ་མས་ལགས། ཏེ་ཡར་འཕར་འགྱོ་དགོ་པ་ཅིན་ཏེ་ལྟ་མི་འདི་མངམ་འཚོལ་དགོ་པས་ལགས། ཏེ་ལྟ་མི་འདི་མངམ་འཚོལ་དགོ་པ་ཅིན་ང་བཅས་འབྲུག་རྒྱལ་ཁབ་ལས་ཕྱི་ཁར་འབག་དགོ་ལགས། ཏེ་ང་བཅས་ཀྱིས་འབད་བ་ཅིན་ གྲུབ་སྟེ་ར་འབད་བ་ཅིན་དོ་རུང་འབུམ་བདུན་འདི་ར་ཨིན་མས་པ་ལགས། ཏེ་འབུམ་བདུན་ལས་ལྷག་སྟེ་གིས་ས་ཡ་སྦེ་སྨོ་ཤིག་ལགས། ཏེ་འབུམ་བརྒྱ་སྦེ་ཏེ་ཨ་ནི་འབད་ནི་གི་དམིགས་ཡུལ་གུ་གཞི་བཞག་སྟེ་གིས་འབད་ཡི་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་འབྲུག་པའི་གློག་བརྙན་ཚུ་རྒྱལ་སྤྱིའི་གནས་ཚད་ཁར་སྟོན་མི་དེ་གིས་འབྲུག་གློག་བརྙན་ཚོགས་པ་ལུ་རྒྱབ་སྐྱོར་འབད་བ་གིས་མ་ཚད་འབྲུག་པའི་ལམ་སྲོལ་མ་འདྲཝ་ཚུ་ཡང་གསལ་སྟོན་འབད་ཚུགས་ཟེར་ཨིན་མས། ད་ཨེ་མ་ཛོན་པ་རའིམ་ནང་ལུ་གློག་བརྙན་འཚོལཝ་ད་ལུ་རྫོང་ཁ་ཟེར་ཡང་ཅིག་ཐོན་འོང་ལགས། ཏེ་ཨ་ནི་འབདཝ་ད་ང་བཅས་ར་གི་ལམ་སྲོལ་ང་བཅས་ར་གི་ཁ་སྐད་འདི་ཚུ་ཡང་ཡར་འཕར་བཏངམ་མེན་ན་ཟེར་བའི་གི་རེ་ཆ་བསྐྱེད་དོ་ལགས། ལཱ་ཆུང་ཀུ་ཅིག་འབད་བ་ཅིན་ཏེ་ཉེན་ཁ་ཆུང་ཀུ་ཅིག་འབག་སྟེ་གིས་ལཱ་ཆུང་ཀུ་ཅིག་འབད་ད་པ་ཅིན་དེ་གི་ཕན་པ་གློག་བརྙན་འདི་ཡང་རྐྱངམ་ཅིག་མེན་ལགས། ང་བཅས་ར་གི་ལམ་སྲོལ་ང་བཅས་འབྲུགཔ་ཨིན་ཟེར་བའི་གི་ངོ་རྟགས་ང་བཅས་ར་གི་ཁ་སྐད་ག་ར་ཡར་འཕར་འགྱོ་འོང་ལགས། འབྲུག་པའི་གློག་བརྙན་གཉིསཔོ་འདི་ད་རེས་ཡོངས་འབྲེལ་གྱི་ས་གོ་འདི་བཟུམ་ནང་སྟོན་ནིའི་གོ་སྐབས་ཐོབ་མི་འདི་གྲུབ་འབྲས་གནམ་མེད་ས་མེད་སྦོམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་འབྲུག་པའི་ཁྱད་རིག་ཅན་གྱི་མི་ངོམ་ཚུ་གི་དོན་ལུ་གཡོག་བཙུགས་ཀྱི་ལས་རིམ་འདི་འགོ་བཙུགས་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་བཀོད་མི་ནང་ད་རེས་རྒྱལ་ཁབ་ནང་ནོར་ཤ་ནང་འདྲེན་འབད་ནི་འདི་སྟབས་མི་བདེ་བས་ཟེར་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་ཚེས་14་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་དམག་དཔོན་ས་སྐྱོང་འབད་ནི་དང་དམག་སྦྱོང་འགོ་བཙུགས་ནི་རབ་གནས་འབད་ནི་ལྷ་གསོལ་གསོལ་ནི་དང་གོ་གནས་ས་སྐྱོང་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་དུས་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་4་དང་སྐར་མ་49་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་15་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་ས་སྐྱོང་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དུས་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ཞུ་བའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསལ་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ལས་སྡེ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡོད་པའི་བྷུ་ཊཱན་པོསཊ་གི་སྒྲིང་ཁྱིམ་ཉམས་བཅོས་ཀྱི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་བཙུགས་པར་ངོ་རྐྱང་སྦེ་འོང་ནི་དང་ཡང་ན་www.gmc.bt དང་cpsok@gmc.bt ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་16་དྲོ་པ་ཆུ་ཚོད་11་གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཀྲ་ཤིས་དཔལ་འབྱོར་དང་གཅིག་ཁར་www.gmc.bt དང་ཡང་ན་ངག་དབང་མཚོ་མོ་དང་གཅིག་ཁར་ntshomo@moit.gov.bt ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། གློག་ཐེག་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤྱི་གཞི་བསམ་གཏན་ཆོས་གླིང་རྒྱུན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་དོན་ལུ་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་12ལུ་འཕགས་པ་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་འགོ་བཙུགས་ཏེ་བདུན་ཕྲག་གཅིག་གི་རིང་བསགས་གནང་ནི་དང་ཚེས་18སྤྱི་ཚེས་15ལུ་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ལུ་དམིགས་ཏེ་སྤྱན་རས་གཟིགས་ཀྱི་ཞི་བའི་སྦྱིན་སྲེག་གནང་ནི་ཨིནམ་ལས་མ་ཎི་བགྱང་ནི་དང་ཐུགས་སྨོན་གནང་ནི་གི་དོན་ལུ་གོང་འཁོད་དུས་ཚོད་ཁར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གོངམ་དང་རེ་ཌིའོ་ཚང་ལ་གནས་ཚུལ་ཞུན་དག་པའི་དོན་ལུ་མི་ངོམ་ཚུ་ཕྱིར་སེལ་གྲུབ་ཅི་ཟེར་ཞུ་ནི་ཨིན། དེ་འབདཝ་ལས་ཚང་ལ་གནས་ཚུལ་ཞུན་དག་པའི་དོན་ལུ་སྐད་ཡིག་ཤེས་ཡོན་ལྟ་ཞིབ་ཆོས་རྒྱུགས་དེ་སྤྱི་ཟླ་ལྔ་པའི་སྤྱི་ཚེས་15དྲོ་པ་ཆུ་ཚོད་9དང་སྐར་མ་30ལུ་དང་དེ་བཟུམ་སྦེ་མི་སྟོབས་འགོ་དཔོན་གོངམ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་ལྔ་པའི་སྤྱི་ཚེས་16དྲོ་པ་ཆུ་ཚོད་9དང་སྐར་མ་30ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཕྱིར་སེལ་གྱི་སྐབས་ཨང་གྲངས་དང་འཁྲིལ་མིང་གསལ་འཁོད་དེ་ཡོད་མི་དེ་སྐུགས་ཚད་དྲག་ཤོས་དང་དམའ་ཤོས་ཡོད་ལུགས་ཀྱི་སྐོར་ལས་གསལ་སྟོན་འབདཝ་མེན་ཟེར་ཞུ་ནི་ཨིན། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བརྟན་བཞུགས་ཐེངས་11པ་དེ་རང་ཟླ་བཞི་པའི་ཚེས་11དང་12སྤྱི་ཟླ་དྲུག་པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་སྦྱིན་བདག་ཚུ་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིནམ་མ་ཚད་མི་སེར་ཚུ་ཡང་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་2ལས་19ཟླཝ་ལྔ་པའི་ཚེས་7ལས་24ཚུན་ཉིན་གྲངས་18ཀྱི་རིང་ཏེ་དངུལ་ཀྲམ་1350000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནམ་བྱཱར་ངལ་གསོ་ཡི་དམིགས་བསལ་གྱི་གནས་སྐོར་ལས་རིམ་ཨིནམ་ལས་དུས་ཚོད་ལེ་ཤ་མེད་མི་དང་མི་རྒས་ཤོས་ལམ་འགྱོ་མ་ཚུགས་མི་ཚུ་གི་དོན་ལུ་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་རང་ལུ་སྒྲུབ་པའི་བཞེས་སྒོ་སྐྱེལ་འདྲེན་ཡང་སྟབས་བདེ་ཏོག་ཏོ་དང་ཉེན་བཅོལ་ཡང་ཡོད་ཟེར་ཨིན་མས། ད་རེས་ཀྱི་གནས་སྐོར་ནང་ལུ་གོང་ཚད་ཁེ་ཏོག་ཏོ་སྦེ་ཞབས་ཏོག་ཕུལ་དོ་ཟེར་ཨིན་མས། དེ་མ་ཚད་སྤྱི་ཟླ་དྲུག་པའི་གནས་སྐོར་གྱི་ལས་རིམ་ནང་ཡང་ས་སྟོང་དག་པ་ཅིག་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་སངས་རྒྱས་རྡོ་རྗེ་དང་གཅིག་ཁར་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5Gདང་4Gབརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་པ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་པ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་ལྔ་པའི་སྤྱི་ཚེས་13དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་1ཚུན་ཤར་པ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉིན་མ་ཆུ་ཚོད་1དང་སྐར་མ་30ལུ་དང་ཤར་པ་གི་དོན་ལུ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ལས་སྡེ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡོད་པའི་བྷུ་ཊཱན་པོསཊ་གི་སྒྲིང་ཁྱིམ་ཉམས་བཅོས་ཀྱི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་བཙུགས་པ་ངོ་རྐྱང་སྦེ་འོང་ནི་དང་ཡང་ན་www.gmc.bt དང་ cpsok@gmc.bt ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་16་དྲོ་པ་ཆུ་ཚོད་11་གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཀྲ་ཤིས་དཔལ་འབྱོར་དང་གཅིག་ཁར་བཀྲཤིས་དཔལ་འབྱོར@gmc.bt དང་ཡང་ན་ངག་དབང་མཚོ་མོ་དང་གཅིག་ཁར་nmhomo@moit.gov.bt ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་གནས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤྱི་གཞི་བསམ་གཏན་ཆོས་གླིང་རྒྱུན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་དོན་ལུ་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་གསུམ་པའི་ཚེས་15་སྤྱི་ཟླ་ལྔ་པའི་སྤྱི་ཚེས་12ལུ་འཕགས་པ་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་འགོ་བཙུགས་ཏེ་བདུན་ཕྲག་གཅིག་གི་རིང་བསགས་གནང་ནི་དང་ཚེས་18་སྤྱི་ཚེས་15ལུ་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ལུ་དམིགས་ཏེ་སྤྱན་རས་གཟིགས་ཀྱི་ཞི་བའི་སྦྱིན་སྲེག་གནང་ནི་ཨིནམ་ལས་མ་ཎི་བགྱང་ནི་དང་ཐུགས་སྨོན་གནང་ནི་གི་དོན་ལུ་གོང་འཁོད་དུས་ཚོད་ཁར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གོངམ་དང་རེ་ཌིའོ་ཚང་ལ་གནས་ཚུལ་ཞུན་དག་པའི་དོན་ལུ་མི་ངོམ་ཚུ་ཕྱིར་བསལ་གྲུབ་ཅི་ཟེར་ཞུ་ནི་ཨིན། དེ་འབདཝ་ལས་ཚང་ལ་གནས་ཚུལ་ཞུན་དག་པའི་དོན་ལུ་སྐད་ཡིག་ཤེས་ཡོན་ལྟ་ཞིབ་ཆོས་རྒྱུགས་དེ་སྤྱི་ཟླ་ལྔ་པའི་སྤྱི་ཚེས་15་དྲོ་པ་ཆུ་ཚོད་9དང་སྐར་མ་30ལུ་དང་དེ་བཟུམ་སྦེ་མི་སྟོབས་འགོ་དཔོན་གོངམ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་ལྔ་པའི་སྤྱི་ཚེས་16་དྲོ་པ་ཆུ་ཚོད་9དང་སྐར་མ་30ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཕྱིར་བསལ་གྱི་སྐབས་ཨང་གྲངས་དང་འཁྲིལ་མིང་གསལ་འཁོད་དེ་ཡོད་མི་དེ་སྐུགས་ཚད་དྲག་ཤོས་དང་དམའ་ཤོས་ཡོད་ལུགས་ཀྱི་སྐོར་ལས་གསལ་སྟོན་འབདཝ་མེན་ཟེར་ཞུ་ནི་ཨིན། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བརྟན་བཞུགས་ཐེངས་11པ་དེ་རང་ཟླ་བཞི་པའི་ཚེས་11དང་12་སྤྱི་ཟླ་དྲུག་པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་སྦྱིན་བདག་ཚུ་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིནམ་མ་ཚད་མི་སེར་ཚུ་ཡང་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་2ལས་19་ཟླཝ་ལྔ་པའི་ཚེས་7ལས་24ཚུན་ཉིན་གྲངས་18ཀྱི་རིང་ཏེ་དངུལ་ཀྲམ་1350000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནམ་བྱཱར་ངལ་གསོ་ཡི་དམིགས་བསལ་གྱི་གནས་སྐོར་ལས་རིམ་ཨིནམ་ལས་དུས་ཚོད་ལེ་ཤ་མེད་མི་དང་མི་རྒན་ཤོས་ལམ་འགྱོ་མ་ཚུགས་མི་ཚུ་གི་དོན་ལུ་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་རང་ལུ་སྒྲུབ་པའི་བཞེས་སྒོ་སྐྱེལ་འདྲེན་ཡང་སྟབས་བདེ་ཏོག་ཏོ་དང་ཉེན་བཅོལ་ཡང་ཡོད་ཟེར་ཨིན་མས། ད་རེས་ཀྱི་གནས་སྐོར་ནང་ལུ་གོང་ཚད་ཁེ་ཏོག་ཏོ་སྦེ་ཞབས་ཏོག་ཕུལ་དོ་ཟེར་ཨིན་མས། དེ་མ་ཚད་སྤྱི་ཟླ་དྲུག་པའི་གནས་སྐོར་གྱི་ལས་རིམ་ནང་ཡང་ས་སྟོང་དག་པ་ཅིག་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་སངས་རྒྱས་རྡོ་རྗེ་དང་གཅིག་ཁར་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5Gདང་4Gབརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་པ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་པ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་ལྔ་པའི་སྤྱི་ཚེས་13དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་1ཚུན་ཤར་པ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉིནམ་ཆུ་ཚོད་1དང་སྐར་མ་30ལུ་དང་ཤར་པ་གི་དོན་ལུ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བསྡུ་ཁ་བསྒྱུར་མི་ལས་བྱེདཔ་བསོད་ནམས་ཆོས་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཞབས་དྲུང་སྐུ་མཆེད་ཀྱི་ཉིནམ་ལུ་སྤུ་ན་ཁ་རྫོང་ནང་ཐུགས་སྨོན་ཚུ་ཕུལ་གནང་ཡོདཔ་ཨིན། འབྲུག་གི་གནས་ཚུལ་ར་བ་གི་གནས་རིམ་འདི་ད་རུང་ར་མར་ཕབ་འགྱོ་ཡོདཔ་ཨིན་མས། ཀི་ལིན་བྷུ་ཊཱན་ཟེར་མི་ལས་སྡེ་གིས་འགྱིབ་ཀྱི་དམ་སྦྱིས་ཚུ་པོ་ལི་ཨེསི་ཊར་ཟེར་མི་གོ་ལ་གི་རྒྱུ་ཆ་སྦེ་སྦེ་བཟོ་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་རང་ཟླ་གསུམ་པའི་ཚེས་10གྱི་ཚེ་ཞབས་དྲུང་སྐུ་མཆེད་དང་འབྲེལ་སྤུ་ན་ཁ་རྫོང་ནང་ཐུགས་སྨོན་ཚུ་ཕུལ་གནང་ཡོདཔ་ཨིན། ཞབས་དྲུང་སྐུ་མཆེད་འདི་ཡང་ཞབས་དྲུང་རིན་པོ་ཆེ་དགོངས་པ་ཆོས་ཀྱི་དབྱིངས་སུ་ཐིམ་པའི་ཚུལ་སྟོན་གནང་བའི་ཉིནམ་སྦེ་རྗེས་དྲན་ཞུཝ་ལས་ཆོས་དང་རྒྱལ་ཡོངས་ཀྱི་གནས་ཚད་ལུ་གལ་གནད་ཅན་ཅིག་སྦེ་བརྩིཝ་ཨིན། ཐུགས་སྨོན་ཚུ་ཕུལ་གནང་བའི་ཤུལ་མི་དབང་མངའ་བདག་རིན་པོ་ཆེ་གིས་ཁ་ཙ་ཁ་ཉིནམ་དུས་མིན་བཙག་འཐུ་འགོ་འདྲེན་འཐབ་སྟེ་བཙག་འཐུ་འབད་ཡོད་མི་རྒཔོ་གསརཔ་གསུམ་ལུ་དར་ཚོན་གནང་ཡི། རྒཔོ་ཚུ་ཡང་ཀྲོང་གསར་སྐོར་ཕུ་རྒེད་འོག་གི་རྒཔོ་ཀུན་བཟང་ཆོས་སྒྲོན་དང་སྤུ་ན་ཁ་དགོན་ཤར་རི་རྒེད་འོག་གི་རྒཔོ་ཨོ་རྒྱན་རྡོ་རྗེ་དེ་ལས་ཆུ་ཁ་སྐྱབས་ཤ་རྒེད་འོག་གི་རྒཔོ་ཕུརབ་རྩི་ཐུབ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་གི་དོན་ལུ་Country Partnership Framework ཟེར་མི་གཞི་བསྐྱེད་གུ་ལུ་བསྟུན་གྲོས་འབད་མི་དང་འབྲེལ་འཛམ་གླིང་དངུལ་ཁང་གིས་འབྲུག་ལུ་ལུང་ཕྱོགས་ཚོང་འབྲེལ་དང་མཐུད་འབྲེལ་ཡར་དྲག་གཏང་ནི་ནང་ཆ་རོགས་འབད་ནི་གི་དོན་ལུ་ཡུ་ཨེསི་ཌོ་ལར་ས་ཡ་300ཆ་འཇོག་འབད་ཡོདཔ་ཨིན་མས། ཏེ་ལོ་ལྔའི་འཆར་གཞི་13པ་དང་མཐུནམ་སྦེ་སྒྲིག་སྟེ་ཡོད་མི་གཞི་བསྐྱེད་འདི་གིས་འབྲུག་གི་ཁྱད་ཆོས་བཟང་པོའི་ལམ་སྲོལ་དང་རང་བཞིན་གནས་སྟངས་ཚུ་ཉེན་སྲུང་འབད་བའི་ཁར་གཡོག་གི་གོ་སྐབས་མང་སུ་བཟོ་ནི་དང་དཔལ་འབྱོར་ཡར་དྲག་གཏང་ནི་ནང་ཡང་གཙོ་བོ་བཏོན་ནི་ཨིན་མས། Country Partnership Framework ཟེར་མི་གཞི་བསྐྱེད་འདི་གིས་སྒེར་སྡེ་ནང་མ་རྩ་བཙུགས་མི་ཡར་སེང་འབད་ནི་དང་གནམ་གཤིས་དང་མཐུན་པའི་ལས་རིམ་རྒྱ་སྐྱེད་གཏང་ནི་དེ་ལས་གཞི་རྟེན་མཁོ་ཆས་སྒྲིང་སྒྲིང་བཟོ་ནི་ནང་ལུ་ཕན་ཐོགས་ནི་ཨིན་མས། ཏེ་འཛམ་གླིང་དངུལ་ཁང་དང་འཁྲིལཝ་ད་ལཱ་འདི་ཚུ་གིས་གཡོག་གི་གོ་སྐབས་བཟངམ་མང་སུ་སྦེ་བཟོ་ནི་དང་དེ་གི་ནང་ལས་ཡང་ཨམ་སྲུ་དང་ན་གཞོན་དེ་ལས་ཉམ་ཆུང་ཚུ་ལུ་གོ་སྐབས་འོང་ནི་ཨིན་མས། ཏེ་གཞི་བསྐྱེད་འདི་གིས་གཡོག་གི་གོ་སྐབས་མང་སུ་སྦེ་ཡོད་མི་ལས་སྡེ་རང་བཞིན་སླར་འབྱུང་གི་ཐོན་སྐྱེད་དང་སོ་ནམ་ཚོང་འབྲེལ་དེ་ལས་གསར་གཏོད་བཟོ་གྲྭ་ཚུ་ནང་མ་རྩ་ཡར་དྲག་གཏང་ནི་ལུ་གཙོ་བོ་བཏོན་ནི་ཨིན་མས། དེ་གིས་མ་ཚད་གཡོག་གི་གོ་སྐབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན་མི་གསོ་བ་དང་ཤེས་རིག་དང་རིག་རྩལ་གོང་འཕེལ་ལུ་ཡང་རྒྱབ་སྐྱོར་འབད་ནི་ཨིན་མས། གཞི་བསྐྱེད་འདི་གིས་སྐྱེལ་འདྲེན་དང་ཨང་ཅན་མཐུད་འབྲེལ་དེ་ལས་ཁྲོམ་ཚོགས་གཞི་རྟེན་དང་གཞུང་གི་དམིགས་ཡུལ་གློག་མེ་ལས་འགུལ་དང་སླར་འབྱུང་ནུས་ཤུགས་ཡར་སེང་འབད་ནི་གི་འཆར་གཞི་ཡོད་མི་ཚུ་གི་དོན་ལུ་གཞི་རྟེན་མཁོ་ཆས་ཀྱི་མ་རྩ་ཡར་སེང་འབད་དགོ་པའི་གྲོས་འདེབས་བཀོད་དེ་ཡོདཔ་ཨིན་མས། ད་རུང་འཛམ་གླིང་དངུལ་ཁང་གི་སྐྱེད་ཚོགས་ཀྱི་མ་དངུལ་ཡུ་ཨེསི་ཌོ་ལར་ས་ཡ་300འདི་ལྷོ་ཨེ་ཤི་ཡ་གི་ཤར་ཁ་ཐུག་སྐྱེལ་འདྲེན་དང་ཚོང་འབྲེལ་གྱི་མཐུད་འབྲེལ་ཚུ་གི་དོན་ལུ་ཡང་ཆ་འཇོག་འབད་ནུག། ཏེ་འཛམ་གླིང་དངུལ་ཁང་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ལས་འགུལ་འདི་གིས་ལུང་ཕྱོགས་ནང་ཚོང་འབྲེལ་དང་སྐྱེལ་འདྲེན་དེ་ལས་ཨང་ཅན་གྱི་རྒྱུན་མཐུད་ཚུ་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་འོང་ཟེར་བཤད་ཅི། དེ་ཚུ་ཡང་ཚོང་འབྲེལ་གྱི་དོན་ལུ་ནེ་ཤ་ནཱལ་སིང་གཱལ་ཝིན་ཌོ་ཟེར་མི་དང་ལྷོ་ཁ་ཐུག་ཤར་དང་ནུབ་ཀྱི་གཞུང་ལམ་དང་རྒྱུན་མཐུད་ཀྱི་ལམ་ཁག་ཆེ་ཤོས་ཅིག་ཨིན་མི་དགེ་ལེགས་ཕུག་ལས་སྟག་རི་ཐང་ཚུན་ཚོད་ལམ་བསལ་ནི་ཚུ་ཚུདཔ་ཨིན་མས། ད་རུང་གཞི་བསྐྱེད་དེ་གིས་ཕྱིར་ཚོང་དང་ནང་འདྲེན་གྱི་ལཱ་ཚུ་བསལ་ནི་དུས་ཚོད་འདི་བརྒྱ་ཆ་25གིས་མར་ཕབ་འབད་ནི་དང་ལས་འགུལ་གྱི་ལམ་བདའ་སྟེ་རྒྱུན་འགྲུལ་གྱི་དུས་ཚོད་འདི་བརྒྱ་ཆ་70གིས་མར་ཕབ་འབད་ནི་ལུ་ཕན་ཐོགས་ནི་ཨིན་མས། ཏེ་ཡུ་ཨེསི་ཌོ་ལར་ས་ཡ་300གི་མ་དངུལ་འདི་ལས་ཡུ་ཨེསི་ཌོ་ལར་ས་ཡ་154འདི་གནང་སྦྱིན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤྱི་ལོ་2022ལོའི་འབྲུག་གི་འཚོ་བའི་གནས་སྟངས་ཀྱི་ཞིབ་དཔྱད་དང་འཁྲིལཝ་ད་ཐིམ་ཕུག་བཟུམ་གྱི་ཁྲོམ་གྱི་ས་གོ་ནང་སྡོད་མི་མང་ཤོས་ཅིག་ར་ཁོང་རའི་འོང་འབབ་ལས་བརྒྱ་ཆ་30ལྷགཔ་ཅིག་ཁང་གླ་བཏབ་དོ་ཡོདཔ་ཨིན་མས། ཨིན་རུང་འཛམ་གླིང་སྤྱི་ཚོགས་དང་འཁྲིལ་བ་ཅིན་ཁང་གླ་དང་ཡང་ཅིན་ཁྱིམ་དང་འབྲེལ་བའི་འགྲོ་སོང་ཚུ་རང་སོའི་འོང་འབབ་ལས་བརྒྱ་ཆ་30ལས་ལྷག་སྟེ་བཏང་ནི་མི་འོང་ཟེར་བཀོད་དེ་འདུག། ཏེ་ག་དེམ་ཅིག་སྦེ་འགྲོ་སོང་ཚུ་དེ་ལས་ལྷག་སྟེ་བཏང་པ་ཅིན་གཞན་མི་ཁག་ཆེ་བའི་འགྲོ་སོང་ཚུ་འགབ་མི་ཚུགས་ནི་ཨིནམ་ལས་མ་དངུལ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་འོང་ཟེར་ཨིན་མས། འབྲུག་གི་འཚོ་བའི་གནས་སྟངས་ཀྱི་སྙན་ཞུ་དང་འཁྲིལཝ་ད་འབྲུག་ལུ་ཁྱིམ་གུང་རེ་གིས་ཟླཝ་རེ་ནང་སྤྱིར་སྙོམས་ལུ་འོང་འབབ་དངུལ་ཀྲམ་17500དེ་ཅིག་ལས་བརྒལ་མི་ཐོབ་པས་ཟེར་ཨིན་མས། དེ་ལས་ཁྲོམ་གྱི་ས་གོ་ནང་སྡོད་མི་ཚུ་གིས་སྤྱིར་སྙོམས་ཀྱི་འོང་འབབ་འདི་དངུལ་ཀྲམ་800,000 ཐོབ་དོ་ཡོདཔ་ལས་འཛམ་གླིང་སྤྱི་ཚོགས་ཀྱི་སྙན་ཞུ་དང་འཁྲིལཝ་ད་ཁང་གླ་འདི་དངུལ་ཀྲམ་890,000 ལས་ལྷག་ནི་མི་འོང་ཟེར་ཨིན་མས། ཨིན་རུང་གནས་སྟངས་ངོ་མ་ནང་འབད་བ་ཅིན་ཁྲོམ་གྱི་ཉེ་འདབས་ལས་ཕར་ཡང་ཁང་གླ་དེ་ཅིག་འབད་མི་ཁྱིམ་ཐོབ་ནི་འདི་དཀོན་སུ་ཅིག་ཡོདཔ་ཨིན་མས། ཏེ་ཐིམ་ཕུག་ལུ་ཁང་གླ་འདི་མཐོ་སུ་ཅིག་སྦེ་ཡོད་མི་དང་བསྟུན་ཁང་མིག་གཉིས་འབད་མི་ཁྱིམ་ལུ་དངུལ་ཀྲམ 810,000 གྱི་བར་ན་གནས་དོ་ཡོདཔ་ཨིན་མས། དེ་བཟུམ་སྦེ་ཁང་མིག་གསུམ་འབད་མི་ཚུ་ལུ་ཉུང་ཤོས་ར་དངུལ་ཀྲམ 100,000 གནསཔ་མ་ཚད་ཁྲོམ་གྱི་ཉེ་འདབས་ལས་ཕར་ཡང་ཁྱིམ་གྱི་ཁང་གླ་འདི་དངུལ་ཀྲམ 815,000 གྱི་བར་ན་སླབ་དོ་ཡོདཔ་ཨིན་མས། དེ་གིས་སྦེ་མི་མང་ཤོས་ཅིག་གིས་ཁོང་རའི་འོང་འབབ་ལས་བརྒྱ་ཆ་40 དང་60 གི་བར་ན་དང་ཡང་ཅིན་དེ་བ་ལྷགཔ་སྦེ་ཁང་གླ་སྤྲོད་དགོཔབ་ཐོན་ཏེ་འདུག། འགོ་དང་པ་ནཱ་ཐིམ་ཕུག་ལུ་འོང་སྟེ་ཨ་ནི་ཇོབ་འདི་ད་སི་ཊཱཊ་འབད་བའི་སྒང་ཏེ་ཁོང་གི་ད་སི་ཊཱ་ཊིང་གི་སེ་ལ་རི་འདི་8000 སྦེ་ར་ཐོབ་པས་ལགས། 8000 10000 སྦེ་ཨམ་ཅིག་སྦུག་ན་སྦེ་ར་ཐོབ་པས། ཏེ་ཨ་ནི་ཐོབ་པའི་སྐབས་ལུ་ད་ཁྱིམ་གྱི་ཁང་གླ་འདི་8000 ལས་ཧའི་ར་འོང་མས་ལགས། ད་འདི་བེ་ཅུ་ལར་ཀོར་ཊར་ལོ་ཟེར་ཡང་ཨེ་ཊིཀ་ནང་བཞུགས་མི་ཚུ་ཡང་ཁང་གླ་ཧའི་སྦེ་ར་འདུག། ཏེ་ཨ་ནི་ཅིག་འབདཝ་ད་ལུ་ཏེ་8000 ཐོབ་མི་འདི་ག་ར་ཕར་ཕྱེ་ད་པ་ཅིན་ཏེ་རང་ལུ་བཟའ་ནི་འཐུང་ནི་གི་ཨ་ནི་ཅིག་མ་ལངམ་པར་འདུག་ལགས། ཏེ་ཆ་རོགས་ཚུ། ང་གིས་འབད་བ་ཅིན་ཏེ་ཐིམ་ཕུག་ནང་འདི་ཁང་གླ་འདི་མཐོ་ར་མཐོ་བས་ཟེར་ཞུ་ནི་ལགས། རང་གི་ཐོབ་ཁུངས་འདི་ཉུང་དྲགས་ཅིག་ལས་བརྒལ་ཏེ་མིན་འདུག་ལགས། ཨ་ནཱ་ལས་ཏེ་ལོ་གཅིག་ལས་ལོ་གཅིག་ཨ་ནཱ་ལས་ཁང་གླ་འདི་ཏེ་སྦྱིན་བདག་འདི་ཚུ་ཡང་སེལ་མས་ཟེར་ཞུ་ནི་སྦེ་ཨིན་ལགས། ཏེ་རང་གི་ཐོབ་ཁུངས་མི་ཤེསཔ་ལས་ཁང་གླ་འདི་བཏབ་ཚུགས་པར་ལཱ་ཁག་བཏངམ་མས་ཟེར་ཞུ་ནི་སྦེ་ཨིན་ལགས། དང་པ་ཏེ་ཁྱིམ་ཐོབ་མི་ཚུ་ཡོད་པ་ལགས། ཁྱིམ་ཐོབ་པའི་སྒང་ལས་ད་ཁང་གླ་འདི་གནམ་མེད་ས་མེད་མཐོ་དྲགས་སྦེ་ཞུ་ནི་ལགས། ད་རང་གི་དངུལ་ཕོགས་ནང་ལས་འབད་བ་ཅིན་བརྒྱ་ཆ་ལས་40 ལྷགཔ་ཅིག་འདི་ཏེ་ཁང་གླ་ནང་ལས་འགྱོཝ་མས། ཏེ་ནཱ་ཐིམ་ཕུག་ནང་ལུ་ང་ར་དང་ང་ར་ཆ་རོགས་ཚུ་ནང་ལས་གོ་འབདཝ་ད་ལུ་མི་ཚེ་འཚོ་བ་སྐྱོང་ནི་གི་ནང་ལུ་ད་ཁང་གླ་ཨིན་པའི་ཞིནམ་ལས་ད་རང་གི་དངུལ་ཕོགས་ནང་ལས་བརྒྱ་ཆ་50 ལྷགཔ་ཅིག་འདི་ཨ་ནི་ཁང་གླ་ནང་ལས་འགྱོཝ་མས་ཞུ་ནི་ལགས། མ་གཞི་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2005 ཅན་མའི་ནང་ཁང་གླ་ཁར་སྡོད་མི་གི་ཐོབ་དབང་བཀོད་དེ་ཡོད་རུང་ཁང་གླ་མཐོ་ཤོས་ཀྱི་ཚད་གཞི་དང་ཡང་ཅིན་འོང་འབབ་དང་འཁྲིལ་ཏེ་ཁང་གླ་གི་ཚད་གཞི་བཀོད་དེ་མེདཔ་ཨིན་མས། དེ་གིས་སྦེ་འོང་འབབ་ཆུང་བ་དང་བར་མ་འབད་མི་ཚུ་ལུ་བྱེམ་སྦོམ་སྦེ་ར་ཕོག་དོ་ཡོདཔ་ཨིན་མས། ཏེ་ལོ་ལྔའི་འཆར་གཞི་13 པའི་ཟིན་བྲིས་ཀྱིས་དཔལ་འབྱོར་གཞི་སྒྱུར་དང་གཞི་རྟེན་མཐུན་རྐྱེན་གོང་འཕེལ་དེ་ལས་ཚོང་ལམ་ཡར་དྲག་བརྒྱུད་དེ་ཁྱིམ་གུང་གི་སྤྱིར་སྙོམས་འོང་འབབ་འདི་སྤྱི་ལོ་2029 ལས་དངུལ་ཀྲམ་ས་ཡ་ཕྱེད་དང་གསུམ་དང་སྤྱི་ལོ་2024 ལས་དངུལ་ཀྲམ་ས་ཡ་ལྔ་ལུ་བཀོད་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་གི་གནས་ཚུལ་རང་དབང་གི་གནས་རིམ་འདི་ད་རུང་ར་མར་ཕབ་འགྱོ་སྟེ་ཡོདཔ་ཨིན་མས། ཏེ་སྤྱི་ལོ་2025 ལུ་Reporters Without Borders ཟེར་མི་འཛམ་གླིང་ནང་གནས་ཚུལ་རང་དབང་གི་གནས་རིམ་ནང་རྒྱལ་ཁབ་180 གི་གྲས་ལས་འབྲུག་རྒྱལ་ཁབ་འདི་གནས་རིམ་152 པའི་ནང་ཚུད་དེ་འདུག། དེ་ཡང་ན་ཧིང་གནས་རིམ་147 པ་འབད་ས་ལས་དུས་ཅི་152 ལུ་བུད་ཡོདཔ་ཨིན་མས། ཧེ་མའི་ལོ་གསུམ་གྱི་རིང་འབྲུག་གི་གནས་ཚུལ་རང་དབང་གི་གནས་རིམ་འདི་མར་ཕབ་འགྱོ་སྟེ་ར་ཡོདཔ་ཨིན་མས། ཏེ་སྤྱི་ལོ་2022 ལུ་འབྲུག་གི་གནས་རིམ་འདི་33 པ་འབད་ས་ལས་སྤྱི་ལོ་2023 ལུ་99 བུད་ཡོདཔ་ད་ན་ཧིང་འབད་བའི་སྒང་ལས་147 པའི་ནང་བུད་སོཔ་ཨིན་མས། Reporters Without Borders གིས་རྒྱལ་ཁབ་180 ནང་གནས་རིམ་འདི་བརྡ་དོན་གྱི་དབྱེ་ཁག་ལྔ་ནང་སྦེ་དབྱེ་ཞིབ་འབདཝ་ཨིནམ་ད་དེ་ཚུ་ཡང་སྲིད་དང་དཔལ་འབྱོར་ཁྲིམས་དང་མི་སྡེ་དེ་ལས་ཉེན་སྲུང་གུ་གཞི་བཞག་སྟེ་འབདཝ་ཨིན་མས། ཏེ་དབྱེ་ཁག་འདི་ཚུ་གི་གྲས་ལས་འབྲུག་གིས་སྐུགས་དམའ་ཤོས་ར་མི་སྡེ་གི་དབྱེ་ཁག་ནང་ཐོབ་ཡོདཔ་ད་དེ་གིས་རྒྱལ་ཁབ་ཀྱི་བརྡ་བརྒྱུད་ནང་ལཱ་འབད་མི་ཚུ་གི་རྒྱུད་ལུ་འདྲོག་བྱེལ་དང་འཚེར་སྣང་ཡོད་པའི་གནད་དོན་ལ་ལུ་ཅིག་ལཱ་ཁག་སྦེ་བསྡུ་ལེན་མ་འབད་བར་བཞག་པའི་བརྡ་སྟོནམ་ཨིན་མས། ད་རུང་སྙན་ཞུ་འདི་ནང་བརྡ་བརྒྱུད་ནང་ལཱ་འབད་མི་ཚུ་གིས་གཞུང་འབྲེལ་གྱི་བརྡ་དོན་ཚུ་ཐོབ་ནི་ནང་ལཱ་ཁག་བཏང་དོ་ཡོདཔ་ལས་མི་མང་ལུ་བརྡ་དོན་ཚུ་སྤེལ་མི་ཚུགས་དོ་ཡོདཔ་སྦེ་བཀོད་ནུག། སྤྱི་ལོ་2025 ལོའི་Reporters Without Borders གི་འཛམ་གླིང་གནས་ཚུལ་རང་དབང་གི་གནས་རིམ་དང་འཁྲིལཝ་ད་ད་རིས་འགོ་དང་པ་སྤྱི་སྙོམས་ལུ་འཛམ་གླིང་གི་གནས་ཚུལ་གྱི་རང་དབང་གི་སྐུགས་ཚད་འདི་55 གི་འོག་ལུ་བུད་ནུག་ཟེར་ཨིན་མས། ཏེ་དུས་ཅི་རྒྱལ་ཁབ་112 ལྷགཔ་ཅིག་ལུ་གནས་ཚུལ་རང་དབང་གི་སྐུགས་ཚད་འདི་མར་ཕབ་འགྱོ་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་ད་རིས་གནས་ཚུལ་ལས་ཁང་ཚུ་ལུ་རྩོམ་སྒྲིག་གི་རང་དབང་འཛིན་སྐྱོང་འབད་ནི་དང་མ་དངུལ་དང་འབྲེལ་བའི་སྟབས་མ་བདེཝ་ཚུ་ཡང་ཡོདཔ་སྦེ་བཀོད་ནུག། རྒྱལ་ཁབ་ཚུ་གི་གྲས་ལས་གནས་རིམ་མཐོ་ཤོས་ར་ནོར་ཝེ་ཨིནམ་ད་ནོར་ཝེ་གིས་ད་ལྟོ་ཚུན་ཚར་དགུ་བརྗེཝ་བརྗེ་ས་གནས་རིམ་མཐོ་ཤོས་ཐོབ་ཡོདཔ་ཨིན་མས། ཏེ་གནས་རིམ་གཉིས་པའི་ནང་ཨིས་ཊོ་ནི་ཡ་དང་གསུམ་པའི་ནང་ནེ་དར་ལེནཌསི། དེ་ལས་གནས་རིམ་དམའ་ཤོས་གསུམ་གྱི་གྲངས་སུ་རྒྱ་ནག་དང་ནོརཐ་ཀོ་རི་ཡ་དེ་ལས་ཨི་རི་ཊི་རི་ཡ་རྒྱལ་ཁབ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བསམ་རྩེ་གི་རྫོང་ཁག་ཚོགས་འདུ་ནང་དོ་རུང་ར་གྲོང་གསེབ་ཚེ་སྲོག་ཉེན་བཅོལ་བསྡུ་ལེན་གྱི་སྐོར་ལས་གསུང་གྲོས་གནང་ནུག། ཏེ་མི་སྡེ་འགོ་ཁྲིདཔ་ཚུ་གིས་གཡུས་ཁའི་མི་ཚུ་ལས་ཉེན་བཅོལ་གྱི་མ་དངུལ་འདི་འབྲུག་རྒྱལ་ཉེན་སྲུང་ལས་འཛིན་ལས་བསྡུ་དགོ་པའི་ཞུ་བ་འབདཝ་ཨིན་མས། དེ་ཡང་མ་དངུལ་འདི་ཚོགས་པ་ཚུ་གིས་བསྡུ་བའི་སྐབས་མ་དངུལ་ལག་ལེན་གྱི་ཐད་ཁར་ཚ་གྱང་ཡོདཔ་མ་ཚད་ལག་ཐེབས་བཟུམ་ཅིག་ཡང་ཨིན་མས་ཟེར་ཞུ་ནུག། བསམ་རྩེ་གི་རྫོང་ཁག་ཚོགས་འདུ་ནང་ཧེ་མ་བཟུམ་སྦེ་ར་གྲོང་གསེབ་ཉེན་བཅོལ་གྱི་མ་དངུལ་བསྡུ་ནིའི་ཐད་ལུ་ད་རུང་ར་གསུང་གྲོས་གནང་ནུག། ཏེ་ཚོགས་འདུ་གིས་འབད་བ་ཅིན་ཚོགས་པ་མང་ཤོས་ཅིག་ར་དྲིལ་བསྒྲགས་ཀྱི་ཤེས་ཚད་དེ་ཅིག་ར་མེདཔ་ལས་འགན་ཁུར་འདི་འབྲུག་རྒྱལ་ཉེན་སྲུང་ལས་འཛིན་གྱིས་འབག་དགོཔ་སྦེ་ཨིན་མས། ཏེ་རྒེད་འོག་མང་ཤོས་ཅིག་ནང་ཉེན་བཅོལ་གྱི་མ་དངུལ་ཚུ་ཚོགས་པ་ཚུ་གིས་བསྡུཝ་ཨིན་མས། མི་ཁྲལ་འདི་ཚུ་ག་ར་བསྡུ་སྟེ་གི་སྦེ་འགན་ཁུར་དང་འགན་འཁྲི་འདི་ཚུ་ག་ར་ཚོགས་པ་གིས་སྦེ་འབག་དགོཔ་སྦེ་ད་ཨ་ནི་འདི་གནམ་མེད་ས་མེད་ཉེན་ཁ་ཆེ་ཟེར་ཞུ་ནི་ལགས། ང་བཅས་ཚོགས་པ་འདི་ཚུ་ལུ་ད་རེས་ནངས་པ་ཤེས་ཡོན་ཏེ་གནམ་མེད་ས་མེད་ལ་ལུ་ཅིག་ཤེས་ཡོན་མ་པ་ལས་མེད་མི་འདི་ཚོགས་པ་འདི་ཚུ་ཡོད་ཟེར་ཞུ་ནི། ད་འདི་བཟུམ་ཅིག་གིས་ཏེ་ང་བཅས་སྤྱི་འོག་ཚོགས་པ་ང་བཅས་རྒེད་འོག་གིས་ར་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་RICBཁ་ཐུག་ལས་ཏེ་ནཱ་ལས་ཕར་འབད་བ་ཅིན་ཏེ་ཁོང་འདི་ཚུ་ལུ་སྦྱོང་བརྡར་འདི་ཚུ་ལས་རིམ་འདི་ཚུ་བརྩམས་ཏེ་གི་སྦེ་སྦྱོང་བརྡར་འདི་ཚུ་ལེགས་ཤོམ་སྦེ་གནང་སྟེ་གི་སྦེ་འབད་བ་ཅིན་ཏེ་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་འདི་མི་སེར་གྱི་དོན་ལུ་ཨིན་པས། ཏེ་ང་བཅས་ཀྱིས་ཕུལ་ཕུལ་ས་ར་ཨིན་ཟེར་ཞུ་ནི་ལགས། ད་རུང་ཚོགས་འདུ་ནང་མ་དངུལ་ཚུ་ཚུལ་མིན་སྤྱོད་ནི་དང་རྩིས་ཐོ་ལེགས་ཤོམ་སྦེ་བཞག་མ་ཚུགས་པའི་གནས་སྟངས་ཚུ་ཐོན་ནི་ཨིན་པའི་སྐོར་ལས་ཚ་གྱང་ཚུ་ན་ཧིང་གི་རྫོང་ཁག་ཚོགས་འདུ་ནང་ཡང་ཞུ་ཡོདཔ་ཨིན་མས། ཏེ་གཞུང་འབྲེལ་གྱི་གྲོས་ཆོད་ཅིག་བློན་ཆེན་ཡིག་ཚང་དང་འབྲུག་རྒྱལ་ཉེན་སྲུང་ལས་འཛིན་ལུ་ཕུལ་ཏེ་འབད་རུང་གནད་དོན་འདི་མ་སེལ་བར་ལུས་ཡོདཔ་ཨིན་མས། རྒྱལ་ཡོངས་ཉེན་བཅོལ་ལས་འཛིན་གྱི་ཡིག་ཚང་ནང་འབད་བ་ཅིན་འདི་ང་བཅས་རྫོང་ཁག་ད་སྤྱིར་བཏང་གི་ཞུ་བ་ཅིན་རྫོང་ཁག་ནང་ལུ་རྫོང་ཁག་ག་ར་ནང་ལུ་འབད་རུང་མི་བཞི་བཞི་ལྔ་ལྔ་ལུ་མེད་ཟེར་ཞུ་ནི་ལགས། ད་མི་སྟོབས་ཀྱི་ཐད་ཁར་ལས་འབད་རུང་ར་ང་བཅས་རྒེད་འོག་གཅིག་ལས་ལྡང་མི་ཟེར་མེད་ཟེར་ཞུ་ནི་ལགས། ད་ད་ལྟོ་བསམ་རྩེ་རྫོང་ཁག་འབད་བ་ཅིན་ང་བཅས་རྒེད་འོག་15འདུག་སྨོ་ལགས། ད་15འབད་བ་ཅིན་ཨིང་སྐད་ནང་འབད་བ་ཅིན་15 timesགི་བེ་ཊར་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་མི་སེར་ཚུ་ལུ་ཞབས་ཏོག་ཕུལ་ནི་འདི་ཞབས་ཏོག་ཕུལ་ནི་གི་ཡང་ཏེ་ཨ་ནི་དྲག་ནི་མེད་ཟེར་ཞུ་ནི་ལགས། ས་གནས་གཞུང་གི་བཅའ་ཁྲིམས་2009ཅན་མ་དང་འཁྲིལཝ་ད་དངུལ་རྩིས་ལྷན་ཁག་དང་ནང་སྲིད་ལྷན་ཁག་དེ་ལས་འབྲུག་རྒྱལ་ཉེན་སྲུང་ལས་འཛིན་ཚུ་གི་བར་ན་གན་རྒྱ་ཅིག་ནང་གྲོང་གསེབ་ཉེན་བཅོལ་གྱི་མ་དངུལ་ཚུ་རྒེད་འོག་གི་འགོ་དཔོན་ཚུ་གིས་བསྡུ་དགོཔ་སྦེ་བཀོད་དེ་ཡོདཔ་ཨིན་མས། ཨིན་རུང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཀོད་མི་ནང་སང་ཕོད་ལས་སྡོད་ཁྱིམ་གྱི་ཉེན་བཅོལ་ཚུ་ཡོངས་འབྲེལ་ནང་སྦེ་བཏབ་ཚུགས་པའི་ཞབས་ཏོག་ཅིག་འགོ་བཙུགས་ནི་གི་དོན་ལུ་འཆར་གཞི་བརྩམས་པའི་བསྒང་ར་ཡོད་ཟེར་ཨིན་མས། དེ་གིས་གྲོང་གསེབ་ནང་སྡོད་མི་ཚུ་གིས་ཉེན་བཅོལ་ཚུ་ཡོངས་འབྲེལ་བརྒྱུད་དེ་བཏབ་ཚུགས་ནི་ཨིནམ་ལས་ཉེན་ཁ་མར་ཕབ་འབད་ཚུགས་ནི་ཨིནམ་མ་ཚད་མི་སྡེའི་འགོ་ཁྲིདཔ་ཚུ་ལུ་ལཱ་ཡང་ཉུང་སུ་འོང་ནི་ཨིན་མས། ཏེ་ལས་འཛིན་གྱིས་མི་སྡེའི་འགོ་ཁྲིདཔ་ཚུ་ལུ་རིམ་ལུགས་འདི་བཟོ་མ་ཚར་ཚུན་ཚོད་ཉེན་བཅོལ་བསྡུ་ནི་གི་ཐད་ལུ་རྒྱབ་སྐྱོར་འཕྲོ་མཐུད་དེ་ར་འབད་གནང་ཟེར་གསོལཝ་བཏབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འགྲུལ་འཕྲིན་ནང་ཡོངས་འབྲེལ་གྱི་སྤྱོད་འཐུས་འདི་སྤྱི་ཟླ་བདུན་པའི་ནང་ལས་བརྒྱ་ཆ་50གིས་མར་ཕབ་འབད་ནི་ཨིནམ་ལས་འབྲུག་བརྒྱུད་འཕྲིན་འདི་གྲ་སྒྲིག་ཚུད་ཚུདཔ་བཟུམ་ཅིག་ཨིན་རུང་བཀྲ་ཤིས་བརྒྱུད་འཕྲིན་འདི་ཏན་ཏིག་ཅིག་མེདཔ་ཨིན་མས། ཏེ་སྒེར་གྱི་བརྒྱུད་འཕྲིན་ལས་སྡེ་འདི་གིས་བསྟུན་གྲོས་དང་ཞབས་ཏོག་གི་སྤུས་ཚད་དེ་ལས་ལས་སྡེ་གི་ལཱ་ཚུ་ལུ་བྱིན་ཕོག་ནི་ཨིན་པའི་ཚ་གྱང་ཚུ་ཡོད་ཟེར་བཤད་ཅི། བཀྲ་ཤིས་བརྒྱུད་འཕྲིན་ལས་སྡེ་བཀྲ་ཤིས་སེལ་གྱིས་བཀོད་མི་ནང་ལས་སྡེ་འདི་གིས་གཞུང་དང་གཅིག་ཁར་ཡོངས་འབྲེལ་གྱི་སྤྱོད་འཐུས་མར་ཕབ་འབད་ནི་གྲོས་བསྟུན་ཞལ་འཛོམས་དང་པའི་ནང་གྲལ་ཁར་གཏོགས་ཡོད་རུང་དེ་གི་ཤུལ་ལས་གྲོས་བསྟུན་ཞལ་འཛོམས་ཚུ་འབྲུག་བརྒྱུད་འཕྲིན་དང་རྐྱངམ་གཅིག་འབད་ནུག་ཟེར་ཨིན་མས། ཏེ་ཞལ་འཛོམས་ཀྱི་སྐབས་བཀོད་ཁྱབ་བཀའ་རྒྱ་ཅིག་གནང་བའི་ཤུལ་ཁོང་གི་ཁ་ཐུག་ལས་གྲོས་འདེབས་ཅིག་ཕུལ་ཡོད་རུང་དེ་གི་ཤུལ་ལས་གྲོས་བསྟུན་ཚུ་འབདཝ་ད་གྲལ་ཁར་མེད་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་གྱིས་བཀོད་མི་ནང་གཞུང་ལས་གཞུང་འབྲེལ་གྱི་བཀོད་རྒྱ་ཅིག་མེདཔ་ལས་ཁོང་ཡང་སྤྱོད་འཐུས་མར་ཕབ་འབད་ནིའི་ཐད་ལུ་ཐག་མ་བཅད་པར་ཡོད་ཟེར་ཨིན་མས། ཏེ་བཀྲ་ཤིས་སེལ་གྱིས་ཡིག་ཐོག་ལུ་ལན་གསལ་བཏང་མི་ནང་གཞུང་འབྲེལ་གྱི་ལམ་སྟོན་དང་ཐད་ཀར་གྱི་འབྲེལ་བ་ཚུ་མེདཔ་ལས་ད་རེས་ཁོང་ཆ་ཁྱབ་ཀྱིས་སྤྱོད་འཐུས་བསྐྱར་ཞིབ་འབད་དགོཔ་རེ་ཐོན་པ་ཅིན་ཟེར་དེ་གི་དོན་ལུ་བྱིན་ལམ་གྱི་མྱུར་ཚད་དང་བྱིན་སྐྱོང་གི་གནས་སྟངས་ཚུ་དབྱེ་ཞིབ་འབད་དོ་ཟེར་ཨིན་མས། དེ་འབདཝ་ལས་གནས་སྟངས་ཚུ་གསལ་ཏོག་ཏོ་སྦེ་ཧ་གོ་ཞིནམ་ལས་དེ་མཐུན་སྙན་ཞུ་ཚུ་བྱིན་འོང་ཟེར་བཤད་ཅི། ད་རུང་ལས་སྡེ་དེ་གིས་བཀོད་མི་ནང་གཞུང་གི་ཧོངས་ལས་འབྲེལ་བ་ཡོད་པའི་ལས་སྡེ་དང་གཅིག་ཁར་ཡང་འབྲེལ་བ་འཐབ་ནིའི་ཁེ་དབང་ཡོད་མི་ལུ་གུས་ཞབས་ཡོད་རུང་སྒེར་གྱི་ལས་སྡེ་ཚུ་གྲལ་ཁར་མ་བཙུགས་པར་བཞག་མི་དེ་གིས་དྭངས་གསལ་དང་སྲིད་བྱུས་བརྩམ་པའི་སྐབས་གྲོས་ཚོགས་ཚུ་ག་དེ་སྦེ་འོང་ག་ཟེར་བའི་ཚ་གྱང་ཡོད་ཟེར་ཨིན་མས། ཏེ་མི་ག་ར་ལུ་ཡོངས་འབྲེལ་གྱི་ཞབས་ཏོག་ཐོབ་ཚུགསཔ་སྦེ་བཟོ་ནིའི་དོན་ལུ་ལས་སྡེའི་ཧོངས་ལས་ད་ལས་ཕར་བསྟུན་གྲོས་འབད་ཆོག་ཆོག་སྦེ་ཡོད་ཟེར་བཤད་ཅི། བཀྲ་ཤིས་བརྒྱུད་འཕྲིན་གྱིས་འབད་བ་ཅིན་ཡོངས་འབྲེལ་གྱི་སྤྱོད་འཐུས་ཚུ་འབྲུག་བརྒྱུད་འཕྲིན་དང་མཐུནམ་སྦེ་བཟོ་མ་ཚུགས་མི་དེ་གིས་ཚོང་མགྲོན་པ་ཚུ་བྱང་དོ་འོང་ཟེར་ཨིན་མས། ཏེ་གོང་ཚད་འདི་ད་རིས་ག་ཨིནམ་སྦེ་བཞག་མི་དེ་གིས་བྱིན་ལམ་གྱི་སྤུས་ཚད་སྒྲིང་སྒྲི་སྦེ་བཞག་ཚུགས་ཟེར་ཨིན་མས། ད་རུང་བཅད་ཐིག་མར་ཕབ་འབད་བའི་སྒང་ལས་སྟབས་གཅིག་ལུ་ཡོངས་འབྲེལ་སྤྱོད་མི་མང་སུ་ཐོན་མི་དེ་གིས་ཞབས་ཏོག་ལག་ལེན་འཐབ་མི་ཚུ་ལུ་ཞབས་ཏོག་ཚུ་ཨ་རྟག་ཧ་ལུ་ཐོབ་མི་ཚུགས་དོ་འོང་ཟེར་བཤད་ཅི། ཨིན་རུང་ལས་སྡེ་དེ་གིས་བཀོད་མི་ནང་གོང་ཚད་ཀྱི་ཐད་ལུ་ཁྱད་པར་སྦོམ་སྦེ་ཆགས་པ་ཅིན་ཁོང་གི་ཁ་ཐུག་ལས་ཡང་སྤུས་ཚད་ལྡན་པའི་ཞབས་ཏོག་བྱིན་པའི་གུ་གོང་ཚད་ཡང་འགྱུར་བཅོས་འབད་དགོཔ་འོང་ཟེར་ཨིན་མས། ད་རུང་ལས་སྡེ་དེ་གིས་བཤད་མི་ནང་ཡོངས་འབྲེལ་གྱི་ཞབས་ཏོག་ཐོབ་ཚུགསཔ་སྦེ་བཟོ་ནི་དེ་རྒྱལ་ཡོངས་ཀྱི་འགན་ཁུར་ཅིག་འབདཝ་ལས་ཁོང་གི་ཧོངས་ལས་མི་ག་ར་ལུ་ཡོངས་འབྲེལ་གྱི་ཞབས་ཏོག་ཐོབ་ཚུགསཔ་སྦེ་བཟོ་ནི་ལུ་རྒྱབ་སྐྱོར་འབདཝ་འབད་ས་དེ་འོང་ཟེར་ཨིན་མས། བཀྲ་ཤིས་འཇིགས་ཆེན་གྱིས་བཀོད་མི་ནང་ཡོངས་འབྲེལ་གྱི་བཅད་ཐིག་མར་ཕབ་འབདཝ་ད་ཞབས་ཏོག་སྤྱོད་མི་ཡར་སེང་འགྱོ་འོང་ཟེར་ཨིནམ་ད་དེའི་སྒང་ལས་ཁོང་གིས་བྱིན་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནིའི་དོན་ལུ་མ་རྩ་ཐེབས་བཙུགས་དགོཔ་ཐོན་འོང་ཟེར་ཨིན་མས། མཐུན་རྐྱེན་འདི་ཚུ་བཙུགས་པའི་སྒང་ལས་མཇུག་དང་དུས་ཚོད་དགོ་ནི་ཨིནམ་ལས་ད་རེས་ནང་འཁོད་ཀྱི་འཆར་གཞི་དང་འབྲེལ་འདི་ཚུ་བསྐྱར་ཞིབ་འབད་དོ་ཟེར་ཨིན་མས། དེ་དང་གཅིག་ཁར་འབྲུག་གཞུང་འཕྲུལ་རིག་ལས་སྡེ་ལས་འགོ་དཔོན་ཅིག་གིས་སླབ་མི་ནང་ཡོངས་འབྲེལ་གྱི་བཅད་ཐིག་མར་ཕབ་འབད་ནི་འདི་ཐད་ཀར་གྱི་བར་འཛུལ་ཅིག་འབདཝ་ལས་སྒེར་གྱི་ལས་སྡེ་ཅིག་ཨིན་མི་བཀྲ་ཤིས་འཇིགས་ཆེན་འདི་གྲལ་ཁར་མ་བཙུགས་ཟེར་ཨིན་མས། ད་རུང་འགོ་དཔོན་འདི་གིས་སླབ་མི་ནང་ད་རེས་ཀྱི་གནས་སྟངས་ནང་སྒེར་སྡེ་ལུ་གོང་ཚད་ཕབ་ཆ་དང་དངུལ་འབྲེལ་གྱི་རྒྱབ་སྐྱོར་ཚུ་ཡང་བྱིན་ནི་འོས་འབབ་མིན་འདུག་ཟེར་ཨིན་མས། ང་བཅས་རྒྱང་བསྒྲགས་ཀྱིས་ཧ་གོ་དོ་བཟུམ་འབད་བ་ཅིན་འབྲུག་བརྒྱུད་འཕྲིན་གྱིས་གྲོས་འདེབས་བཀོད་དེ་ཡོད་མི་ཡོངས་འབྲེལ་བཅད་ཐིག་གི་ཁ་གསལ་ཚུ་བཀོད་ཚོགས་ཀྱིས་བསྐྱར་ཞིབ་འབད་ཞིནམ་ལས་བཀོད་རྒྱ་གི་དོན་ལུ་འབྲུག་མི་སེར་རྒྱུ་ནོར་གཞི་བཟུང་ལུ་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཇ་པཱན་གྱི་ཁྲོམ་ཨོ་ས་ཀ་ལུ་སྤྱི་ལོ་2025ལོའི་ཝརལཌ་ཨེགསི་པོ་ཟེར་མི་འགྲེམས་སྟོན་འགོ་འདྲེན་འཐབ་ས་ལུ་འབྲུག་པའི་རང་ལུགས་ཀྱི་ལམ་སྲོལ་དང་གོང་འཕེལ་གྱི་ལྟེ་བ་ཚུ་གསལ་སྟོན་འབད་བའི་བསྒང་ར་འདུག། ཏེ་སྤྱི་ཟླ་འདི་གི་སྤྱི་ཚེས་2ཀྱི་ཚེ་མི་དབང་འབྲུག་རྒྱལ་གསུམ་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་ཁ་ཐུག་ལས་ཨེགསི་པོ་ནེ་ཤ་ནཱལ་ཌེ་ཟེར་མི་རྒྱལ་ཡོངས་ཀྱི་འགྲེམས་སྟོན་གྱི་ཉིནམ་འདི་བརྩི་སྲུང་འབད་ཡོདཔ་ཨིན་མས། ཉིནམ་བརྩི་སྲུང་འབད་ས་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་དང་ཇ་པཱན་གྱི་དཔལ་འབྱོར་ཚོང་ལས་དང་བཟོ་གྲྭའི་བློན་པོ་གཉིས་ཀྱིས་གྲལ་བཞུགས་གནང་ནུག། ཏེ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་འབྲུག་རྒྱལ་ཁབ་ཀྱི་ཡུན་བརྟན་གོང་འཕེལ་གྱི་ལས་རིམ་ཚུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གུ་གཞི་བཞག་སྟེ་བརྩམ་དོ་ཡོད་པའི་སྐོར་ལས་གསུངས་ཡི། ད་རུང་བློན་པོ་གིས་ལས་རིམ་འདི་འབྲུག་རྒྱལ་ཁབ་ཀྱི་དོན་ལུ་གོ་སྐབས་བཟངམ་ཅིག་ཡང་ཨིན་ཟེར་གསུངས་ཡི། འདི་ང་བཅས་ར་འབྲུག་རྒྱལ་ཁབ་ཀྱི་དོན་ལས་གནམ་མེད་ས་མེད་ཀྱི་གོ་སྐབས་ལེགས་ཤོམ་ཅིག་ཨིན་ཟེར་ཞུ་ནི་ལགས། ང་བཅས་ར་འབྲུག་རྒྱལ་ཁབ་འདི་ཏེ་ད་སྔར་སྲོལ་ལམ་ལུགས་ཀྱི་ཐད་ཁར་རང་བཞིན་གནས་སྟངས་ཀྱི་ཐད་ཁར་ལུ་ཏེ་ད་ཕྱུག་པའི་གི་རྒྱལ་ཁབ་ཅིག་ཨིན་ཟེར། ག་ནི་བ་ལྷག་སྟེ་གི་ཏེ་ད་ནངས་པ་དཔལ་འབྱོར་གྱི་དོན་ལས་ཏེ་ད་གོ་སྐབས་ལེགས་ཤོམ་ཡོད་ཟེར་ཏེ་ད་སྤྱན་འབུལ་ཕུལ་ནི་གི་གོ་སྐབས་ཨིན་ཟེར་ལགས། ང་བཅས་ར་གི་འཛམ་གླིང་གི་མི་མང་ཡོངས་ལུ་ཏེ་འབྲུག་རྒྱལ་ཁབ་ཟེར་བ་ཅིན་ཏེ་ད་མ་རྩ་གཞི་བཙུགས་ཀྱི་ནང་ལུ་ལྟ་བཤལ་གྱི་ནང་ལུ་ག་ཅི་གི་ཐད་ལས་འབད་རུང་ཏེ་ད་གོ་སྐབས་དང་འོས་འབབ་ཡོད་པའི་གི་ས་གོ་ཅིག་ཨིན་ཟེར། ལས་རིམ་འདི་ནང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་འབྲུག་གི་ལམ་སྲོལ་གྱི་ལས་རིམ་ཚུ་སྤྱན་འབུལ་ཕུལ་ནུག། འགྲེམས་སྟོན་ལས་རིམ་འདི་ནང་འབྲུག་གི་ཁ་ཐུག་ལས་གྲལ་ཁར་གཏོགས་ནི་འདི་ཚོང་འབྲེལ་ལས་ཁུངས་ཀྱིས་གཞུང་དང་སྒེར་གྱི་ལས་སྡེ་ཚུ་དང་མཉམ་འབྲེལ་འབད་དོ་ཡོདཔ་ཨིན་མས། ཏེ་འབྲུག་པའི་གོང་འཕེལ་གྱི་ལྟ་བ་ཚུ་བརྗོད་དོན་ལྔ་གི་ཐོག་ལུ་གསལ་སྟོན་འབད་དོ་ཡོདཔ་ད་དེ་ཡང་གཞུང་སྐྱོང་ལེགས་ལྡན་དང་ལམ་སྲོལ་དང་མཐའ་འཁོར་གནས་སྟངས་ཉམས་སྲུང་དེ་ལས་ཡུན་བརྟན་གྱི་མི་སྡེ་དཔལ་འབྱོར་གོང་འཕེལ་ཚུ་ཚུད་དེ་འདུག། དེ་བཟུམ་སྦེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་འཛིན་སྐྱོང་འབད་དོ་ཡོད་མི་ས་གོ་སོ་སོ་ཅིག་ནང་འབྲུག་པའི་རང་ལུགས་ཀྱི་ཐོན་སྐྱེད་རྣམ་པ་སྣ་ཚོགས་སྦེ་གསལ་སྟོན་འབད་བའི་བསྒང་ར་འདུག། ཏེ་ལས་རིམ་འདི་ནང་འབྲུག་རྒྱལ་ཁབ་ཀྱིས་ཡང་གྲལ་ཁར་གཏོགས་དགོ་པའི་ཇ་པཱན་གྱིས་མགྲོན་བརྡ་འབད་ནུག། དེ་བཟུམ་མའི་ལས་རིམ་ལས་བརྟེན་འཛམ་གླིང་རྒྱལ་ཁབ་ཚུ་གི་ལམ་སྲོལ་ཚུ་ཧ་གོ་ཚུགསཔ་མ་ཚད་མཐུན་སྒྲིལ་ཡར་དྲག་བཏང་ཚུགས་ཟེར་བཤད་ཅི། ཏེ་ལས་རིམ་ནང་ཇ་པཱན་གྱི་ལམ་སྲོལ་འགྲེམས་སྟོན་འབད་མི་ཚུ་གིས་སླབ་མི་ནང་འབྲུག་རྒྱལ་ཁབ་ཀྱི་གོང་འཕེལ་གྱི་ལྟ་བ་མ་འདྲཝ་སྦེ་ཡོད་མི་ལུ་ཡིད་ཆེས་ངལ་རངས་ཤེས་ཡོདཔ་ད་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་མཐུན་སྒྲིལ་ཚུ་ཧེང་སྐལ་ར་སྒྲིང་སྒྲི་འགྱོ་བའི་རེ་བ་ཡོདཔ་སྦེ་བཤད་ཅི། ལས་རིམ་འདི་ནང་རྒྱལ་ཁབ་158ལྷགཔ་ཅིག་དང་རྒྱལ་སྤྱིའི་ཚོགས་པ་ཚུ་གིས་གྲལ་ཁར་གཏོགས་དོ་ཡོདཔ་ད་དེ་ཁར་མི་ས་ཡ་28ལྷགཔ་ཅིག་འོང་བའི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཇ་པཱན་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨ་རྟག་འབད་བ་ཅིན་འགྱིབ་ཀྱི་དམ་སྦྱིས་ཚུ་ཕྱགས་སྙིགས་བཀོ་ས་དང་ཆུ་ཚུ་ནང་བཀོ་དོ་ཡོད་རུང་ད་རེས་པོ་ལི་ཨེསི་ཊར་ཟེར་མི་གོ་ལ་གི་རྒྱུ་ཆ་སྦེ་སྦེ་བཟོ་དོ་ཡོདཔ་ཨིན་མས། ཏེ་ལས་རིམ་འདི་ཡང་གཞུང་མིན་ཚོགས་པ་ཅིག་ཨིན་མི་ཀི་ལིན་བྷུ་ཊཱན་ཟེར་མི་གིས་འགོ་བཙུགས་ནུག། ལས་རིམ་འདི་ལས་བརྟེན་ཆུ་ཤོག་ལས་བརྟེན་པའི་ཕྱགས་སྙིགས་ཀྱི་དཀའ་ངལ་ཡར་སེང་འགྱོ་མི་འདི་སེལ་ཚུགས་པའི་རེ་བ་འདུག། འགྱིབ་ཀྱི་དམ་སྦྱིས་ཚུ་གོ་ལ་གི་རྒྱུ་ཆ་པོ་ལི་ཨེསི་ཊར་ཟེར་མི་སྦེ་སྦེ་བཟོ་ནིའི་དོན་ལུ་དམ་སྦྱིས་ཚུ་བསྡུ་བའི་ཤུལ་བསལ་ཞིནམ་ལས་ཁ་དོག་དང་ཁ་ཡིག་ཚུ་སོ་སོ་སྦེ་བཏོན་དགོཔ་ཨིན་མས། དེ་ལས་དམ་སྦྱིས་ཚུ་ཆུ་འཁྱུ་ཞིནམ་ལས་ཆ་རུག་རུག་སྦེ་འཛོམས་ཏེ་བཞུ་དོ་ཡོདཔ་ད་དེ་གི་ཤུལ་ལས་གོ་ལ་གི་རྒྱུ་ཆ་སྦེ་སྦེ་བཟོ་དོ་ཡོདཔ་ཨིན་མས། ཏེ་བེ་འདི་ཚུ་གདན་དང་བར་ཤབ་རྐྱབ་ནི་དེ་ལས་ཨ་ལུའི་རྩེདམོ་དང་སྣུམ་འཁོར་གྱི་སྡོད་ཁྲི་ཚུ་ནང་ལག་ལེན་འཐབ་བཏུབ་ཨིན་མས། བོ་ཊལ་འདི་ཚུ་མར་ཆུ་ནང་མ་འཛུལ་ནི་གི་དེ་ལས་ཅིག་འབད་བ་ཅིན་རང་བཞིན་གནས་སྟངས་ཀྱི་ཕར་འཐམ་ད་ཏེ་ཆུ་འཐམ་ད་ཏེ་མ་བཀོ་ནི་གི་དེ་ལས་ཨ་ནི་བཟུམ་ནང་ཕན་མས། རང་བཞིན་གནས་སྟངས་ལུ་གནསཔ་ད་ལུ་ལོ་ག་དེ་ཅིག་གི་ཤུལ་ལས་དོ་རུང་ག་དེ་ཅིག་གི་གནས་འོང་ག། ཨ་ནི་ཡང་རྩིས་རྐྱབ་དགོ་པས་སྨོ། ད་ཨ་ནི་རྩིས་རྐྱབ་སྦེ་བལྟཝ་ད་ལུ་ཏེ་ང་བཅས་མནོ་ཡི་ད་ཨ་ནི་འདི་ད་གནམ་མེད་ས་མེད་ཕྱགས་སྙིགས་རང་བཞིན་གནས་སྟངས་ནང་བཀོ་བ་འདི་དེ་བ་འདི་ག་ཅི་གུ་ཅི་བཟོ་དྲག་པས་ཟེར་མནོ་སྟེ་སྦེ་ཏེ་ཨ་ནི་ང་བཅས་ར་གནས་སྐབས་ཅིག་ཨ་ནི་གི་ད་ལྟོ་ཨིན། ཀི་ལིན་བྷུ་ཊཱན་གྱིས་ཉིན་ལྟར་བཞིན་དུ་འགྱིབ་ཀྱི་དམ་སྦྱིས་ཀེ་ཇི་500་ལྷགཔ་རེ་བསྡུ་དོ་ཡོདཔ་ད་བཀོད་ཁྱབ་མདོ་ཆེན་གྱིས་བཤད་མི་ནང་ཁོང་ཆ་ཁྱབ་ཀྱིས་ད་རེས་ཉིནམ་རེ་ནང་དམ་སྦྱིས་མཚམས་མཚམས་ཀེ་ཇི་200་དེ་རེ་བཏོན་དོ་ཟེར་ཨིན་མས། ཁོ་གིས་སླབ་མི་ནང་ལས་འགུལ་གྱིས་རྒྱལ་ཁབ་ནང་གོ་ལ་གི་རྒྱུ་ཆ་པོ་ལི་ཨེསི་ཊར་གྱི་བེ་ནང་འདྲེན་འབད་དོ་ཡོད་མི་དེ་མར་ཕབ་འབད་ནི་ལུ་ཕན་ཐོགས་འོང་ཟེར་ཨིན་མས། ཏེ་པོ་ལི་ཨེསི་ཊར་གྱི་བེ་ཚུ་ནང་འདྲེན་འབདཝ་ད་ཀེ་ཇི་གང་ལུ་དངུལ་ཀྲམ་400་ལྷགཔ་རེ་སླབ་དོ་ཡོད་རུང་ཀི་ལིན་བྷུ་ཊཱན་གྱི་རྒྱུ་སྤུས་ལེགས་པའི་པོ་ལི་ཨེསི་ཊར་གྱི་བེ་ཚུ་གོང་ཁེ་སུ་སྦེ་བྱིན་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། ཨ་ནི་ཀ་པེ་འདི་ཁོང་མར་ཨིན་རྒྱ་ལས་འབག་འོངམ་མས་ལགས། དེ་བ་རྒྱ་ལས་འབག་འོང་བ་འདི་ང་བཅས་ར་ནཱ་ལས་ར་བཟོ་སྦེ་ནཱ་ང་བཅས་ར་གི་ཚོང་པ་འདི་ཚུ་ལུ་བྱིན་པ་ཅིན་ག་དེ་སྦེ་འཚམ་ག་ཟེར། ཏེ་ང་བཅས་འདི་ད་ནཱ་350་འདི་ཕར་བཞག་300་ནང་ཁོང་ལུ་བྱིན་ནི་གི་མནོ་བསམ་ཅིག་བཏང་དོ། ཏེ་ཨ་ནི་འབདཝ་ད་ལུ་ཁོང་ལུ་ཡང་ཕན་པ་འདུག། ཏེ་ང་བཅས་ར་སྦེ་ང་བཅས་ཀི་ལིན་བྷུ་ཊཱན་ལུ་འབད་དེ་འབད་རུང་ཕན་པ་འདུག་སྨོ་ཤིག་ལགས། དེ་ལས་མཐའ་འཁོར་གནས་སྟངས་ལུ་འབད་རུང་ཕན་པ་འདུག། ད་རེས་ལཱ་བརྒྱ་ཆ་90་དེ་ཅིག་མཇུག་བསྡུ་སྟེ་ཡོད་རུང་སྡེ་ཚན་འདི་གིས་ཐོན་སྐྱེད་འདི་མཐའ་དཔྱད་བཟོ་བའི་བསྒང་ཨིན་མས། ཏེ་ཐོན་སྐྱེད་འདི་ཟླཝ་གཉིས་གསུམ་ཅིག་གི་ནང་འཁོད་ལུ་གྲ་སྒྲིག་ཚུད་པའི་རེ་བ་འདུག། ལས་སྡེ་འདི་གིས་ལག་བཟོ་ཚོགས་པ་དང་ནང་འཁོད་ལུ་ཨ་ལུའི་རྩེདམོ་བཟོ་མི་ལས་སྡེ་ཅིག་དང་ཐོན་སྐྱེད་འདི་ཚུ་བཙོང་ནི་གི་དོན་ལུ་ཁ་སླབ་ཡོདཔ་ཨིན་མས། ལས་རིམ་འདི་དངུལ་ཀྲམ་ས་ཡ་17་མ་ལམ་ཅིག་འགྲོ་སོང་བཏང་སྟེ་འགོ་འདྲེན་འཐབ་དོ་ཡོདཔ་ད་དེ་ལུ་པི་ལིསི་པྲོ་ཇེཀཊ་ཟེར་མི་ལས་འགུལ་དང་South Asia Cooperative Environment Program ཟེར་མི་མཐའ་འཁོར་ལས་རིམ་གྱིས་རྒྱབ་སྐྱོར་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ལས་སྡེ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡོད་པའི་བྷུ་ཊཱན་པོསཊ་གི་སྒྲིང་ཁྱིམ་ཉམས་བཅོས་ཀྱི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་བཙུགས་པར་ངོ་རྐྱང་སྦེ་འོང་ནི་དང་ཡང་ན་www.gmc.bt དང་cpsok@gmc.bt ནང་ལུ་སྤྱི་ཟླ་5པའི་སྤྱི་ཚེས་16་དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཀྲ་ཤིས་དཔལ་འབྱོར་དང་གཅིག་ཁར་www.gmc.bt དང་ཡང་ན་ངག་དབང་མཚོ་མོ་དང་གཅིག་ཁར་ntshomo@moit.gov.bt ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་གནས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། གློག་ཐེག་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་ཐོན་སྐྱེད་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤྱི་གཞི་བསམ་གཏན་ཆོས་གླིང་རྒྱུན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་དོན་ལུ་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་3པའི་ཚེས་15སྤྱི་ཟླ་5པའི་སྤྱི་ཚེས་12ལུ་འཕགས་པ་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་འགོ་བཙུགས་ཏེ་བདུན་ཕྲག་གཅིག་གི་རིང་བསགས་གནང་ནི་དང་ཚེས་18སྤྱི་ཚེས་15ལུ་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ལུ་དམིགས་ཏེ་སྤྱན་རས་གཟིགས་ཀྱི་ཞི་བའི་སྦྱིན་སྲེག་གནང་ནི་ཨིནམ་ལས་མ་ཎི་བགྱང་ནི་དང་ཐུགས་སྨོན་གནང་ནི་གི་དོན་ལུ་གོང་འཁོད་དུས་ཚོད་ཁར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གོངམ་དང་རེ་ཌིའོ་ཚང་ལ་གནས་ཚུལ་ཞུན་དག་པའི་དོན་ལུ་མི་ངོམ་ཚུ་ཕྱི་སེལ་གྲུབ་ཅི་ཟེར་ཞུ་ནི་ཨིན། དེ་འབདཝ་ལས་ཚང་ལ་གནས་ཚུལ་ཞུན་དག་པའི་དོན་ལུ་སྐད་ཡིག་ཤེས་ཡོན་ལྟ་ཞིབ་ཆོས་རྒྱུགས་འདི་སྤྱི་ཟླ་ལྔ་པའི་སྤྱི་ཚེས་15་དྲོ་པ་ཆུ་ཚོད་9་དང་སྐར་མ་30་ལུ་དང་དེ་བཟུམ་སྦེ་མི་སྟོབས་འགོ་དཔོན་གོངམ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་ལྔ་པའི་སྤྱི་ཚེས་16་དྲོ་པ་ཆུ་ཚོད་9་དང་སྐར་མ་30་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཕྱི་སེལ་གྱི་སྐབས་ཨང་གྲངས་དང་འཁྲིལ་མིང་གསལ་འཁོད་དེ་ཡོད་མི་འདི་སྐུགས་ཚད་དྲག་ཤོས་དང་དམའ་ཤོས་ཡོད་ལུགས་ཀྱི་སྐོར་ལས་གསལ་སྟོན་འབདཝ་མེན་ཟེར་ཞུ་ནི་ཨིན། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བརྟན་བཞུགས་ཐེངས་11པ་འདི་རང་ཟླ་4པའི་ཚེས་11དང་12་སྤྱི་ཟླ་དྲུག་པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་སྦྱིན་བདག་ཚུ་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིནམ་མ་ཚད་མི་སེར་ཚུ་ཡང་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་2ལས་19་ཟླཝ་ལྔ་པའི་ཚེས་7ལས་24ཚུན་ཉིན་གྲངས་18ཀྱི་རིང་ཏི་རུ་དངུལ་ཀྲམ་1,35,000་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། འདི་ཡང་གནམ་བྱཱར་ངལ་གསོ་ཡི་དམིགས་བསལ་གྱི་གནས་སྐོར་ལས་རིམ་ཨིནམ་ལས་དུས་ཚོད་ལེ་ཤ་མེད་མི་དང་མི་རྒས་ཤོས་ལམ་འགྱོ་མ་ཚུགས་མི་ཚུ་གི་དོན་ལུ་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་རང་ལུ་སྒྲུབ་པའི་བཞེས་སྒོ་སྐྱེལ་འདྲེན་ཡང་སྟབས་བདེ་ཏོག་ཏོ་དང་ཉེན་བཅོལ་ཡང་ཡོད་ཟེར་ཨིན་མས། ད་རེས་ཀྱི་གནས་སྐོར་ནང་ལུ་གོང་ཚད་ཁེ་ཏོག་ཏོ་སྦེ་ཞབས་ཏོག་ཕུལ་དོ་ཟེར་ཨིན་མས། དེ་མ་ཚད་སྤྱི་ཟླ་དྲུག་པའི་གནས་སྐོར་གྱི་ལས་རིམ་ནང་ཡང་ས་སྟོང་དག་པ་ཅིག་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་སངས་རྒྱས་རྡོ་རྗེ་དང་གཅིག་ཁར་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G དང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་པ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་པ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་ལྔ་པའི་སྤྱི་ཚེས་13དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་1ཚུན་ཤར་པ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉིན་མ་ཆུ་ཚོད་1དང་སྐར་མ་30ལུ་དང་ཤར་པ་གི་དོན་ལུ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ལས་སྡེ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡོད་པའི་བྷུ་ཊཱན་པོསཊ་གི་སྒྲིང་ཁྱིམ་ཉམས་བཅོས་ཀྱི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་བཙུགས་པར་ངོ་རྐྱང་སྦེ་འོང་ནི་དང་ཡང་ན་བཀྲ་ཤིས་དཔལ་འབྱོར@gmc.bt དང་cpsok@gmc.bt ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་16དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཀྲ་ཤིས་དཔལ་འབྱོར་དང་གཅིག་ཁར་བཀྲ་ཤིས་དཔལ་འབྱོར@gmc.bt དང་ཡང་ན་ངག་དབང་མཚོ་མོ་དང་གཅིག་ཁར་ntshomo@moit.gov.bt ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། གློག་ཐེག་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion 6 ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤྱི་གཞི་བསམ་གཏན་ཆོས་གླིང་དགོན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་དོན་ལུ་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་12ལུ་འཕགས་པ་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་འགོ་བཙུགས་ཏེ་བདུན་ཕྲག་གཅིག་གི་རིང་བསགས་གནང་ནི་དང་ཚེས་18སྤྱི་ཚེས་15ལུ་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ལུ་དམིགས་ཏེ་སྤྱན་རས་གཟིགས་ཀྱི་ཞི་བའི་སྦྱིན་སྲེག་གནང་ནི་ཨིནམ་ལས་མ་ཎི་བགྱང་ནི་དང་ཐུགས་སྨོན་གནང་ནི་གི་དོན་ལུ་གོང་འཁོད་དུས་ཚོད་ཁར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གོངམ་དང་རེ་ཌིའོ་ཚང་ལ་གནས་ཚུལ་ཞུན་དག་པའི་དོན་ལུ་མི་ངོམ་ཚུ་ཕྱིར་བསལ་གྲུབ་ཅི་ཟེར་ཞུ་ནི་ཨིན། དེ་འབདཝ་ལས་ཚང་ལ་གནས་ཚུལ་ཞུན་དག་པའི་དོན་ལུ་སྐད་ཡིག་ཤེས་ཡོན་ལྟ་ཞིབ་ཆོས་རྒྱུགས་དེ་སྤྱི་ཟླ་ལྔ་པའི་སྤྱི་ཚེས་15དྲོ་པ་ཆུ་ཚོད་9དང་སྐར་མ་30ལུ་དང་དེ་བཟུམ་སྦེ་མི་སྟོབས་འགོ་དཔོན་གོངམ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་ལྔ་པའི་སྤྱི་ཚེས་16དྲོ་པ་ཆུ་ཚོད་9དང་སྐར་མ་30ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཕྱིར་བསལ་གྱི་སྐབས་ཨང་གྲངས་དང་འཁྲིལ་མིང་གསལ་འཁོད་དེ་ཡོད་མི་དེ་སྐུགས་ཚད་དྲག་ཤོས་དང་དམའ་ཤོས་ཡོད་ལུགས་ཀྱི་སྐོར་ལས་གསལ་སྟོན་འབདཝ་མེན་ཟེར་ཞུ་ནི་ཨིན། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བརྟན་བཞུགས་ཐེངས་11པ་དེ་རང་ཟླ་བཞི་པའི་ཚེས་11དང་12སྤྱི་ཟླ་དྲུག་པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་སྦྱིན་བདག་ཚུ་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིནམ་མ་ཚད་མི་སེར་ཚུ་ཡང་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་2ལས་19ཟླཝ་ལྔ་པའི་ཚེས་7ལས་24ཚུན་ཉིན་གྲངས་18ཀྱི་རིང་ཏེ་དངུལ་ཀྲམ་135,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནམ་བྱཱར་ངལ་གསོ་ཡི་དམིགས་བསལ་གྱི་གནས་སྐོར་ལས་རིམ་ཨིནམ་ལས་དུས་ཚོད་ལེ་ཤ་མེད་མི་དང་མི་རྒས་ཤོས་ལམ་འགྱོ་མ་ཚུགས་མི་ཚུ་གི་དོན་ལུ་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་རང་ལུ་སྒྲུབ་པའི་བཞེས་སྒོ་སྐྱེལ་འདྲེན་ཡང་སྟབས་བདེ་ཏོག་ཏོ་དང་ཉེན་བཅོལ་ཡང་ཡོད་ཟེར་ཨིན་མས། ད་རེས་ཀྱི་གནས་སྐོར་ནང་ལུ་གོང་ཚད་ཁེ་ཏོག་ཏོ་སྦེ་ཞབས་ཏོག་ཕུལ་དོ་ཟེར་ཨིན་མས། དེ་མ་ཚད་སྤྱི་ཟླ་དྲུག་པའི་གནས་སྐོར་གྱི་ལས་རིམ་ནང་ཡང་ས་སྟོང་དག་པ་ཅིག་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་སངས་རྒྱས་རྡོ་རྗེ་དང་གཅིག་ཁར་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G དང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་པ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་པ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་ལྔ་པའི་སྤྱི་ཚེས་13དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་1ཚུན་ཤར་པ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉིན་མ་ཆུ་ཚོད་1དང་སྐར་མ་30ལུ་དང་ཤར་པ་གི་དོན་ལུ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དགོངས་རྫོགས་མཆོད་རྟེན་འདི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་འབྲུག་པའི་ཁྱད་རིག་ཅན་གྱི་མི་ངོམ་ཚུ་གི་དོན་ལུ་གཡོག་བཙུགས་ཀྱི་ལས་རིམ་འགོ་བཙུགས་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་བཀོད་མི་ནང་ད་རེས་རྒྱལ་ཁབ་ནང་ནོར་ཤ་ནང་འདྲེན་འབད་ནི་འདི་སྟབས་མི་བདེ་བས་ཟེར་ཨིན་མས། ད་གནས་ཚུལ་ཁ་གསལ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལཱ་ཚུ་འགོ་བཙུགས་ཞིནམ་ལས་ཚུར་ཏེ་འབྲུགཔ་ག་ར་ག་ནི་བ་ཁག་ཆེ་བའི་རྒྱལ་ཁབ་གོང་འཕེལ་གྱི་ལས་འགུལ་འདི་ནང་གྲལ་ཁར་གཏོགས་ནི་གི་གོ་སྐབས་ག་དེ་སྦེ་ར་འོང་ག་མནོ་བསམ་ལང་སྟེ་ར་སྡོད་ཡོདཔ་ཨིན། ཏེ་ད་རེས་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་གཡོག་བཙུགས་ཀྱི་ལས་རིམ་འགོ་བཙུགས་ཏེ་ཡོདཔ་ད་དེ་ནང་འབྲུག་པའི་ཁྱད་རིག་ཅན་གྱི་ལཱ་འབད་མི་ག་ར་གིས་གྲལ་ཁར་གཏོགས་གནང་ཟེར་ཨིན་མས། ཏེ་གཡོག་བཙུགས་ཀྱི་ལས་རིམ་འདི་ད་རེས་ཀྱི་ཟླ་མཇུག་ཚུན་ཚོད་འགོ་བཙུགས་བཞག་ནི་ཨིན་མས། ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་གོང་འཕེལ་གྱི་ལས་རིམ་ཚུ་འགོ་བཙུགས་པའི་ནམ་དུས་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་འབྲུག་པའི་ཁྱད་རིག་ཅན་གྱི་ལཱ་འབད་མི་ཚུ་ལུ་གཡོག་གི་གོ་སྐབས་མ་འདྲཝ་ཚུ་བྱིན་དོ་ཡོདཔ་མས། དེ་ཚུ་ཡང་བཟོ་བཀོདཔ་དང་བཟོ་རིགཔ་དེ་ལས་ཁྲོམ་ཚོགས་འཆར་གཞི་བརྩམ་མི་དང་བཟོ་སྐྲུན་གྱི་མཁས་མཆོག་དེ་ལས་རྒྱལ་སྤྱིའི་ལས་དོན་དང་བརྡ་བརྒྱུད་འགོ་དཔོན་ཚོང་ལཱ་གོང་འཕེལ་དང་དངུལ་རྩིས་ཀྱི་འགོ་དཔོན་ཚུ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་མ་རྩ་བཙུགས་མི་ཚུ་དང་འབྲེལ་བ་འཐབ་སྟེ་དཔེར་ན་རྒྱལ་སྤྱིའི་གནམ་གྲུ་ཐང་གསརཔ་རྐྱབ་ནི་དང་ཁྲོམ་ཚོགས་ཀྱི་ལཱ་གོ་རིམ་དང་པ་ཚུ་བརྩིས་ཏེ་ལས་འགུལ་སྦོམ་མ་འདྲཝ་ཚུ་འགོ་བཙུགས་ནི་སྦེ་ཡོདཔ་ལས་གོ་གནས་འདི་ཚུ་གནམ་མེད་ས་མེད་ཁག་ཆེཝ་ཨིན་མས། ད་རེས་ཀྱི་གཡོག་བཙུགས་ཀྱི་ལས་རིམ་འདི་རྒྱལ་ཁབ་ཕྱི་ནང་གཉིས་ལུ་ཡོད་མི་འབྲུགཔ་རྐྱངམ་གཅིག་གི་དོན་ལུ་ཨིན་མས། We would like to have a right balance of Bhutanese and non- ང་བཅས་ཀྱིས་འབྲུགཔ་དང་ཕྱིའི་མི་གི་གྱངས་ཁ་འདྲན་འདྲ་སྦེ་བཙུགས་ནི་གི་རྩིས་ཨིན། ཨིན་རུང་ད་རེས་ཀྱི་སྐབས་འབྲུག་པའི་ཁྱད་རིག་ཅན་གྱི་མི་ངོམ་ཚུ་ལུ་གཙོ་བོ་བཏོན་དོ། At this stage, this recruitment drive is really targeted at the Bhutanese only. གཡོག་བཙུགས་ཀྱི་ལས་རིམ་ག་ར་གི་དོན་ལུ་སྒོ་ཕྱེ་མི་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་གཡོག་གི་གོ་སྐབས་ཚུ་ག་དེ་སྦེ་ར་བཏོན་དོ་ཡོདཔ་ཨིན་ན་གི་སྐོར་ལས་འདྲ་མཉམ་དང་དྭངས་གསལ་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་མི་ག་ར་ལུ་གོ་སྐབས་འདྲ་མཉམ་སྦེ་བྱིན་ཐབས་ལུ་ཞུ་ཡིག་ཚུ་ཡང་གཞུང་འབྲེལ་གྱི་བརྒྱུད་ལམ་ཅིག་བརྒྱུད་དེ་བཙུགས་དགོཔ་ཨིན་མས། This recruitment drive is an ད་རེས་ཀྱི་གཡོག་བཙུགས་ཀྱི་བྱ་རིམ་འདི་ཡང་དགོས་མཁོ་བའི་རིག་རྩལ་དང་ཁྱད་རིག་འདི་ར་ཡོད་པ་ཅིན་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་གཡོག་གི་ས་སྟོང་ཚུ་ནང་ཞུ་ཡིག་བཙུགས་སའི་ལམ་ཅིག་ར་ཨིན་ཟེར་ཁས་ལེན་ནིའི་དོན་ལུ་ཨིན། Some of the positions we are looking at. གཡོག་གི་དོན་ལུ་ཞུ་ཡིག་བཙུགས་མི་ཚུ་གིས་ཁོང་རའི་བརྡ་དོན་དང་ངོ་སྤྲོད་ཡིག་ཆ་ཁ་གསལ་ཚུ་ཡོངས་འབྲེལ་ནང་ཉེན་སྲུང་ལྡན་པའི་འབྲི་ཤོག་ཕོརམ་ཅིག་ཡོད་མི་འདི་བརྒྱུད་དེ་བཙུགས་དགོཔ་ཨིན་མས། ཏེ་འབྲི་ཤོག་ཕོརམ་འདི་ཐོབ་ནིའི་དོན་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་མི་སྡེ་བརྡ་བརྒྱུད་ཚུ་ནང་ཡོད་མི་ཀིའུ་ཨར་ཀོཌ་འདི་སི་ཀེན་འབད་དགོ་ནི་ཨིནམ་ད་ཡང་ཅིན་ཡོངས་འབྲེལ་གྱི་བརྒྱུད་ལམ་ཅིག་བྱིན་ཡོད་མི་འདི་གུ་ཨེབ་དགོ་ནི་ཨིན་མས། ཕྱི་སེལ་གྲུབ་མི་མི་ངོམ་ཚུ་ཁོང་རའི་ལྕོགས་གྲུབ་དབྱེ་ཞིབ་འབད་ནིའི་དོན་ལུ་ཐད་ཀར་དྲི་ལན་གྱི་དོན་ལུ་འབོ་འོང་ཟེར་ཨིནམ་ད་དེའི་སྒང་ག་དེམ་ཅིག་སྦེ་འོས་འབབ་ཡོདཔ་སྦེ་མཐོང་པ་ཅིན་གཡོག་གི་ཁ་ཚིག་འགེལ་ནི་དང་གནས་སྟངས་ཚུ་བསྟུན་གྲོས་འབད་ནི་ཨིན་མས། གཡོག་གི་དོན་ལུ་དང་འདོད་ཡོད་མི་མི་ངོམ་ཚུ་གིས་དུས་མཐུན་གྱི་སྙན་ཞུ་དང་གསལ་བསྒྲགས་ཚུ་གི་དོན་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱི་མི་སྡེ་བརྡ་བརྒྱུད་ཚུ་ཕོ་ལོ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་ཞུ་ཡིག་བཙུགས་མི་ཅིག་ལུ་དབང་འཛིན་གྱི་ཧོངས་ལས་ལན་གསལ་མ་ཐོབ་རུང་ཁོང་གི་ཞུ་ཡིག་ཚུ་གནད་དོན་ལྟེ་བ་ནང་ར་བཞག་སྟེ་ཤུལ་ལས་ཀྱི་གོ་སྐབས་ཚུ་གི་དོན་ལུ་དུས་དང་དུས་སུ་བསྐྱར་ཞིབ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཁ་ཙ་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་རྒྱལ་ཡོངས་སློབ་དཔོན་གྱི་ཞབས་ཏོག་གི་གཞི་བཀོད་འདི་ལག་ལེན་འཐབ་ནི་གི་དོན་ལས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་བསྟུན་གྲོས་ཚུ་འབད་བའི་སྒང་ར་ཡོད་ཟེར་ཨིན་མས། ཏེ་གཞི་བཀོད་འདི་གིས་སློབ་དཔོན་གྱི་ལཱ་འདི་ཁྱད་རིག་དང་ལྡནམ་སྦེ་བཟོ་ནི་རྩིས་རྐྱབ་ཨིན་མས། ཏེ་གཞི་བཀོད་འདི་ལས་བརྟེན་སློབ་དཔོན་གྱི་ལཱ་ཚུ་རྒྱ་སྐྱེད་བཏང་ནི་དང་སློབ་དཔོན་མ་ལང་མི་གི་དཀའ་ངལ་ཚུ་སེལ་ནི། དེ་ལས་ཁག་འབག་ཐོག་ལུ་ཡོད་མི་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་སྦེ་བཟོ་ནིའི་དོན་ལུ་བརྩམས་བརྩམསམ་ཨིན་མས། ཏེ་གཞི་བཀོད་འདི་གི་སྐོར་ལས་ན་ཧིང་ལས་གསལ་བསྒྲགས་འབད་དེ་དུས་ཅི་ལག་ལེན་འཐབ་ཚུགས་པའི་རེ་བ་བསྐྱེད་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཧོངས་ལས་ཏེ་ང་བཅས་ཤེས་རིག་ལྷན་ཁག་ལུ་ད་National Teaching Service འགོ་བཙུགས་ནི་གི་གནང་བ་གནང་པ་ཅིན་འདི་ཏེ་ང་བཅས་ཤེས་རིག་ལྷན་ཁག་ལུ་ནན་ཁུ་གནམ་མེད་ས་མེད་འོང་ནི་མས་ལགས། ཏེ་ད་ལྟོ་འབདཝ་ད་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ང་བཅས་ལུ་ད་ལྟོ་ཚུན་ཚོད་གནང་བ་འདི་མ་གནང་། ཏེ་ང་བཅས་ར་མགྱོགས་པ་ར་རེ་བ་བསྐྱེད་དོ་ལགས། ཏེ་ཞི་གཡོག་ལྷན་ཚོགས་ནང་ལས་གནང་བ་ཐོབ་ཅི། དུས་ཅི་ལས་ར་ཐོབ་པ་ཅིན་ང་བཅས་National Teaching Service འདི་དུས་ཅི་ལས་ར་འགོ་བཙུགས་ནི་སྦེ་དེ་སྦེ་འཆར་གཞི་ཡོད་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་བཀོད་མི་ནང་ནོར་ཤ་ནང་འདྲེན་འབད་ནི་འདི་བཀག་ཆ་མ་འབད་ཟེར་ཨིན་མས། ཏེ་སོ་ནམ་དང་སྒོ་ནོར་བློན་པོ་གིས་རྒྱལ་སྤྱིའི་ནོར་ཤ་ཕྱིར་ཚོང་འཐབ་མི་ཚུ་ལས་ནང་འདྲེན་འབད་ནི་འདི་ད་ལྟོ་སྟབས་མི་བདེ་བས་ཟེར་གསུངས་ཡི། ཏེ་རྩི་རང་ལུ་ཡོད་པའི་ཤ་བསྲེག་ཁང་དེ་ནང་སྟབས་མ་བདེཝ་ལེ་ཤ་ཅིག་ར་ཡོདཔ་སྦེ་ཟླ་གསུམ་པའི་ཤུལ་ལུ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ད་རེས་ཡོད་པའི་ནོར་ཤ་ནང་འདྲེན་གྱི་སྲིད་བྱུས་འདི་བསྐྱར་ཞིབ་འབད་དགོཔ་སྦེ་རྒྱབ་སྣོན་འབད་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ནོར་ཤ་བཀྲམ་མི་ཟེར་རུང་རྩི་རང་ལུ་ཡོད་པའི་ཤ་བསྲེག་ཁང་དེ་ལས་བརྒལ་མེདཔ་ཨིན་མས། ཨིན་རུང་རྒྱལ་ཁབ་ནང་ནོར་ཤ་མཁོ་འདོད་བསྐྱེད་མི་ལེ་ཤ་ཐོན་མི་དང་རྒྱ་གར་ལས་ནོར་ཤ་ནང་འདྲེན་བཀག་ཆ་འབད་མི་དེ་གིས་ཤ་བསྲེག་ཁང་དེ་ལས་བཀྲམ་མི་དེ་གིས་མི་ལང་དོ་ཡོདཔ་ཨིན་མས། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་དུས་ཅི་སྤྱི་ཟླ་གསུམ་པའི་ནང་ཤ་བསྲེག་ཁང་དེ་ནང་དབྱེ་ཞིབ་ཅིག་འབད་བའི་སྐབས་སྟབས་མ་བདེཝ་དག་པ་ཅིག་ར་ཡོདཔ་སྦེ་བདའ་ཟུན་ནུག། དེ་ཡང་ཤ་ཁང་ག་ར་ལུ་གོང་འདྲན་འདྲ་སྦེ་མ་བཙོང་མི་དང་གཙང་སྦྲ་དང་འབྲེལ་བའི་སྟབས་མ་བདེཝ་དེ་ལས་ནོར་ཚུ་དང་ཕུ་བཟུམ་སྦེ་ར་བསད་དོ་ཡོདཔ་ལས་དབང་འཛིན་གྱིས་ནོར་ཤ་ནང་འདྲེན་འབད་ཆོགཔ་སྦེ་བཟོ་ནུག། ཏེ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་ནོར་ཤ་ནང་འདྲེན་འཐབ་དོ་ཡོད་མི་ཚུ་ཟ་སྤྱོད་ཀྱི་དོན་ལུ་ཉེན་སྲུང་དང་ལྡནམ་སྦེ་དགོ་ཟེར་ཨིན་མས། ད་ང་བཅས་ར་གི་ལམ་སྟོན་འདི་ག་ཅི་ལས་ཐོབ་སྨོ་ཟེར་བ་ཅིན་2001ཅན་ང་བཅས་ར་གི་འབྲུག་གི་སྒོ་ནོར་གྱི་བཅའ་ཁྲིམས་2001ཅན་མ་དང་དེ་བཟུམ་སྦེ་དེ་ལས་ལྟ་སྟངས་འདི་གིས་སྦེ་ང་བཅས་ར་གི་བཅའ་ཡིག་དང་སྒྲིག་གཞི་འདི་ཚུ་Rules and Regulations འདི་ཚུ་དེ་བཟུམ་སྦེ་ལམ་སྟོན་Guidelines འདི་དང་ཅོག་ར་འཐདཔ་སྦེ་ང་བཅས་ར་གི་ཁ་ཐུག་ལས་Standard དང་Protocols ཟེར་ད་ཚད་གཞི་དང་དེ་ནང་ལུ་ལམ་ལུགས་འདི་ཚུ་བཟོ་སྟེ་ཡོད་ལགས། ཨ་ནི་འདི་ཚུ་ག་ར་གིས་ཏེ་ལམ་སྟོན་གནང་བའི་ཐོག་ལས་ང་བཅས་ར་གིས་ལཱ་འབད་དོ་ཟེར། འབྲུག་བཟའ་ཆས་དང་སྨན་རིན་དབང་འཛིན་དང་སྒོ་ནོར་ལས་ཁུངས་ཀྱི་བར་ན་ཞལ་འཛོམས་ཅིག་འགོ་འདྲེན་འཐབ་པའི་སྐབས་ནོར་ཤ་ནང་འདྲེན་འབད་ནི་འདི་ད་རེས་སྟབས་མ་བདེ་བའི་གནས་སྟངས་ཅིག་སྦེ་ཁ་འཆམ་ནུག། ག་ཏེ་ལས་འོང་རུང་ང་བཅས་ནང་ལུ་ཏེ་ནང་འདྲེན་འབད་ད་ཆོགཔ་སྦེ་བཟོ་བཏངམ་འདྲཝ་ཅིག་འབད་བ་ཅིན་འདི་དང་དེ་བསྟུན་ཏེ་སྦེ་གི་ཉེན་ཁ་དང་ཏེ་སྟབས་མ་བདེཝ་ལེ་ཤ་ར་ཐོན་ནི་མས་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཏེ་གསུང་གྲོས་འདི་ཞིབ་ཞིབ་སྦེ་གནང་བའི་གི་མཐའ་མ་ལུ་ད་རེས་ཀྱི་གནས་ཚུལ་ནང་ལུ་འདི་ཏེ་ང་བཅས་ར་གི་ད་རྒྱལ་ཁབ་ལུ་ཁེ་ཕན་ག་ར་ལེགས་ཤོམ་སྦེ་བལྟ་སྦེ་འབདཝ་ད་ལུ་དུམ་གྲ་ཅིག་ད་ལྟོ་འོས་འབབ་མེདཔ་བཟུམ་ཅིག་སྦེ། ད་རུང་བློན་པོ་གིས་གསུངས་མི་ནང་ནོར་ཤ་འདི་རྒྱལ་སྤྱིའི་གནས་ཚད་ཁར་བཟའ་འཐུང་གི་ཉེན་སྲུང་ངོས་འཛིན་འབད་དེ་ཆོག་ཐམ་ཡོད་མི་ཚུ་ལས་རྐྱངམ་ཅིག་ནང་འདྲེན་འབད་ཆོག་ཟེར་ཨིན་མས། ཏེ་ནོར་ཤ་ནང་འདྲེན་འབད་ནི་གི་གྲོས་འཆར་བཙུགས་མི་ཚུ་གནང་བ་མ་ཐོབ་པའི་ཧེ་མ་ནང་འདྲེན་གྱི་ཉེན་སྲུང་བརྟག་དཔྱད་ཞིབ་ཞིབ་སྦེ་འབད་དགོ་ཟེར་ཨིན་མས། ཏེ་ལྷན་ཁག་གིས་དུས་ཅི་སྤྱི་ཟླ་གཉིས་པའི་ནང་བྲ་ཛིལ་རྒྱལ་ཁབ་ལས་ནོར་ཤ་ནང་འདྲེན་འབད་ཆོགཔ་སྦེ་བཟོ་ཡོད་རུང་ད་རེས་ཚུན་ནོར་ཤ་ཚར་གཅིག་ར་ནང་འདྲེན་མ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་པའི་གློག་བརྙན་འབུལ་བ་An Offering དང་Gangnam Girls ཟེར་མི་གཉིས་Amazon Prime Video ཟེར་མི་ཡོངས་འབྲེལ་བརྒྱུད་དེ་རྒྱལ་ཁབ་72ནང་སྟོན་དོ་ཡོདཔ་ཨིན་མས། ཏེ་Amazon Prime Video ཟེར་མི་འདི་ཨ་མེ་རི་ཀ་ལུ་Amazon གི་OTT streaming service ཟེར་མི་ཡོངས་འབྲེལ་ནང་སྦེ་སྤྲོ་སྟོན་གྱི་ལས་རིམ་ཚུ་ཕུལ་མི་གི་ཚོང་ལས་ཅིག་ཨིན་མས། ཏེ་གློག་བརྙན་གཉིསཔོ་འདི་ཡང་ཧེ་མའི་བདུན་ཕྲག་གི་གཟའ་ཉིམ་གི་ཚེ་ལས་ར་ཏེ་ཡོངས་འབྲེལ་གྱི་ས་གོ་འདི་ནང་ལས་ཐོབ་ཚུགསཔ་སྦེ་བཟོ་ནུག། འབུལ་བ་An Offering ཟེར་མི་གློག་བརྙན་འདི་ས་སྨུག་དང་བེ་ཛ་པིག་ཅརསི་ཟེར་མི་ལས་སྡེ་གཉིས་མཉམ་འབྲེལ་འབད་དེ་བཟོ་སྐྲུན་འབད་ནུག། གློག་བརྙན་འདི་ཡང་རྒྱལ་ཡོངས་ཀྱི་དྲ་ཚགས་ནང་ལས་བཏོན་བཏང་སྟེ་ཤུལ་ལས་སྨྱོ་རྫས་དང་འབྲེལ་བའི་བྱ་ངན་ཅིག་ནང་བཟུང་དཔང་སྦེ་ཐོན་ཏེ་ན་གཞོན་གསུམ་ལུ་ཆ་རོགས་འབད་བའི་སྐོར་ལས་ཨིན་མས། དེ་ལས་Gangnam Girls ཟེར་མི་གློག་བརྙན་འདི་ས་སྨུག་ལས་སྡེ་གིས་བཟོ་སྐྲུན་འབད་ཡོདཔ་ད་གློག་བརྙན་འདི་སློབ་ཕྲུག་ཆ་རོགས་འབུམ་བཞི་དཔེ་ཆ་ལྟ་ཚར་ཏེ་ལོ་དག་པ་ཅིག་གི་ཤུལ་ལས་ལོག་ཕྱད་པའི་སྐོར་ལས་ཨིན་མས། ཏེ་གློག་བརྙན་བཟོ་སྐྲུན་ལས་སྡེ་འདི་གིས་ལོ་གཉིས་མ་ལངམ་ཅིག་གི་རིང་གློག་བརྙན་འདི་ཉིད་རྒྱལ་སྤྱིའི་གནས་ཚད་ཁར་སྟོན་ནིའི་དོན་ལུ་ལཱ་འབད་ཡི་ཟེར་བཤད་ཅི། ཨིན་རུང་གློག་བརྙན་འདི་ཚུ་རྒྱལ་སྤྱིའི་གནས་ཚད་ཁར་སྟོན་ནི་གི་གོ་སྐབས་ཐོབ་སྟེ་འབད་རུང་ལྟ་མི་ག་དེ་སྦེ་ཐོན་འོང་ག་མི་ཤེསཔ་ལས་འཛམ་གླིང་རྒྱལ་ཁབ་ག་ར་ལས་འབྲུག་མི་ཚུ་གིས་གློག་བརྙན་འདི་ལྟ་འོང་མནོ་བའི་རེ་བ་ཡོད་ཟེར་བཤད་ཅི། ཏེ་གློག་བརྙན་འདི་ཉིད་ལེགས་ཤོམ་སྦེ་འགྱོ་བ་ཅིན་ཤུལ་ལས་འབྲུག་པའི་གློག་བརྙན་གཞན་ཚུ་གི་དོན་ལུ་ལམ་བཟང་དོ་བཟུམ་ཅིག་ཨིནམ་སྦེ་བཤད་ཅི། ཨོབ་ཤཱན་ཅིག་འདི་ག་ཅི་འདུག་ཟེར་བ་ཅིན་རང་གི་ཕིལམ་འདི་ར་གནམ་མེད་ས་མེད་ལེགས་ཤོམ་བཟོ་སྨོ། དེ་ལས་ཕིལམ་ཕེསི་ཊི་ཝལ་གནམ་མེད་ས་མེད་སྦོམ་འདི་ཚུ་ནང་ལྷོད། དེ་ལས་ཨ་ནི་བཟུམ་སྦེ་ལའིཀ་ག་ཅི་ལོ་ལུ་ན་ན་བཟུམ་སྦེ་ཨོསི་ཀར་ནོ་མི་ནེ་ཤཱན་ནང་ལྷོད། ཨ་ནི་བཟུམ་འབད་བ་ཅིན་འདི་ཏེ་རོགས་ཌིསི་ཊི་བིའུ་ཊརསི་གིས་ནོ་ཊིསི་འབདཝ་མས་པ། ཏེ་ཁོང་ར་གིས་ར་ཨེཔ་རོཆ་འབད་སྦེ་ཕིལམ་ཌིསི་ཊི་བིའུ་ཤཱན་ཨེཔ་རོཆ་འབདཝ་མས་པ། ཏེ་དེ་འབདཝ་ད་ཏེ་ཨ་ནི་སྦེ་མེན་པ་ཅིན་ཏེ་ང་བཅས་ཀྱི་ཕིལམསི་གི་དོན་ལས་ང་བཅས་ར་གིས་ས་གོ་བཟོ་དགོ་པས་ལགས། ང་བཅས་ར་གིས་ཨ་ནི་སེལསི་ཨེ་ཇེནཊ་འདི་ཚུ་ཨེཔ་རོཆ་འབད་ཌིསི་ཊི་བིའུ་ཤཱན་འདི་ཚུ་ཨེཔ་རོཆ་འབད་ང་བཅས་ཀྱི་ཕིལམ་འདི་ཚུ་ཁོང་གི་གདོང་ཁར་བཀལ་ཁོང་གིས་ལྟ་བཅུག། དེ་ལས་ཨ་ནཱ་ལས་རྐྱངམ་ཅིག་ཁོང་གིས་ང་བཅས་ལུ་གོ་སྐབས་བྱིནམ་མས་ཟེར། གློག་བརྙན་གཉིསཔོ་འདི་ད་རེས་ས་གོ་དེམ་ཅིག་ནང་ལྷོད་ནི་ནང་བརྡ་བརྒྱུད་གསར་བཟོ་ལས་སྡེ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་མ་དངུལ་གྱི་རྒྱབ་སྐྱོར་དང་གཅིག་ཁར་གཞན་གྲོགས་རམ་ཚུ་མ་བཏུབ་བཏུབ་སྦེ་འབད་ནུག། ཏེ་ལས་ཁུངས་འདི་གིས་འབྲུག་པའི་གློག་བརྙན་མང་སུ་སྦེ་རྒྱལ་སྤྱིའི་གནས་ཚད་ཁར་སྟོན་ནིའི་དམིགས་ཡུལ་བསྐྱེདཔ་ཨིན་མས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ར་སྟོན་ནི་འབད་བ་ཅིན་ཏེ་དེམ་ཅིག་སྦེ་ར་སྡོད་འོང་ཟེར་མནོཝ་མས་ལགས། ཏེ་ཡར་འཕར་འགྱོ་དགོ་པ་ཅིན་ཏེ་ལྟ་མི་འདི་མངམ་འཚོལ་དགོ་པས་ལགས། ཏེ་ལྟ་མི་འདི་མངམ་འཚོལ་དགོ་པ་ཅིན་ང་བཅས་འབྲུག་རྒྱལ་ཁབ་ལས་ཕྱི་ཁར་འབག་དགོ་ལགས། ཏེ་ང་བཅས་ཀྱིས་འབད་བ་ཅིན་འབྲུགཔ་འདི་ར་འབད་བ་ཅིན་དོ་རུང་འབུམ་བདུན་འདི་ར་ཨིན་མས་པ་ལགས། ཏེ་འབུམ་བདུན་ལས་ལྷག་སྟེ་གིས་ས་ཡ་སྦེ་སྨོ་ཤིག་ལགས། ཏེ་འབུམ་བརྒྱ་སྦེ་ཏེ་ཨ་ནི་འབད་ནི་གི་དམིགས་ཡུལ་གུ་གཞི་བཞག་སྟེ་གིས་འབད་ཡི་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་འབྲུག་པའི་གློག་བརྙན་ཚུ་རྒྱལ་སྤྱིའི་གནས་ཚད་ཁར་སྟོན་མི་དེ་གིས་འབྲུག་གློག་བརྙན་ཚོགས་པ་ལུ་རྒྱབ་སྐྱོར་འབད་བ་གིས་མ་ཚད་འབྲུག་པའི་ལམ་སྲོལ་མ་འདྲཝ་ཚུ་ཡང་གསལ་སྟོན་འབད་ཚུགས་ཟེར་ཨིན་མས། ད་ཨེ་མ་ཛོན་པ་རའིམ་ནང་ལུ་གློག་བརྙན་འཚོལཝ་ད་ལུ་རྫོང་ཁ་ཟེར་ཅིག་ཐོན་འོང་ལགས། ཏེ་ཨ་ནི་འབདཝ་ད་ང་བཅས་ར་གི་ལམ་སྲོལ་ང་བཅས་ར་གི་ཁ་སྐད་འདི་ཚུ་ཡང་ཡར་འཕར་བཏངམ་མེན་ན་ཟེར་བའི་གི་རེ་ཆ་བསྐྱེད་དོ་ལགས། ལཱ་ཆུང་ཀུ་ཅིག་འབད་བ་ཅིན་ཉེན་ཁ་ཆུང་ཀུ་ཅིག་འབག་སྟེ་གིས་ལཱ་ཆུང་ཀུ་ཅིག་འབད་ད་པ་ཅིན་དེ་གི་ཕན་པ་གློག་བརྙན་འདི་ཡང་རྐྱངམ་ཅིག་མེན་ལགས། ང་བཅས་ར་གི་ལམ་སྲོལ་ང་བཅས་འབྲུགཔ་ཨིན་ཟེར་བའི་གི་ངོ་རྟགས་ང་བཅས་ར་གི་ཁ་སྐད་ག་ར་ཡར་འཕར་འགྱོ་འོང་ལགས། འབྲུག་པའི་གློག་བརྙན་གཉིསཔོ་འདི་ད་རེས་ཡོངས་འབྲེལ་གྱི་ས་གོ་འདི་བཟུམ་ནང་སྟོན་ནིའི་གོ་སྐབས་ཐོབ་མི་འདི་གྲུབ་འབྲས་གནམ་མེད་ས་མེད་སྦོམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་འབྲུག་པའི་ཁྱད་རིག་ཅན་གྱི་མི་ངོམ་ཚུ་གི་དོན་ལུ་གཡོག་བཙུགས་ཀྱི་ལས་རིམ་འགོ་བཙུགས་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་བཀོད་མི་ནང་ད་རེས་རྒྱལ་ཁབ་ནང་ནོར་ཤ་ནང་འདྲེན་འབད་ནི་འདི་སྟབས་མི་བདེ་ཟེར་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ད་རེས་ལས་རིམ་འཕྲོ་མཐུད་ནང་ལུ་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་འཕྲལ་གྱི་ལས་འགུལ་དང་ཏེ་ཕུགས་ཀྱི་འཆར་གཞི་དེ་ལས་ཁྲོམ་ཚོགས་དེ་ཁར་ལུ་རིག་རྩལ་དང་ལྕོགས་གྲུབ་ག་ཅི་བཟུམ་ར་དགོ་ནི་ཨིན་ན་གི་སྐོར་ལས་དྲན་ཤེས་ཁྲོམ་ཚོགས་ཀྱི་བཀོད་ཁྱབ་གཙོ་འཛིན་འགོ་དཔོན་དང་སྤྱི་འཛིན་དེ་ལས་བཀོད་ཚོགས་ཀྱི་འཐུས་མི་དང་ཏེ་འཛིན་སྐྱོང་པ་ཚུ་དང་གཅིག་ཁར་ལུ་གྲོས་བསྡུར་གྱི་ལས་རིམ་ཅིག་བཟོ་ཡོད་མི་འདི་ཕུལ་གེ། གཟིགས་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། In the land of the Thunder Dragon lies a special place where wisdom and compassion have forged a unique way of life. Welcome to Gelephu Mindfulness City. Together, we begin a new era of mindful prosperity. Welcome to the BBS special on Gelephu Mindfulness City. We are privileged to have key leaders from the GMC authority share their insights on developments in the special administrative region and launch an open recruitment drive to invite Bhutanese talent to participate in His Majesty the King's vision to build a mindfully prosperous and successful GMC. With this introduction, I will now head to Paro to speak with GMC CEO Liu Man Leong and the team as we begin this BBS special. Mr. Liu, welcome and thank you for joining us today. Now, with your long and distinguished career building Changi International Airport in Singapore and running Asia's largest real estate company by market capitalization, could you please share with us your views of the challenges in establishing a special administrative region and perhaps the opportunities for talented Bhutanese to contribute to the nation-building process under His Majesty's Diamond Strategy featuring one country, two systems? First, let me describe the project to build a GMC within the SAR as a very bold, complex, unprecedented, and indeed unparalleled undertaking. You can look at it as a project that requires both software and hardware. The software part of it is the SAR, the governing system that will govern the place. So we have to build up this governing system, which includes building out the legal system, the judicial system, the tax system, the financial system, the administrative system, and the trade system. All these will have to be originated and created from the beginning. So this is a very complex task. It's almost building another country within a country. The next one is building the GMC. The GMC itself is also a very huge undertaking. We have to resettle or clear the land. We have to build an international airport. An airport is a very complex project. It's a system of a system. Then we have to build the infrastructure. We have to build the mindfulness city. And all these have to be planned and built to attract visitors, investors, and even catering to residents there. I mean, you must not just cater for investors and tourism, you cater for residents. At the same time, we want to produce a modern, modernistic, technological city, but balancing with Bhutanese culture, tradition, value system. So the balancing of modernity and culture or tradition is a very fine task. So if you combine both, you will see that it is a very challenging task in terms of expertise, experience, et cetera. But to be frank, the team which we have gathered have done very similar thing. I mean, I personally have built an airport 50 years ago, and it was from the ocean, we have to reclaim the land. So it is something that we can handle, but we must be courageous and we must be pragmatic. Meaning finding solution to the problems that we face without just sticking to fixed dogma, doctrine or theory, but what works. At the same time, we have to stay on course on the purpose and, more importantly, the value system. So this is something that we will take as our approach to building the hardware. In terms of opportunity, I've been here for 6 months. I have interacted with quite a lot of Bhutanese, local Bhutanese. And in my opinion, there is a rich pool of talent here. So this will be an opportunity for them to really practice what they are. We need to reskill them, upskill them, and train them in the environment during the project as well as when the city is running. So plenty of opportunity that we can capitalize on. Right, Mr. Liu, now, I'm sure a lot of people are excited inside and outside the country are excited about this whole recruitment drive and the opportunities available. If you could elaborate more on the opportunities available. Okay, within the city, we are planning to have a number of clusters of industries. But even before the industries are being planned, building the city itself, building the airport, building the infrastructure will be good opportunity for Bhutanese in that field. The construction development itself, designing the administrative system itself, we need administrator, we need accountants, we need lawyers, we need people who understand what works for the local Bhutanese population, because administrative system elsewhere may not fit the local population. But at the same time, when we finish the project, we will have a host of industry. I can only name a few industry that we are planning. For example, energy, renewable energy, hydro dam, architect, agrotech, hospitality, tourism is a big thing for us. But tourism includes wellness centers and all these things, resorts. So there will be a lot of industry that we are trying to identify that will be suitable for GMC. And these are opportunity where Bhutanese can use it as a training ground to learn their skill, to upgrade their skill. In fact, I would say that the GMC itself is an excellent training institute. It is a practice university for professional. I mean, when we built the Changi Airport 50 years ago, the airport was also a university, because this is life where you can practice a profession. So I see a lot of industry that they can fit in, unlimited. Thank you for your time. ལགས་སོ་ལགས། ད་ལྟོ་ང་ར་འབད་བ་ཅིན་ལགས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྤྱི་འཛིན་དྲག་ཤོས་ཌོག་ཊར་བློ་གྲོས་ཚེ་རིང་དང་གཅིག་ཁར་ཡོད་ཟེར་ཞུ་ནི་ལགས། ད་དྲག་ཤོས་ཁྱོད་ར་ཡང་ཕར་དགེ་ལེགས་ཕུག་ལུ་ར་བཞུགས་ལགས། ཏེ་མ་གི་མི་སེར་དང་ཚོང་ལཱ་འབད་མི་ མི་ཚུ་དང་གཅིག་ཁར་འབྲེལ་བ་འཐབ་འཐབ་ས་བཞུགས་དོ་ལགས། ད་དེ་གི་སྐོར་ལས་ནཱ་དྲག་ཤོས་ཀྱིས་ཨ་ཙི་ཅིག་གསུང་གནང་པ་ཅིན་ལགས། ཏེ་དེ་མ་གསུང་པའི་ཧེ་མ་ལགས་ང་བཅས་དང་པ་ར་འབྲུགཔ་ཆ་ཁྱབ་ཀྱིས་ལགས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལུ་ཕན་ག་དེ་སྦེ་ར་བཏགས་ཚུགས་ནི་ཨིན་ན། དེ་ལས་ཡང་ཅིན་ལྷན་ཐབས་ག་དེ་སྦེ་ར་འབད་ཚུགས་ནི་ཨིན་ན། དེ་གི་ཐུགས་བཞེད་ག་དེ་སྦེ་ར་གནངམ་མས་ལགས། དེ་གི་སྐོར་ལས་གསུང་གནང་ཟེར་ཞུ་ནི་ལགས། ལགས། མ་པ་ང་ར་མར་སྡོད་པའི་འབདཝ་ད་གཙོ་བོ་ར་མར་འགྱོ་དགོ་མི་གི་དང་ཏེ་མར་སྡོད་དགོ་མི་གི་གནད་དོན་ངོ་མ་ངོ་མ་འདི་ཏེ་ད་GMC ཟེར་མི་འདི་ད་ལྟོ་ཚུན་ཚོད་འཛམ་གླིང་ནང་ལུ་ལག་ལེན་མ་འཐབ་པའི་གི་ལས་འགུལ་ཅིག་ཨིན་མས་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་ད་རེས་འཕྲལ་ཚར་གཅིག་གི་དོན་ལུ་མེན་པར་ཞིན་ན་ནཱ་ལས་ཕར་ཕ་རྒྱུད་བུ་རྒྱུད་ལུ་ཕན་མི་གི་སྲིད་བྱུས་འཛམ་གླིང་ནང་ད་ལྟོ་ག་གིས་ལག་ལེན་མ་འཐབ་པའི་གི་སྲིད་བྱུས་རེ་བརྩམས་གནང་སྦེ་འབདཝ་ད་ཏེ་མི་སེར་ཚུ་གིས་ལེགས་ཤོམ་སྦེ་ཤེས་ནི་གི་དོན་ལུ་ད་ང་ར་གིས་ཤེས་ཚུགས་ཚུགསཔ་ཅིག་རྩ་འགེངས་ཤེས་ཞིན་ན་ཏེ་ཉིནམ་རིམ་ཅིག་ར་མར་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་སྡོད་ཡི་ཟེར་ཞུ་ནི་སྦེ། ད་ང་བཅས་ར་འབྲུག་པའི་མི་སེར་གྱིས་འདི་ལུ་ཕན་ག་དེ་སྦེ་ཐོགས་ཚུགས་ག་ཟེརཝ་ད་ལུ་ཏེ་ང་གིས་འབད་བ་ཅིན་ང་བཅས་འབྲུག་པའི་མི་སེར་ལུ་ད་ལྟོ་ཚུན་ཚོད་མ་པ་འབྲུག་པའི་མི་སེར་གྱིས་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་ཡི་ཟེར་ང་བཅས་ར་ག་ར་གིས་ཤེས། ནཱ་ལས་ཕར་འགན་ཁུར་སྦོམ་ཤོས་སྦོམ་ཤོས་ཅིག་འདི་ག་ཅི་འདུག་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གིས་དྲན་ཤེས་ཁྲོམ་ཟེར་རྒྱལ་ཁབ་གཅིག་ནང་ལུ་སྲིད་བྱུས་གཉིས་བཙུགས་ཏེ་གི་སྦེ་two system in one country ཟེར་སླབ་དོ་བཟུམ་སྦེ་ད་ཨ་ནི་ཚུ་སྲིད་བྱུས་འདི་གིས་འཕྲལ་ཚར་གཅིག་ལུ་ང་བཅས་རྒྱལ་ཁབ་དང་མི་སེར་ལུ་ག་དེ་སྦེ་ཕན་ཐོགས་ཚུགས་པས་ག། མཇུག་རྒྱལ་ཁབ་འདི་ཕུགས་བརྟན་ཏོག་ཏོ་བཟོ་ནི་གི་དོན་ལུ་དམིགས་ཡུལ་ག་དེ་སྦེ་བསྐྱེད་དེ་འདུག་ག། ཨ་ནི་ཚུ་ལེགས་ཤོམ་སྦེ་ཧ་གོ་དགོཔ་འདི་ང་བཅས་མི་སེར་ག་རའི་འགན་ཁུར་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འདི་ང་བཅས་ར་འབྲུག་པའི་མི་སེར་གྱིས་མ་ཤེས་པར་ཡར་སོང་པ་ཅིན་ལྟ་མ་རང་ཨ་ཙི་ཙི་ངོ་ཚ་སི་སི་སྦེ་ལུས་ནི་མས་ལགས། ག་ཅི་སྨོ་ཟེར་བ་ཅིན་ད་དགེ་ལེགས་ཕུག་དྲན་ཤེས་ཁྲོམ་ཟེར་GMC་SAR ཟེར་མི་འདི་ཚུ་འཛམ་གླིང་ནང་གི་མཁས་མཆོག་ཚུ་གིས་གནམ་མེད་ས་མེད་ཡིད་ཆེས་བསྐྱེད་དེ་ཡོདཔ་ལགས། ད་ཨ་ནི་ཁོང་གིས་ཡིད་ཆེས་བསྐྱེདཔ་ད་ལུ་ང་བཅས་ར་འབྲུག་པའི་མི་སེར་ཚུ་གིས་འདི་དེ་བ་ངམ་སྦེ་དེ་བ་ལྷགཔ་སྦེ་ཤེས་ཚུགསཔ་སྦེ་འབྲུག་པའི་མི་སེར་རེ་རེ་བཞིན་དུ་གིས་GMC་SAR གི་སྐོར་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་དྲི་བ་མེན་མ་ཤེས་ཡོད་རིགས་ཡོད་ཚད་ཀྱི་ལན་འདི་ང་བཅས་ར་གིས་ཤེས་ཚུགསཔ་སྦེ་སླབ་ཚུགསཔ་སྦེ་སླབ་ཤེས་པ་ཅིན་ཏེ་ང་གིས་འབད་བ་ཅིན་འཕྲལ་ཚར་གཅིག་ནང་ན་མར་ལོ་གཅིག་གཉིས་ཅིག་གི་དོན་ལུ་འདི་ང་བཅས་ར་འབྲུག་པའི་མི་སེར་གྱིས་ཏེ་ད་ཨ་ནི་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་རྒྱབ་སྐྱོར་ཕུལ་ནི་ཟེར་རུང་ཨ་ནི་ཅིག་སྨོན་ལམ་ཕུལ་ནི་ཟེར་རུང་ཨ་ནི་ཅིག་ཁག་ཆེཝ་སྦེ་མཛདཔ་མས་ཟེར་ཞུ་ནི་ཨིན། ལགས་སོ་ལགས། དྲག་ཤོས། ད་དྲག་ཤོས་ཀྱིས་ལགས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཟེར་མི་འདི་ལགས་ད་དྲག་ཤོས་ཁྱོད་ར་ལུ་འབད་བ་ཅིན་ག་ཅི་བཟུམ་ཅིག་ཨིན་ཟེར་ཐུགས་བསམ་བཞེས་འོང་མས་ལགས། ད་མ་པ་འདི་ང་ར་གིས་ང་ར་གཅིག་གི་བསམ་འཆར་ཞུ་བ་ཅིན་ཏེ་ད་དང་པ་ཅིག་ལུ་ཏེ་རྒྱལ་ཁབ་ནང་ལུ་གནས་སྟངས་ག་དེ་སྦེ་འགྱོ་དོ་ག། འཕྲལ་དང་མཇུག་གི་དོན་ལུ་ཚ་གྱང་ལང་སྦེ་སྡོད་མི་ཅིག་ར་ཨིན་ལགས། ལན་མི་སེར་གྱིས་གོ་སྐབས་གནང་སྦེ་ལོ་ལྔ་གཞུང་སྐྱོང་ནི་གི་གོ་སྐབས་ཐོབ་པའི་སྐབས་ལུ་ཡང་རྒྱལ་ཁབ་ནང་མ་ཚད་འཛམ་གླིང་ནང་གི་གནས་སྟངས་ཡང་ཨ་ཙི་རེ་ཧ་གོ། རྒྱལ་ཁབ་ནང་ལུ་སེལ་དགོཔ་སྟབས་མ་བདེཝ་ཤུལ་ལས་ཉེན་ཁ་བཀལ་ནི་གི་གནས་སྟངས་འདི་ཚུ་ལེགས་ཤོམ་སྦེ་ཧ་གོ་ཞིནམ་ལས་འདི་ཏེ་གནམ་མེད་ས་མེད་སེམས་ཚ་གྱང་ལང་སྟེ་སྡོདཔ་ཨིན་ལགས། ལན་གནས་སྐབས་ག་དེ་སྦེ་བཏོན་ཏེ་འབད་རུང་ར་ང་བཅས་ཀྱིས་འཕྲལ་དང་མཇུག་ལུ་ཕན་པའི་སེལ་ཚུགས་པའི་གི་གནས་སྐབས་ཅིག་མ་པ་ལས་མ་མཐོང་ཟེར་ཞུ་ནི་སྦེ། འབྲུག་རྒྱལ་ཁབ་ནང་ཡང་མ་མཐོང་། རྒྱལ་ཁབ་གཞན་མི་གིས་ག་གིས་འཕྲལ་དང་མཇུག་ལུ་ཕན་པའི་ལོ་གཅིག་བ་ལོ་གཅིག་དྲག་སྦེ་འགྱོ་ཚུགས་པའི་གི་གནས་སྐབས་ད་ལྟོ་ཚུན་ཚོད་ཙམ་ཙམ་མིན་ནུག་ལགས། ད་ཨ་ནི་མནོ་སྡོད་སྡོདཔ་ད་རེས་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་ཏེ་ད་ག་ར་གིས་ཤེས་པའི་རྒྱལ་ཁབ་གཅིག་ནང་ལུ་སྲིད་བྱུས་གཉིས་བཙུགས་ཏེ་གི་སྦེ་གནས་སྐབས་གསརཔ་མ་འདྲཝ་ག་ཅི་ཐོན་ཏེ་འབད་རུང་ལག་ལེན་འཐབ་ཚུགས་པའི་གི་སྲིད་བྱུས་ཅིག་བཙུགས་གནང་སྦེ་འབད་ང་ལས་འདི་ཏེ་གནམ་མེད་ས་མེད་བློ་བདེ་སྟེ་འོངམ་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། དྲག་ཤོས། ད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ལགས་དྲག་ཤོས་ང་བཅས་འབྲུག་པའི་མི་སེར་འདི་ཚུ་ལུ་གོ་སྐབས་ག་དེ་སྦེ་ར་ཡོད་ཨ་ནི་ཅིག་གསུང་གནང་ལགས། རང་ལུ་གོ་སྐབས་ཐོབ་དགོ་པ་ཅིན་དང་པ་ར་སྲིད་བྱུས་འདི་དམིགས་ཡུལ་འདི་ལེགས་ཤོམ་སྦེ་ཧ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་རང་གིས་སྲིད་བྱུས་འདི་ལེགས་ཤོམ་སྦེ་ཧ་གོ་ཆེ་བ་ཅིན་དེ་གིས་འདི་ང་བཅས་འབྲུགཔ་ལུ་འདི་གོ་སྐབས་ཐོབ་མི་མཐོང་ས་ར་ཨིན་ལགས། ད་ལྟོ་ང་བཅས་འབྲུག་པའི་ཨ་ལུ་ཚུ་ན་གཞོན་ཚུ་ཕྱི་ཁར་ག་ཅི་སྦེ་འགྱོཝ་མས་ཟེརཝ་ད་ལུ་ཁོག་པ་ཡོན་ཏན་ཚུད་རང་གི་བློ་འདོན་འགྲུབ་ཚུགས་པའི་གི་གཡོག་གི་གོ་སྐབས་ཅིག་མ་ཐོབ་ནི་དེ་གིས་ལཱ་གནམ་མེད་ས་མེད་འབད་ཚརཝ་ད་ལུ་ལཱ་དང་བསྟུན་བསྟུན་མི་གི་དངུལ་ཕོགས་ཅིག་མ་ཐོབ་ནི་དེ་གིས་འགྱོ་འབད་དོ་བ་ལགས། ད་ཨ་ནི་སྦེ་འགྱོ་ཡི་ང་ལས་དྲན་ཤེས་ཁྲོམ་འདི་གིས་འཕྲལ་ར་ག་ཅི་ཐོབ་ནི་མས་ཟེར་བ་ཅིན་རང་གི་ཡོན་ཏན་དང་བསྟུན་བསྟུན་མི་གི་གཡོག་ཅིག་ཐོབ་ནི་མས། རང་གི་ལཱ་གི་འགན་ཁུར་དང་བསྟུན་བསྟུན་མི་གི་ད་དོ་ཤིཝ་ད་གི་དངུལ་ཕོགས་ཅིག་ཐོབ་ནི་མས། ཨ་ནི་འདི་འཛམ་གླིང་ནང་ག་ལུ་ཡང་ཐུག་མ་ཚུགས་པར་སེལ་མ་ཚུགས་པར་ང་བཅས་ནཱ་ཐོབ་ནི་མས་པ་ལགས། དེ་འདི་འཕྲལ་ཚར་གཅིག་གི་སྨོ། མཇུག་ལས་འབད་ང་ལས་འཛམ་གླིང་ནང་གི་མི་མཁས་དྲགས་མཁས་མཆོག་སྲིད་བྱུས་ལམ་སྟོན་ལེགས་ཤོམ་ཡོད་ས་གི་ས་གོ་ཅིག་ནང་ལུ་ང་ལཱ་འབད་བར་འགྱོ་ནི་ཟེར་བ་ཅིན་ཨ་ནི་འདི་ང་བཅས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ཐོབ་ཚུགས་ནི་འདི་གིས་གནམ་མེད་ས་མེད་བློ་བདེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ག་ར་གིས་སླབ་མས། ད་རེས་ནངས་པ་དུས་འགྱུར་འདི་གིས་སྦེ་ཅ་ཆས་འཕྲུལ་ཆས་མཁས་དྲགས་ལེ་ཤ་ཐོནམ་མས་ཟེར། ཅ་ཆས་དང་འཕྲུལ་ཆས་མཁས་དྲགས་ཐོནམ་མེན་པར་ཞིན་ན་མི་མཁས་དྲགས་ཐོན་མི་ད་ཨིན་མས་ལགས། ད་འཛམ་གླིང་ནང་མི་འདི་ཚུ་ལོ་གཅིག་བ་ལོ་གཅིག་མཁས་དྲགས་མཁས་དྲགས་ཐོན་མི་ང་ལས་སྲིད་བྱུས་ལམ་སྟོན་ལེགས་ཤོམ་སྦེ་བཙུགས་བཞག་ད་པ་ཅིན་འཛམ་གླིང་ནང་གི་མཁས་མཆོག་མཁས་དྲགས་ཚུ་ག་ར་ནཱ་འོང་སྟེ་གི་སྦེ་ལཱ་འབད་ནི་གོ་སྐབས་འདུག་པ་ལགས། རང་རོགས་འབད་སར་འགྱོ་ནི་འདི་འགྱོ་མ་དགོཔ་འདི་ཕར་བཞག་ནི་མས། འཛམ་གླིང་ནང་མི་མཁས་མཆོག་ག་ར་ནཱ་བཀུག་སྟེ་གི་སྦེ་ལཱ་འབད་ནི་གི་གོ་སྐབས་འདུག་ལགས། ཨ་ནི་འབདཝ་ད་ད་རེས་ཀྱི་ང་བཅས་ར་འབྲུག་པའི་མི་སེར་ད་རེས་འཕྲལ་ཚར་གཅིག་གི་དོན་ལུ་འབད་བ་ཅིན་ཏེ་GMC གི་ལཱ་འབདཝ་ད་ལུ་GMC ནང་ལཱ་འབད་མི་གི་མཁས་མཆོག་འདི་ཚུ་མི་དབང་མངའ་བདག་རིན་པོ་ཆེ་གི་བཀོད་ཚོགས་ལས་འགོ་བཟུང་ནི་གི་སྦེ་མར་ལཱ་འབད་མི་འདི་ཚུ་ འཛམ་གླིང་ནང་གི་མཁས་དྲགས་མཁས་མཆོག་འདི་ཚུ་ག་ར་བཀུག་སྟེ་གི་སྦེ་ལཱ་འབད་བཅུག་དོ་ལགས། ད་ཨ་ནི་འབདཝ་ད་ང་བཅས་ར་འབྲུག་པའི་མི་སེར་འདི་ཚུ་གིས་འབྲུག་པའི་ན་གཞོན་འདི་ཚུ་གིས་ཤུལ་ལས་སྦོམ་སྦེ་ཟ་དགོ་པ་ཅིན་ད་རེས་མི་ནང་ལུ་འཛམ་གླིང་ནང་གི་མཁས་མཆོག་ཚུ་དང་གཅིག་ཁར་ལཱ་འབད་ཉམས་མྱོང་ལེགས་ཤོམ་སྦེ་ཐོབ་སྦེ་ཤུལ་ལས་འཛམ་གླིང་ནང་མཁས་མཆོག་སྦེ་སྡོད་ནི་གི་གོ་སྐབས་ང་བཅས་རའི་གི་ཁྱིམ་རྒྱལ་ཁབ་ནང་ལུ་ཡོད་ཟེར་ཞུ་ནི་ཨིན། So right now we're joined by a distinguished panel to talk more about this whole recruitment drive. First up, we have Dasho Arun Kapoor and Mr. Lee, esteemed members of the board. Joining them is Dasho Tashi Dorji, who leads the spiritual work stream. We will also hear from Mr. Kuntoi, the project manager, and rounding off our panel is Mr. Jonathan Toe, GMC's Chief International Affairs Officer, bringing a global perspective to the table. Now, thank you everyone for joining with us today. Now, let's kickstart the question with Dasho Arun la. Now, Dasho la, as an educator for many years, can you share with us your impressions of Bhutanese talent that GMCA will find particularly useful? Okay, so I've had the privilege and the honor to work with many Bhutanese over a decade, more than a decade now. Students, teachers, bureaucrats, diplomats, private people. So the whole, monks. One of the things that I think, when we look at GMC, it's a seamless, in my mind, a seamless connection between Beyul and Gelephu. So that whole seamlessness, I think, is what is all the people here in Bhutan, especially the young who are growing up and who seem to have this uninterrupted view of the future. And Gelephu is very definitely based on mindfulness and integrity. So these are two kind of things that will hold a big space in the kind of people who come there and work there. And I think that is full in many ways across the people in Bhutan. They have been able to manage both the traditional way of life and modernity. So they are able to balance that. And I think that's a very important aspect. The other thing that stays with, which I find common across a lot of the people here, is a sense of curiosity. They have that. They're wanting to learn. So that learning is what's going to be great for GMC, because new things are going to come there. It's not just a traditional city that's coming there. So that ability to learn with integrity. And there's a whole value system that exists amongst all the people that I have had. So when they're not necessarily looking for jobs only, any old job, but they're looking for meaning in what they're going to do with themselves, the meaning in life. So these things I find are across most of the people that I have dealt with over the years. And I think that this aspect of curiosity, integrity, mindfulness, dealing with across from Beyul to now, I think that is going to be, and the other thing that kind of covers all this is a sense of service. The whole aspect of the vision that His Majesty has shared with all the people, everybody is kind of excited and willing to participate. So this anticipation, wanting to serve, I think that's what's going to be, not necessarily looking at specific skills, the mindset of the people that I have met with over the years, I think that's going to be perfect almost into a move into GMC. Thank you, Dasho la. Now, to Mr. Lee la. Let's shift this conversation towards something more specific. Now, we all know that the most important and visible project in the Gelephu Mindfulness City is the Gelephu International Airport. And His Majesty has commanded for this airport to be completed by December 2029, which is just 4 years away from now. So with your experience in overseeing Changi Airport for over a decade, what can you tell us about the impact this international airport will have on GMC? We are very excited about the airport in GMC. We have been working hard at it. And I think it will be a game changer in many ways. First, it represents a massive project. As with all airport development around the world, for Gelephu, it probably represents about 35, 40% of the total capital expenditure that we expect for phase one of the city by early 2030s, which is a massive amount of work and investment. But it is also a great affirmation of the ability of Bhutan in executing such a complex project. It will be bringing together the best of Bhutan with the best of the world. And we're aiming to start work on the ground by second half of this year. And I think it will be a good testimony to the world that things can be done and done in a timely fashion and in an excellent quality of standards. We have recently released the design of the airport and will be deeply encouraged by the positive feedback, not just within Bhutan, but around the world. It shows that it will be a game changer in design, where we kept the best of the heritage of the architecture and symbols, cultural symbols of Bhutan, but also mixing it and blending it so that it has the most modern facilities that you will need to fulfill a modern function of aviation. But above all, I think it is not just in the superficial beauty. We always believe that the beauty of a place and architecture and infrastructure is best fulfilled when it fulfills the purpose of the place. And there's nothing more important to a small country, especially, about the purpose of an airport, because it shows a commitment, an affirmation, a desire for us to connect with the world and to stay relevant with the world, first to the region and then the world. And in many aspects, at the moment, our international airport in Paro does offer an exotic arrival for many of our travelers, but we know it faces several key constraints, given the mountainous approach, the lack of runway length, the altitude, lack of instrumentation. Some of these are real constraints that will be removed as we develop this new airport in GMC, because it's on a flatter terrain, and it will be a key gateway, not just to Gelephu, but to the rest of Bhutan as well. And we are very much looking forward to the new developments that will be catalyzed by the airport with the development of the city. Thank you, Mr. Lee. Now, Dasho, as a lead to the spiritual work stream, Dasho, how do you envision the spiritual and cultural values of Bhutan playing a role in the identity of the Gelephu Mindfulness City? The identity of the Gelephu Mindfulness City, GMC, is deeply rooted in Bhutan's culture and spiritual heritage. Guided by His Majesty's profound vision, this initiative goes far beyond physical infrastructure. It is about creating a space where it captures the Buddhist values such as compassion, balance, and harmony with nature. GMC is envisioned as a space where spiritual growth is seamlessly woven into the fabric of everyday life. Through sacred spaces, temples, retreat centers, and contemplative environments, we aim to offer both locals and international visitors a sanctuary of mindfulness, reflection, and inner transformation. Nice, la Dasho. Now let's talk about the opportunities, la. What are some of the opportunities for Bhutanese in the spiritual and wellness sector within GMC? And if yes, are there specific kinds of experiences or background that GMC is looking in this space? GMC presents a unique and timely opportunity for Bhutanese to lead and shape the spiritual and wellness landscape of this city. Individuals with backgrounds in spiritual practice, traditional healings, meditation, and wellness therapies or cultural storytelling will have many roles to play as guides, creators, healers, and ambassadors of Bhutan's deeply rooted values. At the same time, young Bhutanese with talents in emerging fields such as yoga, mindfulness-based interventions, and psychology will have more opportunities in this vision. This is also a space for innovation where tradition meets with the modern needs to create profound experiences for a global experience. As we begin to operationalize this domain, we are currently seeking to recruit few individuals with strong capabilities in research and project management to help design and coordinate spiritual projects within the GMC. This is many opportunities. This is the beginning of many opportunities that will come in GMC. Yes, thank you, Ladashu. Now, Mr. Khuntoy, as one of the key personnels overseeing project development in GMC and a close oversight of the Gelephu International Airport, can you give us a sense of the type of jobs opportunities that are likely to be available for Bhutanese when this project starts in earnest? Yes. First off, I want to say, on behalf of all project development and project management team, global consultants, this is it's truly our privilege for all of us to be able to work on this project under the visionary of His Majesty the King, under the close direction from our senior executive team, and together with the support and the passionate compassion, the passion of the Bhutanese people, is truly one of the lifetime projects. So thank you so much for opportunity. When it comes for job opportunity for Bhutanese, actually the opportunities have begun. It's already started now. And whenever we talk among the team, we always think about Bhutanese participation. We still want to draw upon the local knowledge of Bhutanese, together with building and helping developing the skills and talents for Bhutanese. To be specific, the city and the airport has to go through three major phases. We are in the early stage of the design construction. In the airport, we already involve Bhutanese. We're working closely with them. The work that about to be executed for the airport will involve lots of Bhutanese. In the city development itself, we will be involving and working closely with architect, engineer, for some of the major design and renovation work. And this is just only the beginning. As the city and the airport grow, we see lots of opportunity for all design and construction related field, architect, engineer, construction site supervision, material specialists, material suppliers. Beyond design and construction, we are also trying to build a momentum for the tourism industry. So with that happening in the next 5 years, we also see lots of job opportunities for, you know, tourism-related field, tour guide, food and beverage, hospitality, wellness. That's only to name a few. So for anyone, everyone listening, either you are a student, entrepreneur, technician, specialist, there's lots of opportunities. And again, the opportunities have begun, and it will only continue to grow. And we have Bhutanese in the very heart of it. Thank you, Mr. Khuntoy. I think it's a very good news for all the Bhutanese out there. Now, moving on to Mr. Jonathan Toh, could you please tell us the importance of international affairs of GMC and the role that you play in supporting the growth and development of the Special Administrative Region? And in this regard, what kind of Bhutanese talent are you looking for? Thank you. And first and foremost, it's a privilege to be part of the GMC team, to be able to fulfill His Majesty's vision on Gelephu Mindfulness City. For international affairs, definitely there's an important role to play in supporting the economic development of GMC. As a relatively small SAR, obviously we will not have our own domestic market. We will not be like India, for example. So it's very important for us to be well connected to international hubs and nodes, to have good connectivity, to have good policies and international agreements that allow foreign investors to come seamlessly into GMC. So if I were to give an example, an investor coming to GMC would be thinking, "Oh my goodness, I would not want to be taxed doubly by my own country as well as GMC." So it's important for us to think through what type of high-quality double taxation agreements we should have, for example, with jurisdictions like India, Singapore, Dubai, and to be able to facilitate the movement and flow of investments. Or another example, since we've talked so much about Gelephu International Airport, what type of air services agreements should we have in order to attract airlines and carriers to fly to make sure that our airport is viable? But closer to Gelephu, we look just across the border is Assam. So what kind of agreements can we have with the state of Assam, with India, to facilitate customs movement of goods and services between the industries? How are we able to harmonize such economic cooperation with each other? All this will require some form of international agreements, some form of discussion with foreign partners. So in that sense, the international affairs arm of GMC will undertake this role to support our economic policies, to see how we can work with like-minded partners or crucial partners that we need, especially hub cities, to discuss various agreements. Well, as for the kind of talent that we're looking for, I mean, I'm very encouraged to hear Dashu Arun Kapur talking about the strong talent and values of Bhutanese. Certainly, we're looking for tenacious yet patient Bhutanese talent to work on international affairs. As we negotiate with various partners, we need to be able to be the front face of GMC with international partners. So a little bit of diplomacy as well, in terms of speaking to other governments, whether they visit us in Gelephu or Thimphu or in Bhutan, or whether we go out promoting what GMC means to other foreign governments. So certainly having some international exposure is an advantage, but not a deal breaker. Certainly we are looking for all Bhutanese, whether you're a fresh grad or whether you have experience. We love to work with talent that is committed and dedicated, devoted to His Majesty's vision to make sure that we are able to conclude this project in a successful manner. So I certainly welcome many Bhutanese young talent and not so young talent to come work together with us. Right, thank you so much, sir. And that wraps up a truly insightful conversation from our end. And a big thank you to all the panelists for your valuable perspectives la. But the conversation doesn't stop here. My colleague Sonam is standing by in the studio in Thimphu with another exciting panel lined up. So Sonam, it's over to you now. Thank you, Samten. Here in the studio, we are joined by distinguished individuals who are closely involved in this historic project. Over the next few minutes, we will explore not only the vision behind GMC, but also the kinds of talent the city hopes to attract. Today, we are joined by Mr. Tashi Penjo, who is the lead city development of Gelephu Mindfulness City. Next, we have Carissa Nima, who is the Managing Director of Tourism. And we are also joined by Mr. Rabsal Dorji, who is the Chief Communication Officer at GMC. Firstly, I would like to extend my heartfelt gratitude and thank you to all of you for joining us. So, Mr. Tashi, I want to ask you, what are the types of talent that you are looking for at this early stage, and are there any particular skills that Bhutanese youth should be looking forward to build la? I'm deeply humbled and at the same time honored to speak to you about His Majesty's sacred yet very profound vision for the Gelephu Mindfulness City, a national undertaking that aspires to become a model of city development rooted in Bhutanese value while looking confidently and creatively into the future. At the heart of this vision is our deep commitment for true sustainability. Indeed, in His His Majesty's own words, the vision for the GMC is to build a city that is safe, clean, green, and happy. A city that will foster high quality of living. While the GMC is being rooted in Bhutanese value, it is also being shaped with a global outlook. The city is envisioned to bring about a platform that will foster international collaboration, a place where innovation, spirituality, and sustainability will converge. The aim of the GMC is to become, in fact, a destination for global talents to come in, a destination for responsible investors and future-thinking institutions, at the same time providing a unique Bhutanese experience of place, purpose, and peace. As we enter the foundational phase of the development of the GMC, we are actively seeking engagement of individuals with diverse range of skills, including urban planning, engineering, architecture, environmentalist, data analytics, to mention a few. These professionals are pivotal in shaping the city's core functions and infrastructure. I believe that technical qualifications is very important, but we also will value the individuals who bring creativity, a spirit of collaboration, but more importantly, a strong problem-solving mindset. The challenges ahead will require innovative thinking, a capacity to be able to respond with care and insight. To our youth, the GMC will provide a unique opportunity for all of you to develop capabilities in the field or in the areas of design thinking, sustainability, and digital tools, which are very important and essential for city planning and development. There is indeed place for everyone in this journey, from architects, engineers to storytellers, from designers to communicators. To all my fellow architects, engineers, urban planners, to all our young boys and girls, if you are passionate about His Majesty's vision for the future of our country, this is the time to step forward and be part of this transformative national endeavor. བཀའ་དྲིན་ཆེ and thank you ལགས། Thank you so much, sir. Now I'd like to ask Miss Carissa. So Bhutan is world renowned for its natural and cultural tourism. So can you share with us about the tourism potential of GMC and the kinds of investors that Special Administrative Region is looking for? Thank you, Sonam. As we just heard from Tashi, GMC is Bhutan's bold next step in mindful and high-value tourism. And tourism is also one of the low-hanging fruits in terms of the city's development. In the short term, we aim to focus on four key areas in tourism: wellness tourism, spiritual tourism, nature tourism, and adventure tourism. And we aim to create new experiences and itineraries and attractions that are not currently offered anywhere else in Bhutan. In terms of investors, we are seeking investors in certain areas, including hospitality, MICE, meetings, incentives, conferences and exhibitions, spiritual education, tourism infrastructure development, food and beverage, retail, and many more. And our ideal investor partners would be long-term collaborators who are committed to working with the Bhutanese communities, but those who also share Bhutan's values and who share Bhutan's vision and are also committed to environmental protection. And looking forward, ma'am, what kind of job opportunities would this open up? Over the next 10 to 15 years, GMC will create tens of thousands of jobs, many of which will be in tourism, and it will also attract hundreds of thousands of tourists. So in the short term and the long term, there will be a lot of opportunities in the tourism ecosystem, in jobs such as working in hotels, in guiding, in nature and conservation, in meetings, in food and beverage, in retail, in the entire aviation ecosystem, and many, many more. Essentially, we're looking for people who are passionate about tourism and hospitality and creating guest experiences. We are committed to upskilling the Bhutanese youth and working with the existing tourism sector in Bhutan to help create and deliver these experiences. And at the same time, we're very, very committed and focused on making sure that GMC delivers a world-class tourism experience and that every single touch point across the tourism ecosystem has the highest possible quality standards. Thank you, ma'am. And moving on, I'd like to ask Mr. Rabsel, how did you get involved with GMC, and how is GMC approaching storytelling and public engagement around such ambitious and bold project? Thank you, Sonam. How did I get involved? Well, about 13 years ago, I made one of the most important decisions of my life. I quit my job in the UN system in Switzerland and I came back to Bhutan. And I came back to Bhutan because, like many of us, I had all these opportunities and privileges to live and study abroad. And I wanted to come back and pay it forward. But I didn't want to join the government. In fact, I wanted to be a social entrepreneur. So for the next 10 years, that's what I did. I built businesses that tried to balance profit with purpose. And this concept of prosperity with purpose is at the very root of the GMC. And so when the opportunity and the honor to join the GMC team very early on came, I accepted it immediately. In fact, I shut down all my ventures and I made this radical shift in my career. But it was also the easiest decision of my life because I was inspired by His Majesty. I was inspired by the vision. I was very excited to be part of this nation-building exercise. And nation building is at the very core of the GMC. It is not just about the transformation of our economic trajectory, it's a transformation of our culture to become more resilient and agile and prosperous as a society. And so that is the communication that we will continue to have at the GMC, even as we enhance the engagement with Bhutanese near and far. ལགས་ལགས། Thank you so much, sir. Lastly, can you give us a glimpse on the communication roles or projects a young professional can take up if they join GMC? Well, for young professionals at the communications department of the GMC, I think the roles are gonna be extremely dynamic. You'll get to kind of see this macro perspective of all the moving parts of the GMC, from design to policy, from international outreach to engagements domestically and at the grassroots level. You'll get to build and hone your skills from writing to digital media, from public speaking to strategic thinking. And you'll get to work with a lot of international experts as well, and all of that is very enriching. But I think the communications department is also a training ground for the GMC to be able to understand the vision inside out and to be able to share the story of the GMC with the world. So I'm very excited to work with the young Bhutanese talent, but I don't think we necessarily need to have an academic background in communications. I think what is more critical is the commitment, the curiosity, the optimism, and the drive to want to learn and grow with the GMC, because we're very fortunate in His Majesty, we have the inspiration and we have the critical foresight. But what we need now is the team that is able to implement the vision, that is able to deliver the outputs. And this is why the recruitment drive is so critical. But there is no doubt that it is a very exciting time and place to work with and for the GMC. Thank you so much all for making time, joining with us, and then sharing what GMC would look like and also the kinds of job opportunities for Bhutanese professional. Thank you so much. Now, as we near the end of this special program, one key question remains to many of our viewers. How can they be the part of this? To talk us through job openings, recruitment process, and how to apply, I'm pleased to welcome Miss Louise Mongar, who is the Chief Human Resource Officer of GMC. Thank you so much for joining us, ma'am. I'd like to ask, what is the hiring strategy for GMC and the key positions identified at this stage? Thank you, Sonam. GMCA will establish an open and transparent hiring process to keep all Bhutanese informed, and also if there are interested Bhutanese to apply, then we also facilitate application submissions. We are keen to start the process of reaching out to the Bhutanese talent, both within Bhutan and also overseas, to better understand the talent out there. We'll be hiring for many, many critical positions starting from now. Some of the positions identified are architects, engineers, strategic planner, international relations experts, tourism professionals, among many other positions that we would be hiring. At this stage, we are collecting, from today we'll start collecting the CVs of the potential candidates, which will also allow us to create the data pool, database for the talent, which we will also allow people to update their CVs quarterly or biannually, whatever is relevant going forward. Finally, to ensure a transparent hiring process, we will be making all jobs available publicly announced in our official websites or any platforms that is relevant. And ma'am, how is this process designed? The process, the application process is straightforward. It's very simple. We have a QR code being developed, so individuals can either scan the QR code, or alternatively, they can also use the URL to access the application form. You need to put in basic information about your CID, your current locations, to customize hiring process then, and also your competencies aligned to business strategies that is available within the GMC. We also have the HR bot being developed. So if you have queries that require immediate answers, you can also reach out to the HR bot that's on our website. And finally, we are expecting an overwhelming applications at this stage. And then we'll only be reaching out to candidates who has the potential for the next level assessment. And then the details on salary, service conditions, we will discuss with the successful candidates then. Thank you. Thank you so much, Da. And with this, we come to the end of our special program on GMC. Thank you to all the guests for joining us. And Gelephu Mindfulness City is not just a dream, it is a national vision at motion. And as we have heard today, GMC makes room for everyone. Thank you for watching. How to submit your application? Welcome. To submit your application, simply scan the QR code or click the URL to access the application form. Enter your full name and date of birth. Provide your CID card number. This applies to all Bhutanese applicants, both local and overseas. Phone number, email address, and location are mandatory fields. These will help us to coordinate the next steps in the hiring process. Select the department that best matches your skills from the provided list. If none fit, choose Other and specify your area. Share your field of study and years of experience. Experience is valued but not mandatory. You may upload your CV to support your application. Provide contact details for two referees, which is not a mandatory field. Once your CV has been uploaded, click on the Submit button to complete your application process. It is important to note that the application form opens quarterly to keep information current and allow new applicants to apply. Due to high application volumes, only shortlisted candidates will be contacted. བུམ་ཐང་རྒྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་ དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and a very warm welcome to BBS News with me, Tanden Phuntsho. In the headlines. Gelephu Mindfulness City Authority opens recruitment for Bhutanese professionals. And Agriculture Ministry says import of fresh beef is not feasible for now. Ever since the launch of the Gelephu Mindfulness City, Bhutanese from all walks of life have been eager to find out how they can be part of this important nation-building project. The opportunity is now here. Starting today, the Gelephu Mindfulness City Authority will open a recruitment drive inviting all talented and motivated Bhutanese professionals to be part of this journey. The recruitment will remain open until the end of this month. At this early stage of GMC's development, the Gelephu Mindfulness City Authority is offering a range of positions for Bhutanese professionals. These includes roles for architects, engineers, urban planners, building and construction experts, international affairs and media officers, and business development and finance personnel. These roles are important as the GMC authority seeks to attract investments and move forward with various major projects, such as constructing a new international airport and developing the city's first phase. The current recruitment drive is open exclusively for Bhutanese citizens, both within and abroad. We would like to have a right balance of Bhutanese and non-Bhutanese. And then to start off, now we do have a team right now comprising of different nationalities. And then at this stage, this recruitment drive is really targeted at the Bhutanese only. The main objective of this open recruitment is to ensure fairness and transparency in how job opportunities at the Gelephu Mindfulness City are shared. To give everyone equal access, all applications must be submitted through a single official channel. This recruitment drive is an assurance for our talent that if you have the required competency, this is the only channel through which you can actually apply for the GMCA vacancy. Applicants are required to submit their CVs and valid identification details through a secure online form. To access the form, simply scan the QR code or click the link provided on GMC's official social media handles. Shortlisted candidates will be invited for a one-to-one interview to assess their competencies and, if suitable, discuss employment terms and conditions. Interested individuals are encouraged to follow GMC Authority's official social media pages for updates and announcements. Even if applicants do not hear back from GMC Authority, their applications will remain in the database and be reviewed regularly for future opportunities. Samten Dolker, BBS News. During the Meet the Press session yesterday, the Education Minister said that consultations to implement the National Teaching Service Framework are still ongoing with the Royal Civil Service Commission. The framework aims to professionalize the teaching service. It is designed to strengthen the teaching workforce, address teacher shortages, and regularize contract teachers. The framework was initially announced last year and was expected to be rolled out within this year. རྒྱལ་གཞུང་ཤེས་རིག་ལྷན་ཚོགས་ཀྱི་ཧོངས་ལས་ཏེ་ང་བཅས་ཤེས་རིག་ལྷན་ཁག་ལུ། If permission to start the National Teaching Service is granted, the Education Ministry will shoulder a lot of responsibility. As of now, the Royal Civil Service Commission has not yet given the permission. We are also hopeful We will immediately start the National Teaching Service as soon as we receive the approval. དུས་ཚོད་ལས་ར་འགོ་བཙུགས་ནི་སྦེ་དེ་སྦེ་འཆར་གཞི་ཡོད་ཟེར་ཞུ་ནི། The Agriculture Ministry said that the import of fresh beef is not banned. Instead, import of fresh beef from alternate international suppliers is not feasible at this time. The announcement follows a recommendation from the Competition and Consumer Affairs Authority to revise current import policies. Today, this lone slaughterhouse in Tsirang supplies fresh beef, but it is reportedly struggling to keep up with the demand with export restrictions from India. The Competition and Consumer Affairs Authority's investigation in March uncovered multiple issues at the facility. There was pricing irregularities, unhygienic conditions, and use of outdated practices, prompting the authority to propose allowing fresh beef imports. At the Meet the Press, the Agriculture Minister said any such imports must meet minimum safety requirements. ད་ང་བཅས་ར་གི་ལམ་སྟོན་འདི་ག་ཅི་ལས་ཐོབ་སྨོ་ཟེར་བ་ཅིན་2001 ཅན་ང་བཅས་ར་གི་འབྲུག་གི། When it comes to imports, there are specific safety standards we must meet. Once those standards are fulfilled, we allow beef imports, and in fact, we have been importing beef. The import records clearly shows that beef has been coming into the country. ད་ཚད་གཞི་དང་དེ་ནང་ལུ་ལམ་ལུགས་འདི་ཚུ་བཟོ་སྟེ་ཡོད་ལགས། A meeting between Bhutan Food and Drug Authority and Livestock Department concluded that import of fresh beef is not viable at the moment. ག་ཏེ་ལས་འོང་རུང་ང་བཅས་ནང་ལུ་ཏེ་ནང་འདྲེན་འབད་ཐག་ཆོདཔ་སྦེ་བཟོ་བཏངམ་འདྲཝ་ཅིག་འབད་བ་ཅིན་འདི་ད་ཏེ། If we allow beef imports from just anywhere, there are associated risks. After careful consideration of both the potential benefits and risk, the consensus was that importing fresh beef is not feasible at the moment. རྒྱལ་ཁབ་ལུ་ཁེ་ཕན་ག་ར་ལེགས་ཤོམ་སྦེ་བལྟ་སྦེ་འབདཝ་ད་ལུ་དུམ་གྲ་ཅིག་ད་ལྟོ་འོས་འབབ་མེདཔ་བཟུམ་ཅིག་སྦེ། He added that meat can only be imported from licensed producers that comply with internationally recognized food safety management systems. All proposals must undergo a detailed import risk analysis before receiving approval. The ministry has allowed beef imports from Brazil in February this year. However, as of now, no beef from Brazil has reached the country. Karma Samten Wangda, BBS News. And two Bhutanese films, Bilwa: An Offering and Gangnam Girls, are now streaming on Amazon Prime Video in 72 countries. The films were made available on the platform starting last Saturday. Amazon Prime Video is an American subscription-based OTT streaming service owned by Amazon. Bilwa: An Offering is co-produced by Samoo and Beza Pictures. It tells the story of a monk forced to leave the monastery and ends up as a key witness in a drug case, unexpectedly becoming the guardian of three youths. Gangnam Girls is produced solely by Samoo, which follows four school friends after years apart to mend a past misunderstanding during a 3-day gathering. The production team has spent nearly 2 years working to take these films to an international audience. Now that both the films are streaming on Amazon Prime Video, they say the real challenge has just begun. The challenge has just begun, because if people don't watch our films, and, you know, because our films are not as popular as other films, it's not just going to show up. So we really need people, Bhutanese communities from all over the world and our friends from everywhere to watch the film. So if the films do well, that's going to create the market. ཨོབ་ཤཱན་ཅིག་འདི་ག་ཅི་འདུག་ཟེར་བ་ཅིན་རང་གི་ཕིལམ་འདི་ར་གནམ་མེད་ས་མེད་ལེགས་ཤོམ་བཟོ་སྨོ། One option is to produce high-quality films and submit them to major international film festivals or aim for recognition through platforms like the Oscars, as Lunana did. This can attract the attention of distributors who may then approach us for distribution. If that doesn't happen, we must create our own opportunities by proactively reaching out to sales agents and distributors, showcasing our films directly to them. ད་ཅི་དེ་ལས་ཨ་ནཱ་ལས་རྐྱངམ་ཅིག་ཁོང་གིས་ང་བཅས་ལུ་གོ་སྐབས་བྱིན་མས་ཟེར། The Department of Media, Creative Industry and Intellectual Property played a key role in facilitating the film's reach on Amazon Prime Video, including providing financial support. The department's bigger goal is to promote Bhutanese cinema beyond its domestic market. We always talk about 700,000 population, small market, blah, blah, blah. But our intention is to take Bhutanese films beyond the 700,000. But now some common movies are going out, so this is a good indication that the industry is moving in the right way ལགས། He added that the international exposure of Bhutanese films not only supports the film industry, it also highlights Bhutan's unique identity on the global stage. Now, Amazon has even included the word Dzongkha in their language search. So these are cultural penetration. As a small country, these are soft powers that we have to penetrate. So when we penetrate, we are positioning ourselves, Bhutanese identity, Bhutanese sovereignty, Bhutan as a country on the global entertainment space. The release of these two films on Amazon Prime Video is a significant milestone for Bhutanese cinema and a start of a bigger effort to share Bhutanese stories with the world. For Namgay Wangdi, this is Sonam Pem for BBS News. A reminder of our main stories. Gelephu Mindfulness City Authority opens recruitment for Bhutanese professionals. And Agriculture Ministry says import of fresh beef is not feasible for now. And in the weather, mostly cloudy to cloudy weather with light to moderate rain is expected over the country. Thunderstorms and gusty wind are most likely over isolated places of the country during the next 3 days. That is the news from BBS. Up next, we have exclusive insights featuring GMC CEO, governor, board members, and key managers who will share GMC's transformation vision, bold ambitions, and their perspective on the type of talent GMC is looking for. Enjoy the program. Goodbye. In the land of the Thunder Dragon lies a special place where wisdom and compassion have forged a unique way of life. Welcome to Gelephu Mindfulness City. Together, we begin a new era of mindful prosperity. Welcome to the BBS special on Gelephu Mindfulness City. We are privileged to have key leaders from the GMC Authority share their insights on developments in the Special Administrative Region and launch an open recruitment drive to invite Bhutanese talent to participate in His Majesty the King's vision to build a mindfully prosperous and successful GMC. With this introduction, I will now head to Paro to speak with GMC CEO Leo Man Leung and the team as we begin this BBS special. Mr. Leo, welcome and thank you for joining us today. Now, with your long and distinguished career building Changi International Airport in Singapore and running Asia's largest real estate company by market capitalization, could you please share with us your views of the challenges in establishing a special administrative region and perhaps the opportunities for talented Bhutanese to contribute to the nation-building process under His Majesty's Diamond Strategy featuring one country, two systems? First, let me describe the project to build a GMC within the SAR as a very bold, complex, unprecedented, and indeed unparalleled undertaking. You can look at it as a project that requires both software and hardware. The software part of it is the SAR, the governing system that will govern the place. So we have to build up this governing system, which includes building out the legal system, the judicial system, the tax system, the financial system, the administrative system, and the trade system. All these will have to be originated and created from the beginning. So this is a very complex task. It's almost building another country within a country. The next one is building the GMC. The GMC itself is also a very huge undertaking. We have to resettle or clear the land. We have to build an international airport. An airport is a very complex project. It's a system of a system. Then we have to build the infrastructure. We have to build the mindfulness city. And all these have to be planned and built to attract visitors, investors, and even catering to residents there. I mean, you must not just cater for investors and tourists, you cater for residents. At the same time, we want to produce a modern, modernistic, technological city, but balancing with Bhutanese culture, tradition, value system. So the balancing of modernity and culture or tradition is a very fine task. So if you combine both, you will see that it is a very challenging task in terms of expertise, experience, et cetera. But to be frank, the team which we have gathered have done very similar thing. I mean, I personally have built an airport 50 years ago, and it was from the ocean, we have to reclaim the land. So it is something that we can handle, but we must be courageous and we must be pragmatic. Meaning finding solution to the problems that we face without just sticking to fixed dogma, doctrine or theory, but what works. At the same time, we have to stay on course on the purpose and, more importantly, the value system. So this is something that we will take as our approach to building the hardware. In terms of opportunity, I've been here for 6 months. I have interacted with quite a lot of Bhutanese, local Bhutanese. And in my opinion, there is a rich pool of talent here. So this will be an opportunity for them to really practice what they are. We need to reskill them, upskill them, and train them in the environment during the project as well as when the city is running. So plenty of opportunity that we can capitalize on. Right, Mr. Liu, now, I'm sure a lot of people are excited inside and outside the country are excited about this whole recruitment drive and the opportunities available. If you could elaborate more on the opportunities available. Okay, within the city, we are planning to have a number of clusters of industries. But even before the industries are being planned, building the city itself, building the airport, building the infrastructure will be good opportunity for Bhutanese in that field. The construction development itself, designing the administrative system itself, we need administrator, we need accountants, we need lawyers, we need people who understand what works for the local Bhutanese population, because administrative system elsewhere may not fit the local population. But at the same time, when we finish the project, we will have a host of industry. I can only name a few industry that we are planning. For example, energy, renewable energy, hydro dam, architect, agrotech, hospitality, tourism is a big thing for us. But tourism includes wellness centers and all these things, resorts. So there will be a lot of industry that we are trying to identify that will be suitable for GMC. And these are opportunity where Bhutanese can use it as a training ground to learn their skill, to upgrade their skill. In fact, I would say that the GMC itself is an excellent training institute. It is a practice university for professional. I mean, when we built the Changi Airport 50 years ago, the airport was also a university, because this is life where you can practice a profession. So I see a lot of industry that they can fit in, unlimited. Thank you for your time. ལགས་སོ་ལགས། ད་ལྟོ་ང་ར་འབད་བ་ཅིན་ལགས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྤྱི་འཛིན་དྲག་ཤོས་ཌོག་ཊར་བློ་གྲོས་ཚེ་རིང་དང་གཅིག་ཁར་ཡོད་ཟེར་ཞུ་ནི་ལགས། ད་དྲག་ཤོས་ཁྱོད་ར་ཡང་ཕར་དགེ་ལེགས་ཕུག་ལུ་ར་བཞུགས་ལགས། ཏེ་མ་གི་མི་སེར་དང་ཚོང་ལཱ་འབད་མི་ མི་ཚུ་དང་གཅིག་ཁར་འབྲེལ་བ་འཐབ་འཐབ་ས་བཞུགས་དོ་ལགས། ད་དེ་གི་སྐོར་ལས་ནཱ་དྲག་ཤོས་ཀྱིས་ཨ་ཙི་ཅིག་གསུང་གནང་པ་ཅིན་ལགས། ཏེ་དེ་མ་གསུང་པའི་ཧེ་མ་ལགས་ང་བཅས་དང་པ་ར་འབྲུགཔ་ཆ་ཁྱབ་ཀྱིས་ལགས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལུ་ཕན་ག་དེ་སྦེ་ར་བཏགས་ཚུགས་ནི་ཨིན་ན། དེ་ལས་ཡང་ཅིན་ལྷན་ཐབས་ག་དེ་སྦེ་ར་འབད་ཚུགས་ནི་ཨིན་ན། དེ་གི་ཐུགས་བཞེད་ག་དེ་སྦེ་ར་གནངམ་མས་ལགས། དེ་གི་སྐོར་ལས་གསུང་གནང་ཟེར་ཞུ་ནི་ལགས། ལགས། མ་པ་ང་ར་མར་སྡོད་འབདཝ་ད་གཙོ་བོ་ར་མར་འགྱོ་དགོ་མི་གི་དང་ཏེ་མར་སྡོད་དགོ་མི་གི་གནད་དོན་ངོ་མ་ངོ་མ་འདི་ཏེ་ད་GMC་ཟེར་མི་འདི་ད་ལྟོ་ཚུན་ཚོད་འཛམ་གླིང་ནང་ལུ་ལག་ལེན་མ་འཐབ་པའི་གི་ལས་འགུལ་ཅིག་ཨིན་མས་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་ད་རེས་འཕྲལ་ཚར་གཅིག་གི་དོན་ལུ་མེན་པར་ཞིན་ན་ནཱ་ལས་ཕར་ཕ་རྒྱུད་བུ་རྒྱུད་ལུ་ཕན་མི་གི་སྲིད་བྱུས་འཛམ་གླིང་ནང་ད་ལྟོ་ག་གིས་ལག་ལེན་མ་འཐབ་པའི་གི་སྲིད་བྱུས་རེ་བརྩམས་གནང་སྦེ་འབདཝ་ད་ཏེ་མི་སེར་ཚུ་གིས་ལེགས་ཤོམ་སྦེ་ཤེས་ནི་གི་དོན་ལུ་ད་ང་ར་གིས་ཤེས་ཚུགས་ཚུགསཔ་ཅིག་རྩ་འགེངས་ཤེས་ཞིན་ན་ཏེ་ཉིནམ་རིམ་ཅིག་ར་མར་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་སྡོད་ཡི་ཟེར་ཞུ་ནི་སྦེ། ད་ང་བཅས་ར་འབྲུག་པའི་མི་སེར་གྱིས་འདི་ལུ་ཕན་ག་དེ་སྦེ་ཐོགས་ཚུགས་ག་ཟེརཝ་ད་ལུ་ཏེ་ང་གིས་འབད་བ་ཅིན་ང་བཅས་འབྲུག་པའི་མི་སེར་ལུ་ད་ལྟོ་ཚུན་ཚོད་མ་པ་འབྲུག་པའི་མི་སེར་གྱིས་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་ཡི་ཟེར་ང་བཅས་ར་ག་ར་གིས་ཤེས། ནཱ་ལས་ཕར་འགན་ཁུར་སྦོམ་ཤོས་སྦོམ་ཤོས་ཅིག་འདི་ག་ཅི་འདུག་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གིས་དྲན་ཤེས་ཁྲོམ་ཟེར་རྒྱལ་ཁབ་གཅིག་ནང་ལུ་སྲིད་བྱུས་གཉིས་བཙུགས་ཏེ་གིས་སྦེ་two system in one country ཟེར་སླབ་དོ་བཟུམ་སྦེ་ད་ཨ་ནི་ཚུ་སྲིད་བྱུས་འདི་གིས་འཕྲལ་ཚར་གཅིག་ལུ་ང་བཅས་རྒྱལ་ཁབ་དང་མི་སེར་ལུ་ག་དེ་སྦེ་ཕན་ཐོགས་ཚུགས་པས་ག། མཇུག་རྒྱལ་ཁབ་འདི་ཕུགས་བརྟན་ཏོག་ཏོ་བཟོ་ནི་གི་དོན་ལུ་དམིགས་ཡུལ་ག་དེ་སྦེ་བསྐྱེད་དེ་འདུག་ག། ཨ་ནི་ཚུ་ལེགས་ཤོམ་སྦེ་ཧ་གོ་དགོཔ་འདི་ང་བཅས་མི་སེར་ག་རའི་འགན་ཁུར་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འདི་ང་བཅས་ར་འབྲུག་པའི་མི་སེར་གྱིས་མ་ཤེས་པར་ཡར་སོང་པ་ཅིན་ལྟ་མ་རང་ཨ་ཙི་ཙི་ངོ་ཚ་སི་སི་སྦེ་ལུས་ནི་མས་ལགས། ག་ཅི་སྨོ་ཟེར་བ་ཅིན་ད་དགེ་ལེགས་ཕུག་དྲན་ཤེས་ཁྲོམ་ཟེར་GMC་SAR་ཟེར་མི་འདི་ཚུ་འཛམ་གླིང་ནང་གི་མཁས་མཆོག་ཚུ་གིས་གནམ་མེད་ས་མེད་ཡིད་ཆེས་བསྐྱེད་དེ་ཡོདཔ་ལགས། ད་ཨ་ནི་ཁོང་གིས་ཡིད་ཆེས་བསྐྱེདཔ་ད་ལུ་ང་བཅས་ར་འབྲུག་པའི་མི་སེར་ཚུ་གིས་འདི་དེ་བ་ངམ་སྦེ་དེ་བ་ལྷགཔ་སྦེ་ཤེས་ཚུགསཔ་སྦེ་འབྲུག་པའི་མི་སེར་རེ་རེ་བཞིན་དུ་གིས་GMC་SAR་གི་སྐོར་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་དྲི་བ་མེན་མ་ཤེས་ཡོད་རིགས་ཡོད་ཚད་ཀྱི་ལན་འདི་ང་བཅས་ར་གིས་ཤེས་ཚུགསཔ་སྦེ་སླབ་ཚུགསཔ་སྦེ་སླབ་ཤེས་པ་ཅིན་ཏེ་ང་གིས་འབད་བ་ཅིན་འཕྲལ་ཚར་གཅིག་ནང་ན་མར་ལོ་གཅིག་གཉིས་ཅིག་གི་དོན་ལུ་འདི་ང་བཅས་ར་འབྲུག་པའི་མི་སེར་གྱིས་ཏེ་ད་ཨ་ནི་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་རྒྱབ་སྐྱོར་ཕུལ་ནི་ཟེར་རུང་ཨ་ནི་ཅིག་སྨོན་ལམ་ཕུལ་ནི་ཟེར་རུང་ཨ་ནི་ཅིག་ཁག་ཆེཝ་སྦེ་མཛདཔ་མས་ཟེར་ཞུ་ནི་ཨིན། ལགས་སོ་ལགས། དྲག་ཤོས། ད་དྲག་ཤོས་ཀྱིས་ལགས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཟེར་མི་འདི་ལགས་ད་དྲག་ཤོས་ཁྱོད་ར་ལུ་འབད་བ་ཅིན་ག་ཅི་བཟུམ་ཅིག་ཨིན་ཟེར་ཐུགས་བསམ་བཞེསཔ་མས་ལགས། ད་མ་པ་འདི་ང་ར་གཅིག་གི་བསམ་འཆར་ཞུ་བ་ཅིན་ཏེ་ད་དང་པ་ཅིག་ལུ་ཏེ་རྒྱལ་ཁབ་ནང་ལུ་གནས་སྟངས་ག་དེ་སྦེ་འགྱོ་དོ་ག། འཕྲལ་དང་མཇུག་གི་དོན་ལུ་ཚ་གྱང་ལང་སྦེ་སྡོད་མི་ཅིག་ར་ཨིན་ལགས། ལན་མི་སེར་གྱིས་གོ་སྐབས་གནང་སྦེ་ལོ་ལྔ་གཞུང་སྐྱོང་ནི་གི་གོ་སྐབས་ཐོབ་པའི་སྐབས་ལུ་ཡང་རྒྱལ་ཁབ་ནང་མ་ཚད་འཛམ་གླིང་ནང་གི་གནས་སྟངས་ཡང་ཨ་ཙི་རེ་ཧ་གོ། རྒྱལ་ཁབ་ནང་ལུ་སེལ་དགོཔ་སྟབས་མ་བདེཝ་ཤུལ་ལས་ཉེན་ཁ་བཀལ་ནི་གི་གནས་སྟངས་འདི་ཚུ་ལེགས་ཤོམ་སྦེ་ཧ་གོ་ཞིནམ་ལས་འདི་ཏེ་གནམ་མེད་ས་མེད་སེམས་ཚ་གྱང་ལང་སྟེ་སྡོདཔ་ཨིན་ལགས། ལན་གནས་སྐབས་ག་དེ་སྦེ་བཏོན་ཏེ་འབད་རུང་ར་ང་བཅས་ཀྱིས་འཕྲལ་དང་མཇུག་ལུ་ཕན་པའི་སེལ་ཚུགས་པའི་གི་གནས་སྐབས་ཅིག་མ་པ་ལས་མ་མཐོང་ཟེར་ཞུ་ནི་སྦེ། འབྲུག་རྒྱལ་ཁབ་ནང་ཡང་མ་མཐོང་། རྒྱལ་ཁབ་གཞན་མི་གིས་ག་གིས་འཕྲལ་དང་མཇུག་ལུ་ཕན་པའི་ལོ་གཅིག་བ་ལོ་གཅིག་དྲག་སྦེ་འགྱོ་ཚུགས་པའི་གི་གནས་སྐབས་ད་ལྟོ་ཚུན་ཚོད་ཙམ་ཙམ་མིན་ནུག་ལགས། ད་ཨ་ནི་མནོ་སྡོད་སྡོདཔ་ད་རེས་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་ཏེ་ད་ག་ར་གིས་ཤེས་པའི་རྒྱལ་ཁབ་གཅིག་ནང་ལུ་སྲིད་བྱུས་གཉིས་བཙུགས་ཏེ་གིས་སྦེ་གནས་སྐབས་གསརཔ་མ་འདྲཝ་ག་ཅི་ཐོན་ཏེ་འབད་རུང་ལག་ལེན་འཐབ་ཚུགས་པའི་གི་སྲིད་བྱུས་ཅིག་བཙུགས་གནང་སྦེ་འབད་ང་ལས་འདི་ཏེ་གནམ་མེད་ས་མེད་བློ་བདེ་སྟེ་འོངམ་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། དྲག་ཤོས། ད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ལགས་དྲག་ཤོས་ང་བཅས་འབྲུག་པའི་མི་སེར་འདི་ཚུ་ལུ་གོ་སྐབས་ག་དེ་སྦེ་ར་ཡོད་ཨ་ནི་ཅིག་གསུང་གནང་ལགས། རང་ལུ་གོ་སྐབས་ཐོབ་དགོ་པ་ཅིན་དང་པ་ར་སྲིད་བྱུས་འདི་དམིགས་ཡུལ་འདི་ལེགས་ཤོམ་སྦེ་ཧ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་རང་གིས་སྲིད་བྱུས་འདི་ལེགས་ཤོམ་སྦེ་ཧ་གོ་ཆེ་བ་ཅིན་དེ་གིས་འདི་ང་བཅས་འབྲུགཔ་ལུ་འདི་གོ་སྐབས་ཐོབ་མི་མཐོང་ས་ར་ཨིན་ལགས། ད་ལྟོ་ང་བཅས་འབྲུག་པའི་ཨ་ལུ་ཚུ་ན་གཞོན་ཚུ་ཕྱི་ཁར་ག་ཅི་སྦེ་འགྱོཝ་མས་ཟེརཝ་ད་ལུ་ཁོག་པ་ཡོན་ཏན་ཚུད་རང་གི་བློ་འདོན་འགྲུབ་ཚུགས་པའི་གི་གཡོག་གི་གོ་སྐབས་ཅིག་མ་ཐོབ་ནི་དེ་གིས་ལཱ་གནམ་མེད་ས་མེད་འབད་ཚརཝ་ད་ལུ་ལཱ་དང་བསྟུན་བསྟུན་མི་གི་དངུལ་ཕོགས་ཅིག་མ་ཐོབ་ནི་དེ་གིས་འགྱོ་འབད་དོ་བ་ལགས། ད་ཨ་ནི་སྦེ་འགྱོ་ཡི་ང་ལས་དྲན་ཤེས་ཁྲོམ་འདི་གིས་འཕྲལ་ར་ག་ཅི་ཐོབ་ནི་མས་ཟེར་བ་ཅིན་རང་གི་ཡོན་ཏན་དང་བསྟུན་བསྟུན་མི་གི་གཡོག་ཅིག་ཐོབ་ནི་མས། རང་གི་ལཱ་གི་འགན་ཁུར་དང་བསྟུན་བསྟུན་མི་གི་ད་དོ་ཤིཝ་ད་གི་དངུལ་ཕོགས་ཅིག་ཐོབ་ནི་མས། ཨ་ནི་འདི་འཛམ་གླིང་ནང་ག་ལུ་ཡང་ཐུག་མ་ཚུགས་པར་སེལ་མ་ཚུགས་པར་ང་བཅས་ནཱ་ཐོབ་ནི་མས་པ་ལགས། དེ་འདི་འཕྲལ་ཚར་གཅིག་གི་སྨོ། མཇུག་ལས་འབད་ང་ལས་འཛམ་གླིང་ནང་གི་མི་མཁས་དྲགས་མཁས་མཆོག་སྲིད་བྱུས་ལམ་སྟོན་ལེགས་ཤོམ་ཡོད་ས་གི་ས་གོ་ཅིག་ནང་ལུ་ང་ལཱ་འབད་བར་འགྱོ་ནི་ཟེར་བ་ཅིན་ཨ་ནི་འདི་ང་བཅས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ཐོབ་ཚུགས་ནི་འདི་གིས་གནམ་མེད་ས་མེད་བློ་བདེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ག་ར་གིས་སླབ་མས། ད་རེས་ནངས་པ་དུས་འགྱུར་འདི་གིས་སྦེ་ཅ་ཆས་འཕྲུལ་ཆས་མཁས་དྲགས་ལེ་ཤ་ཐོནམ་མས་ཟེར། ཅ་ཆས་དང་འཕྲུལ་ཆས་མཁས་དྲགས་ཐོནམ་མེན་པར་ཞིན་ན་མི་མཁས་དྲགས་ཐོན་མི་ད་ཨིན་མས་ལགས། ད་འཛམ་གླིང་ནང་མི་འདི་ཚུ་ལོ་གཅིག་བ་ལོ་གཅིག་མཁས་དྲགས་མཁས་དྲགས་ཐོན་མི་ང་ལས་སྲིད་བྱུས་ལམ་སྟོན་ལེགས་ཤོམ་སྦེ་བཙུགས་བཞག་ད་པ་ཅིན་འཛམ་གླིང་ནང་གི་མཁས་མཆོག་མཁས་དྲགས་ཚུ་ག་ར་ནཱ་འོང་སྟེ་གིས་སྦེ་ལཱ་འབད་ནི་གོ་སྐབས་འདུག་པ་ལགས། རང་རོགས་འབད་སར་འགྱོ་ནི་འདི་འགྱོ་མ་དགོཔ་འདི་ཕར་བཞག་ནི་མས། འཛམ་གླིང་ནང་མི་མཁས་མཆོག་ག་ར་ནཱ་བཀུག་སྟེ་གིས་སྦེ་ལཱ་འབད་ནི་གི་གོ་སྐབས་འདུག་ལགས། ཨ་ནི་འབདཝ་ད་ད་རེས་ཀྱི་ང་བཅས་ར་འབྲུག་པའི་མི་སེར་ད་རེས་འཕྲལ་ཚར་གཅིག་གི་དོན་ལུ་འབད་བ་ཅིན་ཏེ་GMC་གི་ལཱ་འབདཝ་ད་ལུ་GMC་ནང་ལཱ་འབད་མི་གི་མཁས་མཆོག་འདི་ཚུ་མི་དབང་མངའ་བདག་རིན་པོ་ཆེ་གི་བཀོད་ཚོགས་ལས་འགོ་བཟུང་ནི་གི་སྦེ་མར་ལཱ་འབད་མི་འདི་ཚུ་ འཛམ་གླིང་ནང་གི་མཁས་དྲགས་མཁས་མཆོག་འདི་ཚུ་ག་ར་བཀུག་སྟེ་གི་སྦེ་ལཱ་འབད་བཅུག་དོ་ལགས། ད་ཨ་ནི་འབདཝ་ད་ང་བཅས་ར་འབྲུག་པའི་མི་སེར་འདི་ཚུ་གིས་འབྲུག་པའི་ན་གཞོན་འདི་ཚུ་གིས་ཤུལ་ལས་སྦོམ་སྦེ་ཟ་དགོ་པ་ཅིན་ད་རེས་མི་ནང་ལུ་འཛམ་གླིང་ནང་གི་མཁས་མཆོག་ཚུ་དང་གཅིག་ཁར་ལཱ་འབད་ཉམས་མྱོང་ལེགས་ཤོམ་སྦེ་ཐོབ་སྦེ་ཤུལ་ལས་འཛམ་གླིང་ནང་མཁས་མཆོག་སྦེ་སྡོད་ནི་གི་གོ་སྐབས་ང་བཅས་ར་གི་ཁྱིམ་རྒྱལ་ཁབ་ནང་ལུ་ཡོད་ཟེར་ཞུ་ནི་ཨིན། So right now we're joined by a distinguished panel to talk more about this whole recruitment drive. First up, we have Dasho Arun Kapoor and Mr. Lee, esteemed members of the board. Joining them is Dasho Tashi Dorji, who leads the spiritual work stream. We will also hear from Mr. Kuntoi, the project manager, and rounding off our panel is Mr. Jonathan Toe, GMC's Chief International Affairs Officer, bringing a global perspective to the table. Now, thank you everyone for joining with us today. Now, let's kickstart the question with Dasho Arun la. Now, Dasho la, as an educator for many years, can you share with us your impressions of Bhutanese talent that GMCA will find particularly useful? Okay, so I've had the privilege and the honor to work with many Bhutanese over a decade, more than a decade now. Students, teachers, bureaucrats, diplomats, private people. So the whole, monks. One of the things that I think, when we look at GMC, it's a seamless, in my mind, a seamless connection between Beyul and Gelephu. So that whole seamlessness, I think, is what is all the people here in Bhutan, especially the young who are growing up and who seem to have this uninterrupted view of the future. And Gelephu is very definitely based on mindfulness and integrity. So these are two kind of things that will hold a big space in the kind of people who come there and work there. And I think that is full in many ways across the people in Bhutan. They have been able to manage both the traditional way of life and modernity. So they are able to balance that. And I think that's a very important aspect. The other thing that stays with, which I find common across a lot of the people here, is a sense of curiosity. They have that. They're wanting to learn. So that learning is what's going to be great for GMC, because new things are going to come there. It's not just a traditional city that's coming there. So that ability to learn with integrity, and there's a whole value system that exists amongst all the people that I have had. So when they're not necessarily looking for jobs only, any old job, but they're looking for meaning in what they're going to do with themselves, the meaning in life. So these things I find are across most of the people that I have dealt with over the years. And I think that this aspect of curiosity, integrity, mindfulness, dealing with across from Beyul to now, I think that is going to be, and the other thing that kind of covers all this is a sense of service. The whole aspect of the vision that His Majesty has shared with all the people, everybody is kind of excited and willing to participate. So this anticipation, wanting to serve, I think that's what's going to be, not necessarily looking at specific skills, the mindset of the people that I have met with over the years, I think that's going to be perfect almost into a move into GMC. Thank you, Dasho la. Now, to Mr. Lee la. Let's shift this conversation towards something more specific. Now, we all know that the most important and visible project in the Gelephu Mindfulness City is the Gelephu International Airport. And His Majesty has commanded for this airport to be completed by December 2029, which is just 4 years away from now. So with your experience in overseeing Changi Airport for over a decade, what can you tell us about the impact this international airport will have on GMC? We are very excited about the airport in GMC. We have been working hard at it. And I think it will be a game changer in many ways. First, it represents a massive project. As with all airport development around the world, for Gelephu, it probably represents about 35-40% of the total capital expenditure that we expect for phase one of the city by early 2030s, which is a massive amount of work and investment. But it is also a great affirmation of the ability of Bhutan in executing such a complex project. It will be bringing together the best of Bhutan with the best of the world. And we're aiming to start work on the ground by second half of this year. And I think it will be a good testimony to the world that things can be done and done in a timely fashion and in an excellent quality of standards. We have recently released the design of the airport and will be deeply encouraged by the positive feedback, not just within Bhutan, but around the world. It shows that it will be a game changer in design, where we kept the best of the heritage of the architecture and symbols, cultural symbols of Bhutan, but also mixing it and blending it so that it has the most modern facilities that you will need to fulfill a modern function of aviation. But above all, I think it is not just in the superficial beauty. We always believe that the beauty of a place and architecture and infrastructure is best fulfilled when it fulfills the purpose of the place. And there's nothing more important to a small country, especially, about the purpose of an airport, because it shows a commitment, an affirmation, a desire for us to connect with the world and to stay relevant with the world, first to the region and then the world. And in many aspects, at the moment, our international airport in Paro does offer an exotic arrival for many of our travelers, but we know it faces several key constraints, given the mountainous approach, the lack of runway length, the altitude, lack of instrumentation. Some of these are real constraints that will be removed as we develop this new airport in GMC, because it's on a flatter terrain, and it will be a key gateway, not just to Gelephu, but to the rest of Bhutan as well. And we are very much looking forward to the new developments that will be catalyzed by the airport with the development of the city. Thank you, Mr. Lee. Now, Dasho, as a lead to the spiritual work stream, Dasho, how do you envision the spiritual and cultural values of Bhutan playing a role in the identity of the Gelephu Mindfulness City? The identity of the Gelephu Mindfulness City, GMC, is deeply rooted in Bhutan's culture and spiritual heritage. Guided by His Majesty's profound vision, this initiative goes far beyond physical infrastructure. It is about creating a space where it captures the Buddhist values such as compassion, balance, and harmony with nature. GMC is envisioned as a space where spiritual growth is seamlessly woven into the fabric of everyday life. Through sacred spaces, temples, retreat centers, and contemplative environments, we aim to offer both locals and international visitors a sanctuary of mindfulness, reflection, and inner transformation. Lassi la, Dasho. Now let's talk about the opportunities la. What are some of the opportunities for Bhutanese in the spiritual and wellness sector within GMC? And if yes, are there specific kinds of experiences or background that GMC is looking in this space? GMC presents a unique and timely opportunity for Bhutanese to lead and shape the spiritual and wellness landscape of this city. Individuals with backgrounds in spiritual practice, traditional healings, meditation, and wellness therapies or cultural storytelling will have many roles to play as guides, creators, healers, and ambassadors of Bhutan's deeply rooted values. At the same time, young Bhutanese with talents in emerging fields such as yoga, mindfulness-based interventions, and psychology will have more opportunities in this vision. This is also a space for innovation where tradition meets with the modern needs to create profound experiences for a global experience. As we begin to operationalize this domain, we are currently seeking to recruit few individuals with strong capabilities in research and project management to help design and coordinate spiritual projects within the GMC. This is many opportunities. This is the beginning of many opportunities that will come in GMC. Yes, thank you, Ladashu. Now, Mr. Khuntoy, as one of the key personnels overseeing project development in GMC and a close oversight of the Gelephu International Airport, can you give us a sense of the type of jobs opportunities that are likely to be available for Bhutanese when this project starts in earnest? Yes. First off, I want to say, on behalf of all project development and project management team, global consultants, this is truly our privilege for all of us to be able to work on this project under the visionary of His Majesty the King, under the close direction from our senior executive team, and together with the support and the passionate compassion, the passion of the Bhutanese people, is truly one of the lifetime projects. So thank you so much for opportunity. When it comes for job opportunity for Bhutanese, actually the opportunities have begun. It's already started now. And whenever we talk among the team, we always think about Bhutanese participation. We still want to draw upon the local knowledge of Bhutanese, together with building and helping developing the skills and talents for Bhutanese. To be specific, the city and the airport has to go through three major phases. We are in the early stage of the design construction. In the airport, we already involve Bhutanese. We're working closely with them. The work that about to be executed for the airport will involve lots of Bhutanese. In the city development itself, we will be involving and working closely with architect, engineer, for some of the major design and renovation work. And this is just only the beginning. As the city and the airport grow, we see lots of opportunity for all design and construction related field, architect, engineer, construction site supervision, material specialists, material suppliers. Beyond design and construction, we are also trying to build a momentum for the tourism industry. So with that happening in the next 5 years, we also see lots of job opportunities for, you know, tourism-related field, tour guide, food and beverage, hospitality, wellness. That's only to name a few. So for anyone, everyone listening, either you are a student, entrepreneur, technician, specialist, there's lots of opportunities. And again, the opportunities have begun, and it will only continue to grow. And we have Bhutanese in the very heart of it. Thank you, Mr. Khuntoy. I think it's a very good news for all the Bhutanese out there. Now, moving on to Mr. Jonathan Toh, could you please tell us the importance of international affairs of GMC and the role that you play in supporting the growth and development of the Special Administrative Region? And in this regard, what kind of Bhutanese talent are you looking for? Thank you. And first and foremost, it's a privilege to be part of the GMC team, to be able to fulfill His Majesty's vision on Gelephu Mindfulness City. For international affairs, definitely there's an important role to play in supporting the economic development of GMC. As a relatively small SAR, obviously we will not have our own domestic market. We will not be like India, for example. So it's very important for us to be well connected to international hubs and nodes, to have good connectivity, to have good policies and international agreements that allow foreign investors to come seamlessly into GMC. So if I were to give an example, an investor coming to GMC would be thinking, "Oh my goodness, I would not want to be taxed doubly by my own country as well as GMC." So it's important for us to think through what type of high-quality double taxation agreements we should have, for example, with jurisdictions like India, Singapore, Dubai, and to be able to facilitate the movement and flow of investments. Or another example, since we've talked so much about Gelephu International Airport, what type of air services agreements should we have in order to attract airlines and carriers to fly to make sure that our airport is viable? But closer to Gelephu, we look just across the border is Assam. So what kind of agreements can we have with the state of Assam, with India, to facilitate customs movement of goods and services between the industries? How are we able to harmonize such economic cooperation with each other? All this will require some form of international agreements, some form of discussion with foreign partners. So in that sense, the international affairs arm of GMC will undertake this role to support our economic policies, to see how we can work with like-minded partners or crucial partners that we need, especially hub cities, to discuss various agreements. Well, as for the kind of talent that we're looking for, I mean, I'm very encouraged to hear Dasho Aron Kapo talking about the strong talent and values of Bhutanese. Certainly, we're looking for tenacious yet patient Bhutanese talent to work on international affairs. As we negotiate with various partners, we need to be able to be the front face of GMC with international partners. So a little bit of diplomacy as well, in terms of speaking to other governments, whether they visit us in Gelephu or Thimphu or in Bhutan, or whether we go out promoting what GMC means to other foreign governments. So certainly having some international exposure is an advantage, but not a deal breaker. Certainly we are looking for all Bhutanese, whether you're a fresh grad or whether you have experience. We love to work with talent that is committed and dedicated, devoted to His Majesty's vision to make sure that we are able to conclude this project in a successful manner. So I certainly welcome many Bhutanese young talent and not so young talent to come work together with us. Right, thank you so much, sir. And that wraps up a truly insightful conversation from our end. And a big thank you to all the panelists for your valuable perspectives ལགས. But the conversation doesn't stop here. My colleague Sonam is standing by in the studio in Thimphu with another exciting panel lined up. So Sonam, it's over to you now. Thank you, Samten. Here in the studio, we are joined by distinguished individuals who are closely involved in this historic project. Over the next few minutes, we will explore not only the vision behind GMC, but also the kinds of talent the city hopes to attract. Today, we are joined by Mr. Tashi Penjor, who is the lead city development of Gelephu Mindfulness City. Next, we have Carissa Nima, who is the Managing Director of Tourism. And we are also joined by Mr. Rabsal Dorji, who is the Chief Communication Officer at GMC. Firstly, I would like to extend my heartfelt gratitude and thank you to all of you for joining us. So, Mr. Tashi, I want to ask you, what are the types of talent that you are looking for at this early stage, and are there any particular skills that Bhutanese youth should be looking forward to build ལགས? I'm deeply humbled and at the same time honored to speak to you about His Majesty's sacred yet very profound vision for the Gelephu Mindfulness City, a national undertaking that aspires to become a model of city development rooted in Bhutanese value while looking confidently and creatively into the future. At the heart of this vision is our deep commitment for true sustainability. Indeed, in His Majesty's own words, the vision for the GMC is to build a city that is safe, clean, green, and happy, a city that will foster high quality of living. While the GMC is being rooted in Bhutanese value, it is also being shaped with a global outlook. The city is envisioned to bring about a platform that will foster international collaboration, a place where innovation, spirituality, and sustainability will converge. The aim of the GMC is to become, in fact, a destination for global talents to come in, a destination for responsible investors and future-thinking institutions, at the same time providing a unique Bhutanese experience of place, purpose, and peace. As we enter the foundational phase of the development of the GMC, we are actively seeking engagement of individuals with diverse range of skills, including urban planning, engineering, architecture, environmentalist, data analytics, to mention a few. These professionals are pivotal in shaping the city's core functions and infrastructure. I believe that technical qualifications is very important, but we also will value the individuals who bring creativity, a spirit of collaboration, but more importantly, a strong problem-solving mindset. The challenges ahead will require innovative thinking, a capacity to be able to respond with care and insight. To our youth, the GMC will provide a unique opportunity for all of you to develop capabilities in the field or in the areas of design thinking, sustainability, and digital tools, which are very important and essential for city planning and development. There is indeed place for everyone in this journey, from architects, engineers to storytellers, from designers to communicators. To all my fellow architects, engineers, urban planners, to all our young boys and girls, if you are passionate about His Majesty's vision for the future of our country, this is the time to step forward and be part of this transformative national endeavor. བཀའ་དྲིན་ཆེ and thank you ལགས། Thank you so much, sir. Now I'd like to ask Miss Carissa. So Bhutan is world renowned for its natural and cultural tourism. So can you share with us about the tourism potential of GMC and the kinds of investors that Special Administrative Region is looking for? Thank you, Sonam. As we just heard from Tashi, GMC is Bhutan's bold next step in mindful and high-value tourism. And tourism is also one of the low-hanging fruits in terms of the city's development. In the short term, we aim to focus on four key areas in tourism: wellness tourism, spiritual tourism, nature tourism, and adventure tourism. And we aim to create new experiences and itineraries and attractions that are not currently offered anywhere else in Bhutan. In terms of investors, we are seeking investors in certain areas, including hospitality, MICE, meetings, incentives, conferences and exhibitions, spiritual education, tourism infrastructure development, food and beverage, retail, and many more. And our ideal investor partners would be long-term collaborators who are committed to working with the Bhutanese communities, but those who also share Bhutan's values and who share Bhutan's vision and are also committed to environmental protection. And looking forward, ma'am, what kind of job opportunities would this open up? Over the next 10 to 15 years, GMC will create tens of thousands of jobs, many of which will be in tourism, and it will also attract hundreds of thousands of tourists. So in the short term and the long term, there will be a lot of opportunities in the tourism ecosystem, in jobs such as working in hotels, in guiding, in nature and conservation, in meetings, in food and beverage, in retail, in the entire aviation ecosystem. and many, many more. Essentially, we're looking for people who are passionate about tourism and hospitality and creating guest experiences. We are committed to upskilling the Bhutanese youth and working with the existing tourism sector in Bhutan to help create and deliver these experiences. And at the same time, we're very, very committed and focused on making sure that GMC delivers a world-class tourism experience and that every single touch point across the tourism ecosystem has the highest possible quality standards. Thank you, ma'am. And moving on, I'd like to ask Mr. Rabsel, how did you get involved with GMC, and how is GMC approaching storytelling and public engagement around such ambitious and bold project? Thank you, Sonam. How did I get involved? Well, about 13 years ago, I made one of the most important decisions of my life. I quit my job in the UN system in Switzerland and I came back to Bhutan. And I came back to Bhutan because, like many of us, I had all these opportunities and privileges to live and study abroad. And I wanted to come back and pay it forward. But I didn't want to join the government. In fact, I wanted to be a social entrepreneur. So for the next 10 years, that's what I did. I built businesses that tried to balance profit with purpose. And this concept of prosperity with purpose is at the very root of the GMC. And so when the opportunity and the honor to join the GMC team very early on came, I accepted it immediately. In fact, I shut down all my ventures and I made this radical shift in my career. But it was also the easiest decision of my life because I was inspired by His Majesty. I was inspired by the vision. I was very excited to be part of this nation-building exercise. And nation building is at the very core of the GMC. It is not just about the transformation of our economic trajectory, it's a transformation of our culture to become more resilient and agile and prosperous as a society. And so that is the communication that we will continue to have at the GMC, even as we enhance the engagement with Bhutanese near and far. ལགས་སོ, thank you so much, sir. Lastly, can you give us a glimpse on the communication roles or projects a young professional can take up if they join GMC? Well, for young professionals at the communications department of the GMC, I think the roles are gonna be extremely dynamic. You'll get to kind of see this macro perspective of all the moving parts of the GMC, from design to policy, from international outreach to engagements domestically and at the grassroots level. You'll get to build and hone your skills from writing to digital media, from public speaking to strategic thinking. And you'll get to work with a lot of international experts as well, and all of that is very enriching. But I think the communications department is also a training ground for the GMC to be able to understand the vision inside out and to be able to share the story of the GMC with the world. So I'm very excited to work with the young Bhutanese talent, but I don't think we necessarily need to have an academic background in communications. I think what is more critical is the commitment, the curiosity, the optimism, and the drive to want to learn and grow with the GMC, because we're very fortunate. In His Majesty, we have the inspiration and we have the critical foresight. But what we need now is the team that is able to implement the vision, that is able to deliver the outputs. And this is why the recruitment drive is so critical. But there is no doubt that it is a very exciting time and place to work with and for the GMC. Thank you so much all for making time, joining with us, and then sharing what GMC would look like and also the kinds of job opportunities for Bhutanese professional. Thank you so much. Now, as we near the end of this special program, one key question remains to many of our viewers. How can they be the part of this? To talk us through job openings, recruitment process, and how to apply, I'm pleased to welcome Miss Louise Mongar, who is the Chief Human Resource Officer of GMC. Thank you so much for joining us, ma'am. I'd like to ask, what is the hiring strategy for GMC and the key positions identified at this stage? Thank you, Sonam. GMCA will establish an open and transparent hiring process to keep all Bhutanese informed, and also if there are interested Bhutanese to apply, then we also facilitate application submissions. We are keen to start the process of reaching out to the Bhutanese talent, both within Bhutan and also overseas, to better understand the talent out there. We'll be hiring for many, many critical positions starting from now. Some of the positions identified are architects, engineers, strategic planner, international relations experts, tourism professionals, among many other positions that we would be hiring. At this stage, we are collecting, from today we'll start collecting the CVs of the potential candidates, which will also allow us to create the data pool, database for the talent, which we will also allow people to update their CVs quarterly or biannually, whatever is relevant going forward. Finally, to ensure a transparent hiring process, we will be making all jobs available publicly announced in our official websites or any platforms that is relevant. And ma'am, how is this process designed? The application process is straightforward. It's very simple. We have a QR code being developed, so individuals can either scan the QR code, or alternatively, they can also use the URL to access the application form. You need to put in basic information about your CID, your current locations, to customize hiring process then, and also your competencies aligned to business strategies that is available within the GMC. We also have the HR bot being developed. So if you have queries that require immediate answers, you can also reach out to the HR bot that's on our website. And finally, we are expecting an overwhelming applications at this stage. And then we'll only be reaching out to candidates who has the potential for the next level assessment. And then the details on salary, service conditions, we will discuss with the successful candidates then. Thank you. Thank you so much, Da. And with this, we come to the end of our special program on GMC. Thank you to all the guests for joining us. And Gelephu Mindfulness City is not just a dream, it is a national vision at motion. And as we have heard today, GMC makes room for everyone. Thank you for watching. How to submit your application? Welcome. To submit your application, simply scan the QR code or click the URL to access the application form. Enter your full name and date of birth. Provide your CID card number. This applies to all Bhutanese applicants, both local and overseas. Phone number, email address, and location are mandatory fields. These will help us to coordinate the next steps in the hiring process. Select the department that best matches your skills from the provided list. If none fit, choose Other and specify your area. Share your field of study and years of experience. Experience is valued but not mandatory. You may upload your CV to support your application. Provide contact details for two referees, which is not a mandatory field. Once your CV has been uploaded, click on the Submit button to complete your application process. It is important to note that the application form opens quarterly to keep information current and allow new applicants to apply. Due to high application volumes, only shortlisted candidates will be contacted. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend a public consultation meeting on the draft local area plan. The consultation aims to present the draft local area plan for Lamgong and Shaba and to gather public feedback before finalization. This draft outlines proposed zoning, land use, infrastructure development, and urban planning initiatives for the area. Your participation is vital in ensuring the plan reflects the needs and aspirations of the community. For Lamgong LAP, it will be held at Lamgong Gewog office on 12th of May from 2 p.m. to 5:30 p.m. And for Shaba LAP, it will be held on 13th May from 9:30 a.m. to 1 p.m. at Shaba Gewog office. They look forward to an engaging public consultation and thank you for your continued support and cooperation in making Paro a better city for all. For further inquiries, please contact the Paro Dzongkhag Administration. The TashiCell announces the revision of its internet lease line services effective from 1st of May 2025. The upgraded ILL plans are tailored to provide enhanced high-speed connectivity, reliable performance, and greater flexibility for homes, businesses, and institutions. Further, the existing customers of broadband connection have been migrated to the new plans with effect from 1st of May 2025. The old packages will no longer be available, and the current ILL customers connected over 5G and 4G wishing to migrate to the revised plans are requested to visit your nearest TashiCell customer care center for smooth migration. Kuzuzangpo and a very warm welcome to BBS News with me, Tanden Phuntsho. In the headlines. Gelephu Mindfulness City Authority opens recruitment for Bhutanese professionals. And Agriculture Ministry says import of fresh beef is not feasible for now. Ever since the launch of the Gelephu Mindfulness City, Bhutanese from all walks of life have been eager to find out how they can be part of this important nation-building project. The opportunity is now here. Starting today, the Gelephu Mindfulness City Authority will open a recruitment drive inviting all talented and motivated Bhutanese professionals to be part of this journey. The recruitment will remain open until the end of this month. At this early stage of GMC's development, the Gelephu Mindfulness City Authority is offering a range of positions for Bhutanese professionals. These includes roles for architects, engineers, urban planners, building and construction experts, international affairs and media officers, and business development and finance personnel. These roles are important as the GMC authority seeks to attract investments and move forward with various major projects, such as constructing a new international airport and developing the city's first phase. The current recruitment drive is open exclusively for Bhutanese citizens, both within and abroad. We would like to have a right balance of Bhutanese and non-Bhutanese. And then to start off, now we do have a team right now comprising of different nationalities. And then at this stage, this recruitment drive is really targeted at the Bhutanese only. The main objective of this open recruitment is to ensure fairness and transparency in how job opportunities at the Gelephu Mindfulness City are shared. To give everyone equal access, all applications must be submitted through a single official channel. This recruitment drive is an assurance for our talent that if you have the required competency, this is the only channel through which you can actually apply for the GMCA vacancy. Applicants are required to submit their CVs and valid identification details through a secure online form. To access the form, simply scan the QR code or click the link provided on GMC's official social media handles. Shortlisted candidates will be invited for a one-to-one interview to assess their competencies and, if suitable, discuss employment terms and conditions. Interested individuals are encouraged to follow GMC Authority's official social media pages for updates and announcements. Even if applicants do not hear back from GMC Authority, their applications will remain in the database and be reviewed regularly for future opportunities. Samten Dolker, BBS News. During the Meet the Press session yesterday, the Education Minister said that consultations to implement the National Teaching Service Framework are still ongoing with the Royal Civil Service Commission. The framework aims to professionalize the teaching service. It is designed to strengthen the teaching workforce, address teacher shortages, and regularize contract teachers. The framework was initially announced last year and was expected to be rolled out within this year. རྒྱལ་གཞུང་ཤེས་ཡོན་ལྷན་ཚོགས་ཀྱི་ཧོངས་ལས་ཏེ་ང་བཅས་ཤེས་རིག་ལྷན་ཁག་ལུ། If permission to start the National Teaching Service is granted, the Education Ministry will shoulder a lot of responsibility. As of now, the Royal Civil Service Commission has not yet given the permission. We are also hopeful. We will immediately start the National Teaching Service as soon as we receive the approval. དུས་ཚོད་ལས་ར་འགོ་བཙུགས་ནི་སྦེ་དེ་སྦེ་འཆར་གཞི་ཡོད་ཟེར་ཞུ་ནི། The Agriculture Ministry said that the import of fresh beef is not banned. Instead, import of fresh beef from alternate international suppliers is not feasible at this time. The announcement follows a recommendation from the Competition and Consumer Affairs Authority to revise current import policies. Today, this lone slaughterhouse in Tsirang supplies fresh beef, but it is reportedly struggling to keep up with the demand with export restrictions from India. The Competition and Consumer Affairs Authority's investigation in March uncovered multiple issues at the facility. There was pricing irregularities, unhygienic conditions, and use of outdated practices, prompting the authority to propose allowing fresh beef imports. At the Meet the Press, the Agriculture Minister said any such imports must meet minimum safety requirements. ད་ང་བཅས་ར་གི་ལམ་སྟོན་འདི་ག་ཅི་ལས་ཐོབ་སྨོ་ཟེར་བ་ཅིན་2001 ཅན་ང་བཅས་ར་གི་འབྲུག་གི། When it comes to imports, there are specific safety standards we must meet. Once those standards are fulfilled, we allow beef imports, and in fact, we have been importing beef. The import records clearly shows that beef has been coming into the country. ད་ཚད་གཞི་དང་དེ་ནང་ལུ་ལམ་ལུགས་འདི་ཚུ་བཟོ་སྟེ་ཡོད་ལགས། A meeting between Bhutan Food and Drug Authority and Livestock Department concluded that import of fresh beef is not viable at the moment. ག་ཏེ་ལས་འོང་རུང་ང་བཅས་ནང་ལུ་ཏེ་ནང་འདྲེན་འབད་ཐག་ཆོདཔ་སྦེ་བཟོ་བཏང་འདྲཝ་ཅིག་འབད་བ་ཅིན་འདི་ད་ཏེ། If we allow beef imports from just anywhere, there are associated risks. After careful consideration of both the potential benefits and risk, the consensus was that importing fresh beef is not feasible at the moment. རྒྱལ་ཁབ་ལུ་ཁེ་ཕན་ག་ར་ལེགས་ཤོམ་སྦེ་བལྟ་སྦེ་འབདཝ་ད་ལུ་དུམ་གྲ་ཅིག་ད་ལྟོ་འོས་འབབ་མེདཔ་བཟུམ་ཅིག་སྦེ། He added that meat can only be imported from licensed producers that comply with internationally recognized food safety management systems. All proposals must undergo a detailed import risk analysis before receiving approval. The ministry has allowed beef imports from Brazil in February this year. However, as of now, no beef from Brazil has reached the country. Karma Samten Wangda, BBS News. And two Bhutanese films, Bilwa: An Offering and Gangnam Girls, are now streaming on Amazon Prime Video in 72 countries. The films were made available on the platform starting last Saturday. Amazon Prime Video is an American subscription-based OTT streaming service owned by Amazon. Bilwa: An Offering is co-produced by Samu and Beza Pictures. It tells the story of a monk forced to leave the monastery and ends up as a key witness in a drug case, unexpectedly becoming the guardian of three youths. Gangnam Girls is produced solely by Samu, which follows four school friends after years apart to mend a past misunderstanding during a 3-day gathering. The production team has spent nearly 2 years working to take these films to an international audience. Now that both the films are streaming on Amazon Prime Video, they say the real challenge has just begun. The challenge has just begun, because if people don't watch our films, and, you know, because our films are not as popular as other films, it's not just going to show up. So we really need people, Bhutanese communities from all over the world and our friends from everywhere to watch the film. So if the films do well, that's going to create the market. ཨོབ་ཤཱན་ཅིག་འདི་ག་ཅི་འདུག་ཟེར་བ་ཅིན་རང་གི་ཕི་ལིམ་འདི་ར་གནམ་མེད་ས་མེད་ལེགས་ཤོམ་བཟོ་སྨོ། One option is to produce high-quality films and submit them to major international film festivals or aim for recognition through platforms like the Oscars, as Lunana did. This can attract the attention of distributors who may then approach us for distribution. If that doesn't happen, we must create our own opportunities by proactively reaching out to sales agents and distributors, showcasing our films directly to them. ད་ཅུ་དེ་ལས་ཨ་ནཱ་ལས་རྐྱངམ་ཅིག་ཁོང་གིས་ང་བཅས་ལུ་གོ་སྐབས་བྱིནམ་མས་ཟེར། The Department of Media, Creative Industry and Intellectual Property played a key role in facilitating the film's reach on Amazon Prime Video, including providing financial support. The department's bigger goal is to promote Bhutanese cinema beyond its domestic market. We always talk about 700,000 population, small market, blah, blah, blah. But our intention is to take Bhutanese films beyond the 700,000. But now some common movies are going out, so this is a good indication that the industry is moving in the right way. He added that the international exposure of Bhutanese films not only supports the film industry, it also highlights Bhutan's unique identity on the global stage. Now, Amazon has even included the word Dzongkha in the language search. So these are cultural penetration. As a small country, these are soft powers that we have to penetrate. So when we penetrate, we are positioning ourselves, Bhutanese identity, Bhutanese sovereignty, Bhutan as a country on the global entertainment space. The release of these two films on Amazon Prime Video is a significant milestone for Bhutanese cinema and a start of a bigger effort to share Bhutanese stories with the world. For Namgay Wangdi, this is Sonam Pem for BBS News. A reminder of our main stories. Gelephu Mindfulness City Authority opens recruitment for Bhutanese professionals. And Agriculture Ministry says import of fresh beef is not feasible for now. And in the weather, mostly cloudy to cloudy weather with light to moderate rain is expected over the country. Thunderstorms and gusty wind are most likely over isolated places of the country during the next 3 days. That is the news from BBS. Up next, we have exclusive insights featuring GMC CEO, governor, board members, and key managers who will share GMC's transformation vision, bold ambitions, and their perspective on the type of talent GMC is looking for. Enjoy the program. Goodbye. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend a public consultation meeting on the draft local area plan. The consultation aims to present the draft local area plan for Lamgong and Shaba and to gather public feedback before finalization. This draft outlines proposed zoning, land use, infrastructure development, and urban planning initiatives for the area. Your participation is vital in ensuring the plan reflects the needs and aspirations of the community. For Lamgong LAP, it will be held at Lamgong Gewog office on 12th of May from 2 p.m. to 5:30 p.m. And for Shaba LAP, it will be held on 13th May from 9:30 a.m. to 1 p.m. at Shaba Gewog office. They look forward to an engaging public consultation and thank you for your continued support and cooperation in making Paro a better city for all. For further inquiries, please contact the Paro Dzongkhag Administration. The TashiCell announces the revision of its internet lease line services effective from 1st of May 2025. The upgraded ILL plans are tailored to provide enhanced high-speed connectivity, reliable performance, and greater flexibility for homes, businesses, and institutions. Further, the existing customers of broadband connection have been migrated to the new plans with effect from 1st of May 2025. The old packages will no longer be available, and the current ILL customers connected over 5G and 4G wishing to migrate to the revised plans are requested to visit your nearest TashiCell customer care center for smooth migration. The City Development Office, Gelephu Mindfulness City, invites expressions of interest, EOI, from eligible consulting firms to participate in the competition for the renovation of the existing Bhutan Post in GMC. The project is scheduled for design and implementation from June to December 2025. Object of the assignment is to engage a qualified architectural or multidisciplinary consulting firm or joint venture for the design and renovation of the Bhutan Post building in a manner that aligns with the principles and aesthetic values of Gelephu Mindfulness City. The EOI must be delivered in person or via email to the Ministry of Infrastructure and Transport, Thimphu City Development Office, Gelephu Mindfulness City, or email at tashipenjor@gmc.bt or cpsok@gmc.bt within 16th of May 2025 before 11 a.m. For further inquiries, please contact Mr. Tashi Penjor, City Development Office, at tashipenjor@gmc.bt or Ms. Ngawang Tshomo, DHS, MOIT, at ntshomo@moit.gov.bt or call 02338620 during office hours. For detailed information, please download EOI form from the following link. The Headquarters Royal Bhutan Army in Lungtenphu announces the sale of following vehicles through public auction at RBA Base Headquarter, Phuentsholing on 26th of May 2025. The bidders are requested to inspect the vehicles prior to the auction from 19th of May 2025 to 24th of May 2025 as its various basis status. The Druk Air Corporation Limited announces vacancies for the post of two trainee engineers and one associate GSE officer. Interested Bhutanese candidates who have the required eligibility criteria may apply to HR and Administrative Manager, Druk Air Corporation Limited, Paro Town, with duly filled Druk Air employment application form along with the relevant documents within 21st of May 2025 before 5 p.m. For further information on eligibility criteria, required documents and other important details of the position, please visit www.drukair.com.bt. The Bhutan Broadcasting Service is pleased to announce the list of shortlisted candidates for the post of Senior Human Resource Officer and Radio News Editor Tshangla. The language and proficiency test for the post of Radio News Editor Tshangla will be held on 15th of May 2025 from 9:30 a.m. onwards at the BBS office. The written test for the post of Senior Human Resource Officer will be conducted on 16th of May 2025 from 9:30 a.m. onwards. All the shortlisted candidates are requested to report as scheduled, and the list of the shortlisted candidates is available on our website, www.bbs.bt. Please take note that the serial numbers assigned to the candidate's name do not reflect ranking or order of merit. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of May 2025 during office hours. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend a public consultation meeting on the draft local area plan. The consultation aims to present the draft local area plan for Lamgong and Shaba and to gather public feedback before finalization. This draft outlines proposed zoning, land use, infrastructure development, and urban planning initiatives for the area. Your participation is vital in ensuring the plan reflects the needs and aspirations of the community. For Lamgong LAP, it will be held at Lamgong Gewog office on 12th of May from 2 p.m. to 5:30 p.m. And for Shaba LAP, it will be held on 13th May from 9:30 a.m. to 1 p.m. at Shaba Gewog office. They look forward to an engaging public consultation and thank you for your continued support and cooperation in making Paro a better city for all. For further inquiries, please contact the Paro Dzongkhag Administration. The TashiCell announces the revision of its internet lease line services effective from 1st of May 2025. The upgraded ILL plans are tailored to provide enhanced high-speed connectivity, reliable performance, and greater flexibility for homes, businesses, and institutions. Further, the existing customers of broadband connection have been migrated to the new plans with effect from 1st of May 2025. The old packages will no longer be available, and the current ILL customers connected over 5G and 4G wishing to migrate to the revised plans are requested to visit your nearest TashiCell customer care center for smooth migration. The City Development Office, Gelephu Mindfulness City, invites expressions of interest, EOI, from eligible consulting firms to participate in the competition for the renovation of the existing Bhutan Post building in GMC. The project is scheduled for design and implementation from June to December 2025. Object of the assignment is to engage a qualified architectural or multidisciplinary consulting firm or joint venture for the design and renovation of the Bhutan Post building in a manner that aligns with the principles and aesthetic values of Gelephu Mindfulness City. The EOI must be delivered in person or via email to the Ministry of Infrastructure and Transport, Thimphu City Development Office, Gelephu Mindfulness City, or email at tashipenjor@gmc.bt or cpsok@gmc.bt within 16th of May 2025 before 11 a.m. For further inquiries, please contact Mr. Tashi Penjor, City Development Office, at tashipenjor@gmc.bt or Ms. Ngawang Tshomo, DHS, MOIT, at ntshomo@moit.gov.bt or call 02338620 during office hours. For detailed information, please download EOI form from the following link. The Headquarters Royal Bhutan Army in Lungtenphu announces the sale of following vehicles through public auction at RBA Base Headquarter, Phuentsholing on 26th of May 2025. The bidders are requested to inspect the vehicles prior to the auction from 19th of May 2025 to 24th of May 2025 as its various basis status. The Druk Air Corporation Limited announces vacancies for the post of two trainee engineers and one associate GSE officer. Interested Bhutanese candidates who have the required eligibility criteria may apply to HR and Administrative Manager, Druk Air Corporation Limited, Paro Town, with duly filled Druk Air employment application form along with the relevant documents within 21st of May 2025 before 5 p.m. For further information on eligibility criteria, required documents and other important details of the position, please visit www.drukair.com.bt. The Bhutan Broadcasting Service is pleased to announce the list of shortlisted candidates for the post of Senior Human Resource Officer and Radio News Editor Tshangla. The language and proficiency test for the post of Radio News Editor Tshangla will be held on 15th of May 2025 from 9:30 a.m. onwards at the BBS office. The written test for the post of Senior Human Resource Officer will be conducted on 16th of May 2025 from 9:30 a.m. onwards. All the shortlisted candidates are requested to report as scheduled, and the list of the shortlisted candidates is available on our website, www.bbs.bt. Please take note that the serial numbers assigned to the candidate's name do not reflect ranking or order of merit. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of May 2025 during office hours. Welcome to Bhutan This Week, our weekly news magazine program with me, Karma Samten Wangda. Our top stories this week. His Majesty the King offers prayers on Zhabdrung Kuchey in Punakha Dzong. Bhutan's press freedom ranking drops for the third consecutive year. And Clean Bhutan transforms PET bottles into polyester wool to tackle plastic waste. His Majesty the King offered prayers in Punakha Dzong on the occasion of Zhabdrung Kuchey on Wednesday morning. Zhabdrung Kuchey, observed to mark the passing of Zhabdrung Ngawang Namgyal, is a day of deep spiritual and national significance in Bhutan. Following the prayers, His Majesty granted dar to three newly elected gups who were elected through recent by-elections, Kinzang Choden of Korphu Gewog in Trongsa, Ugyen Dorji of Gyanshari Gewog in Punakha, and Phub Situp of Chapcha Gewog in Chukha. Sonam Pem for BBS News. Discussing a new country partnership framework for Bhutan, the World Bank has approved 300 million US dollars in financing to help the country improve its regional trade and connectivity. The country partnership framework, aligned with Bhutan's 13th five-year plan, focuses on creating more and better jobs and accelerating economic growth while safeguarding Bhutan's unique culture and natural heritage. The country partnership framework will help increase private investment, enhance climate resilience, and build resilient infrastructure for better connectivity. According to the World Bank, these efforts will help create more and better jobs, particularly for women, youth, and disadvantaged groups. It focuses on improving investment in job-rich sectors such as renewable natural resources, agribusiness, tourism, and digital and creative industries. It also aims to facilitate access to finance and payment systems to further expand the market potential for these sectors. The strategy will also support health, education, and skills development, which are musts for job creation. The Country Partnership Framework proposes a considerable increase in support to infrastructure financing to improve transport and digital connectivity, urban infrastructure, and support the government's ambitious plans to increase hydropower and other forms of renewable energy generation. The World Bank Board of Directors also approved 300 million US dollars in financing for the Accelerating Transport and Trade Connectivity in Eastern South Asia Phase 2. According to a news release from the World Bank, the project will help improve regional trade, transport, and digital connectivity along selected corridors in Bhutan through strategic investments in digital systems for trade, green and resilient infrastructure, and policy and institutional strengthening. This includes a national single window for trade and construction of the Gelephu to Tarethang Road, a critical road link along the southern east-west highway. It will help reduce import and export clearance time by 25% and travel time along the project corridor by 70%. Of the 300 million US dollars in financing, 154 million US dollars is in the form of grants. Samten Dolkar, BBS News. Many residents in urban areas such as Thimphu spend more than 30% of their income for housing, according to Bhutan Living Standards Survey 2022. However, the United Nations Human Settlements Programme, UN Habitat, suggests that households should allocate no more than 30% of their income on rent or housing costs. According to the UN body that promotes socially and environmentally sustainable towns and cities, exceeding this threshold can lead to financial stress and make it difficult to cover other essential expenses. The Bhutan Living Standards Survey reports that a typical household in the country earns just 17,500 ngultrum per month. In urban areas, the median monthly income stands at 28,000 ngultrum per month. This means that half of urban households earn 28,000 ngultrum a month. Based on UN Habitat's 30% affordability threshold, the rent should not exceed 8,400 ngultrum per month in urban areas. But in reality, such rentals are rare, even in the outskirts. In Thimphu, where housing is most expensive, one-bedroom apartments usually cost 8,000 to 10,000 ngultrum. Rent for two-bedroom units starts from 10,000 ngultrum. Even on the city's outskirts, rents often fall between 8,000 and sometimes more than 15,000 ngultrum. As a result, many residents end up spending between 40 to 60% or more of their income on housing. འགོ་དང་པ་ནཱ་ཐིམ་ཕུག་ལུ་ཏེ་ཨ་ནི་ I personally feel that rent in a town like Thimphu is quite high. Most people just starting out in their jobs earn around ngultrum 8,000 to 10,000 a month. But even basic bachelor quarters or attic spaces cost over 8,000 ngultrum in rent. If they spend that much on housing, there's barely anything left for other expenses. That's why many end up sharing rooms with friends and splitting the rent. མ་ལངམ་པ་འདུག་ལགས་ཏེ་ཆ་རོགས་ཚུ། ང་གིས་འབད་བ་ཅིན་ཏེ་ཐིམ་ཕུག་ནང་འདི་ཁང་གླ་འདི་མཐོ་ར་མཐོ་བས་ཟེར་ཞུ་ནི་ལགས། Rents are high here since I don't earn much. They seem to go up every year, and for people earning low income, living here is really tough. ཐོབ་ཁུངས་མེད་ཞིནམ་ལས་ཁང་གླ་འདི་བཏབ་ཚུགས་པར་ལཱ་ཁག་བཏང་མས་ཟེར་ཞུ་ནི་ཨིན་ལགས། དང་པ་ཏེ་ཁྱིམ་ཐོབ་མི་ཚུགས་པས་ལགས། ཁྱིམ་ཐོབ་པའི་སྒང་ལས་ First of all, just finding a place to stay is hard. And when we do, the rent takes up about 40% of our salary. My friends who live here say the same thing. Some of them spend nearly 50% of their income just on rent. དངུལ་ཕོགས་ནང་ལས་བརྒྱ་ཆ་50་ལྷགཔ་ཅིག་འདི་ཨ་ནི་ཁང་གླ་ནང་ར་འགྱོཝ་མས་ཞུ་ནི་ལགས། While the Tenancy Act of Bhutan 2015 outlines tenant rights and rental agreements, it does not set ceilings on rent or link rents to income levels. Without proper price controls or rental support, market dictates the rents. This leaves low and middle income earners to bear the brunt. The consolidated 13th Five-Year Plan aims to raise average annual household income to 2.5 million ngultrum by 2029 and 5 million ngultrum by 2034 through economic reforms, infrastructure development, and better market access. Meanwhile, Thimphu's housing shortage reflects a growing affordability gap. For many Bhutanese, the issue isn't just about saving, but about covering daily expenses after paying rent. Karma Samten Wangda, BBS News. Bhutan's press freedom ranking has declined once again. According to Reporters Without Borders, RSF's 2025 World Press Freedom Index, Bhutan ranks 152nd out of 180 countries, dropping five places from last year's 147th position. Bhutan's press freedom ranking has been steadily declining over the last three years. From 33rd position in 2022, the ranking dropped to 90th position in 2023, which further dropped to 147th last year. The RSF index evaluates press freedom in 180 countries based on five indicators, that is, political, economic, legislative, social, and security. Of the five indicators, Bhutan scored the lowest in social indicator, revealing self-censorship as the major concern, where many journalists avoid covering sensitive issues for fear of appearing to challenge the social order. The report also highlighted that journalists in the country face challenges in accessing government and state-held information, ultimately denying the public access to information of public interest. According to the 2025 RSF World Press Freedom Index, the global average score for press freedom dropped below 55 points for the first time, placing the overall situation in the difficult category. This marks the first time in the index history that the global state of press freedom has been officially labeled as a difficult situation. Over 112 countries saw a decline in their press freedom scores. The report also emphasized that today's news media are struggling to balance maintaining editorial independence with ensuring financial sustainability. Meanwhile, enjoying a good rating across all five indicators, Norway held onto its top spot for the ninth consecutive year. Estonia moved up to second place, followed by the Netherlands, which overtook Sweden in the world's top three. In the bottom trio of the index are China, North Korea, and Eritrea. This is Sonam Yuden for BBS News. The collection of rural insurance premiums has once again sparked debate at the recent Samtse Dzongkhag Tshogdu. Local leaders call for the Royal Insurance Corporation of Bhutan, or RICBL, to take over the responsibility of collecting premiums from the villages, citing concerns over cash handling and administrative burden on Tshogpas. As in previous years, Samtse Dzongkhag Tshogdu once again saw the rural insurance collection issue on its agenda. They want the RICBL to take over the responsibility as most of Tshogpas are not highly qualified. In most gewogs, Tshogpas are the ones who collect the premiums. མི་ཁྲལ་འདི་ཚུ་ག་ར་བསྡུ་སྟེ་གི་སྦེ་འགན་ཁུར་དང་འགན་འཁྲི་འདི་ཚུ་ག་ར་ཚོགས་པ་གིས་སྦེ་འབག་དགོཔ་སྦེ་ད་ཨ་ནི་འདི་གནམ་མེད་ས་མེད་ཉེན་ཁ་ཆེ་ཟེར་ཞུ་ནི་ལགས། ང་བཅས་ཚོགས་པ་འདི་ཚུ་ལུ། Since it involves the collection of money by the Tshogpas, it is a very risky task. Besides collecting premiums, the Tshogpas also have to register all the details in Excel sheets. They are not highly qualified. It would be better if RICBL could provide an online service or train them properly. སྦྱོང་བརྡར་འདི་ཚུ་ལེགས་ཤོམ་སྦེ་གནང་སྟེ་གི་སྦེ་འབད་བ་ཅིན་ཏེ་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་འདི་མི་སེར་གྱི་དོན་ལུ་ཨིན་པས། ཏེ་ང་བཅས་ཀྱིས་ཕུལ་ཕུལ་ས་ར་ཨིན་ཟེར་ཞུ་ནི། Concerns over possible cash mishandling and record-keeping issues have been raised multiple times, including during last year's Dzongkhag Tshogdu. Despite a formal resolution being forwarded to the Prime Minister's office and RICBL, the issue remains unresolved. རྒྱལ་ཡོངས་ཉེན་ཆེན་ལས་འཛིན་གྱི་ཡིག་ཚང་ནང་འབད་བ་ཅིན་འདི་ང་བཅས་རྫོང་ཁག་དང་སྤྱིར་བཏང་གི་ཞུ་བ་ཅིན་རྫོང་ཁག་ནང་ལུ། We request the Dzongkhag Tshogdu to continue assisting us in collecting the insurance premiums from rural areas. We only have five staff here in Samtse, and with 15 gewogs, it is not manageable for us to reach every village. ཨ་ནི་འབདཝ་ད་ལུ་ང་བཅས་མི་སེར་ཚུ་ལུ་ཞབས་ཏོག་ཕུལ་ནི་འདི་ཡང་ཏེ་ཨ་ནི་དྲག་ནི་མས་ཟེར་ཞུ་ནི་ལགས། As per the Local Government Act of 2009 and the standing agreement between the Finance Ministry, Home Affairs Ministry, and RICBL, the responsibility of collecting rural insurance premiums falls on gewog officials. However, the RICBL says plans are underway to introduce an online service to pay house insurance premium from next year that will allow rural residents to pay insurance premiums digitally, reducing risks and paperwork for local leaders. Until then, the corporation is requesting local leaders to continue their support as both sides hope for a digital solution that could bring ease, safety and transparency to rural insurance collection. For Pasang Dorji in Samtse, this is Samten Dolkar, BBS News. Mobile data prices are set to drop by 50% starting July, but while Bhutan Telecom appears ready to move ahead, TashiCell remains uncertain. The private cellular company is raising concerns about consultation, service quality, and the potential impact on its operations. TashiCell says while it took part in the first consultation meeting with the government on data charge reduction, it said the subsequent discussions were held only with Bhutan Telecom. It said a proposal was submitted after an executive order was shared during the meeting, but was since no longer involved in negotiations. The private cellular company said since there has been no official directive from the government, its decision to reduce data charges remains uncertain. In a written response to BBS, TashiCell said, in the absence of formal guidance or direct engagement, TashiCell is currently assessing our network capacity and evaluating the operational implications to determine the feasibility of any potential tariff revisions. We will provide updates once we have greater clarity on the situation. The company added, while we respect the government's prerogative to engage with any stakeholder, the exclusion of private operators raises concerns about transparency and inclusivity in policy formulation. We remain open and committed to future dialogue aimed at ensuring equitable and sustainable digital access for all. The company emphasized that Failing to align its data prices with Bhutan Telecom may result in customer attrition, especially among price-sensitive users. The company said keeping the current rates helps protect network quality, and sudden traffic increases caused by cheaper data could affect user experience. However, the company said if a large gap in pricing occurs, it will consider adjusting its rates to meet market expectations while ensuring good service quality. The company added that as internet access is a shared national responsibility, it will continue supporting efforts to improve digital access for all. TashiCell explained that lowering data prices could lead to increased usage, which would require significant investment in expanding the network, including the installation of additional base stations. It said such upgrades demand both time and resources, and that it is currently reviewing these requirements as a part of its internal planning. Meanwhile, an official from the GovTech agency said since the data charge reduction is an immediate and direct intervention, it did not engage with TashiCell, which is a private company. He added that it is not feasible to provide subsidy or financial assistance at this point to a private firm that would potentially entail in providing cheaper internet. Meanwhile, BBS has learned that Bhutan Telecom's board has reviewed the details of proposed data packages and submitted it to Druk Holding and Investments for further directives. This is Sonam Yuden for BBS News. Bhutan's rich culture, tradition and development philosophy took center stage at the World Expo 2025 in Osaka, Japan. Bhutan celebrated its Expo National Day in the Japanese city, coinciding with the birth anniversary of His Majesty the Third Druk Gyalpo and Teachers' Day back home. The Minister for Industry, Commerce and Employment, alongside Japan's State Minister of Economy, Trade and Industry, graced the celebrations. During the celebration, the Industry, Commerce and Employment Minister highlighted Bhutan's commitment to sustainable and holistic development rooted in its philosophy of gross national happiness. The minister said the expo is also a platform to explore opportunities for Bhutan. Osaka Expo presents a very unique opportunity for Bhutan to exhibit our rich cultural heritage, natural beauty, and above all, the economic potentials we have. Osaka Expo, over a period of 6 months, is expected to gather over 30 million plus visitors. We aim to attract global interest in Bhutan as a destination for tourism, trade and investment. The event featured traditional Bhutanese ceremonies and cultural performances by artists from the Traditional Performing Arts and Music Division, offering people a glimpse into Bhutan's rich cultural heritage. The Department of Trade is leading Bhutan's participation in collaboration with other government and private agencies. At the Bhutan Pavilion, visitors can explore five key themes that reflect Bhutan's development philosophy: happy future, good governance, culture preservation, environmental conservation, and sustainable socio-economic development. These themes are brought to life through immersive exhibits, videos, and interactive experiences. Alongside, a commercial pavilion managed by the Bhutan Chamber of Commerce and Industry is also showcasing Bhutanese products, culture, and tradition. At a special invitation of the Government of Japan, Bhutan is participating in Expo 2025 under the national theme Saving Lives for a Happy Future. Expo National Days are special occasions that recognize the contributions of official participants, including countries and international organizations, while promoting cultural exchange and international goodwill. The Japanese counterpart also commended Bhutan's unique development approach and expressed hope for stronger bilateral cooperation. The World Expo 2025 themed Designing Future Society for Our Lives, has drawn participation from over 158 countries and international organizations, with over 28 million visitors expected during its run. For Kinley Dem in Osaka, Japan, this is Samten Dolkar, BBS News. PET bottles that would otherwise end up in landfills or rivers are now being turned into polyester wool. Clean Bhutan, a non-governmental organization, has initiated a project that gives discarded plastic bottles a new life. The initiative offers an innovative and practical solution to the growing plastic waste problem. The process of making polyester wool from PET bottles begins with collecting and sorting the bottles, removing caps and labels. After thorough cleaning, the bottles are shredded into small flakes, melted at controlled temperature, and then processed into soft, lightweight polyester wool. The wool can be used in foam products such as mattresses, cushions, insulation, handmade toys, and car seats. བོ་ཊལ་འདི་ཚུ་མར་ཆུ་ནང་མ་འཇུ་ནི་གི་དེ་ལས་ཅིག་འབད་བ་ཅིན་རང་བཞིན་ནི་ད་ Through this project, we aim to reduce the number of plastic bottles ending up in rivers or river banks and in landfills. More importantly, we need to consider the long-term impact of waste on the environment. That's why we felt it was better to turn this waste into something useful rather than letting it go into the nature. That is why we came up with the idea. ཏེ་ཕར་པ་ལུ་དང་པ་ར་མི་སེར་འདི་ཚུ་ལུ་འགོ་ཁྲིད་ཅིག་འབད་དགོ་པས། Clean Bhutan collects over 500 kilograms of PET bottles every day. According to the executive director, they currently produce around 200 kilograms of plastic flakes every day. 1 kilogram of PET bottles can be turned into around 1 kilogram of polyester wool. He said that the project will help reduce the country's reliance on imported polyester wool. While imported polyester wool costs over 400 ngultrum per kilogram, Clean Bhutan aims to offer high-quality polyester wool at much lower prices in the local market. ཨ་ནི་ཀ་པེ་འདི་ཁོང་མར་ཨིན་ཌི་ཡ་ལས་འབག་འོངམ་མས་ལགས། Manufacturers import wools from India. Therefore, we thought that we can also produce it here and sell it in the market. We plan to sell it at less than 300 ngultrum. In this way, it is helpful for buyers and ultimately for the environment. འདི་ལག་ལེན་འཐབ་སྦེ་སྦེ་ཏེ་ཀ་པེ་བཟོ་ད་པ་ཅིན་ཏེ་ཁོང་ལུ་ཡང་ཕན་པ་འདུག། Although 90% of the work is complete, the team is still finalizing the product. They expect the polyester wool to be ready within the next 2 to 3 months. They are also in talks with the Handicrafts Association and a local handmade toy maker to sell the polyester wool, as they have shown interest. The project is being carried out with a budget of nearly 17 million ngultrum, funded by PLEASE Project and South Asia Cooperative Environment Program. And in this way, Clean Bhutan is giving plastic bottles a new purpose. For Sangay Chazom, this is Deki Lhazom for BBS News. That's all we have for this week. Thank you for joining us, and until next time, take care. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend a public consultation meeting on the draft local area plan. The consultation aims to present the draft local area plan for Lamgong and Shaba and to gather public feedback before finalization. This draft outlines proposed zoning, land use, infrastructure development, and urban planning initiatives for the area. Your participation is vital in ensuring the plan reflects the needs and aspirations of the community. For Lamgong LAP, it will be held at Lamgong Gewog office on 12th of May from 2 p.m. to 5:30 p.m. And for Shaba LAP, it will be held on 13th May from 9:30 a.m. to 1 p.m. at Shaba Gewog office. They look forward to an engaging public consultation and thank you for your continued support and cooperation in making Paro a better city for all. For further inquiries, please contact the Paro Dzongkhag Administration. The TashiCell announces the revision of its internet lease line services effective from 1st of May 2025. The upgraded ILL plans are tailored to provide enhanced high-speed connectivity, reliable performance, and greater flexibility for homes, businesses, and institutions. Further, the existing customers of broadband connection have been migrated to the new plans with effect from 1st of May 2025. The old packages will no longer be available, and the current ILL customers connected over 5G and 4G wishing to migrate to the revised plans are requested to visit your nearest TashiCell customer care center for smooth migration. The City Development Office, Gelephu Mindfulness City, invites expressions of interest, EOI, from eligible consulting firms to participate in the competition for the renovation of the existing Bhutan Post building in GMC. The project is scheduled for design and implementation from June to December 2025. Object of the assignment is to engage a qualified architectural or multidisciplinary consulting firm or joint venture for the design and renovation of the Bhutan Post building in a manner that aligns with the principles and aesthetic values of Gelephu Mindfulness City. The EOI must be delivered in person or via email to the Ministry of Infrastructure and Transport, Thimphu City Development Office, Gelephu Mindfulness City, or email at tashipenjor@gmc.bt or cpsok@gmc.bt within 16th of May 2025 before 11 a.m. For further inquiries, please contact Mr. Tashi Penjor, City Development Office, at tashipenjor@gmc.bt or Miss Ngawang Tshomo, DHS, MOIT, at ntshomo@moit.gov.bt or call 02338620 during office hours. For detailed information, please download EOI form from the following link. The Headquarters Royal Bhutan Army in Lungtenphu announces the sale of following vehicles through public auction at RBA Base Headquarter, Phuentsholing on 26th of May 2025. The bidders are requested to inspect the vehicles prior to the auction from 19th of May 2025 to 24th of May 2025 as its various basis status. The Druk Air Corporation Limited announces vacancies for the post of two trainee engineers and one associate GSE officer. Interested Bhutanese candidates who have the required eligibility criteria may apply to HR and Administrative Manager, Druk Air Corporation Limited, Paro Town, with duly filled Druk Air employment application form along with the relevant documents within 21st of May 2025 before 5 p.m. For further information on eligibility criteria, required documents and other important details of the position, please visit www.drukair.com.bt. The Bhutan Broadcasting Service is pleased to announce the list of shortlisted candidates for the post of Senior Human Resource Officer and Radio News Editor Tshangla. The language and proficiency test for the post of Radio News Editor Tshangla will be held on 15th of May 2025 from 9:30 a.m. onwards at the BBS office. The written test for the post of Senior Human Resource Officer will be conducted on 16th of May 2025 from 9:30 a.m. onwards. All the shortlisted candidates are requested to report as scheduled, and the list of the shortlisted candidates is available on our website, www.bbs.bt. Please take note that the serial numbers assigned to the candidate's name do not reflect ranking or order of merit. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of May 2025 during office hours. The Dzongkhag administration in Paro, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend a public consultation meeting on the draft local area plan. The consultation aims to present the draft local area plan for Lamgong and Shaba and to gather public feedback before finalization. This draft outlines proposed zoning, land use, infrastructure development, and urban planning initiatives for the area. Your participation is vital in ensuring the plan reflects the needs and aspirations of the community. For Lamgong LAP, it will be held at Lamgong Gewog office on 12th of May from 2 p.m. to 5:30 p.m. And for Shaba LAP, it will be held on 13 May from 9:30 a.m. to 1 p.m. at Shaba Gewog office. They look forward to an engaging public consultation and thank you for your continued support and cooperation in making Paro a better city for all. For further inquiries, please contact the Paro Dzongkhag administration. The TashiCell announces the revision of its internet lease line services effective from 1st of May 2025. The upgraded ILL plans are tailored to provide enhanced high-speed connectivity, reliable performance, and greater flexibility for homes, businesses, and institutions. Further, the existing customers of broadband connection have been migrated to the new plans with effect from 1st of May 2025. The old packages will no longer be available, and the current ILL customers connected over 5G and 4G wishing to migrate to the revised plans are requested to visit your nearest TashiCell customer care center for smooth migration. The City Development Office, Gelephu Mindfulness City, invites expressions of interest, EOI, from eligible consulting firms to participate in the competition for the renovation of the existing Bhutan Post building in GMC. The project is scheduled for design and implementation from June to December 2025. Object of the assignment is to engage a qualified architectural or multidisciplinary consulting firm or joint venture for the design and renovation of the Bhutan Post building in a manner that aligns with the principles and aesthetic values of Gelephu Mindfulness City. The EOI must be delivered in person or via email to the Ministry of Infrastructure and Transport, Thimphu City Development Office, Gelephu Mindfulness City, or email at tashipenjor@gmc.bt or cpsok@gmc.bt within 16th of May 2025 before 11 a.m. For further inquiries, please contact Mr. Tashi Penjor, City Development Office, at tashipenjor@gmc.bt or Miss Ngawang Tshomo, DHS, MOIT, at ntshomo@moit.gov.bt or call 02338620 during office hours. For detailed information, please download EOI form from the following link. The Headquarters Royal Bhutan Army in Lungtenphu announces the sale of following vehicles through public auction at RBA Base Headquarter, Phuentsholing on 26th of May 2025. The bidders are requested to inspect the vehicles prior to the auction from 19th of May 2025 to 24th of May 2025 as its various bases status. The Druk Air Corporation Limited announces vacancies for the post of two trainee engineers and one associate GSE officer. Interested Bhutanese candidates who have the required eligibility criteria may apply to HR and Administrative Manager, Druk Air Corporation Limited, Paro Town, with duly filled Druk Air employment application form along with the relevant documents within 21st of May 2025 before 5 p.m. For further information on eligibility criteria, required documents and other important details of the position, please visit www.drukair.com.bt. The Bhutan Broadcasting Service is pleased to announce the list of shortlisted candidates for the post of Senior Human Resource Officer and Radio News Editor Tshangla. The language and proficiency test for the post of Radio News Editor Tshangla will be held on 15th of May 2025 from 9:30 a.m. onwards at the BBS office. The written test for the post of Senior Human Resource Officer will be conducted on 16th of May 2025 from 9:30 a.m. onwards. All the shortlisted candidates are requested to report as scheduled, and the list of the shortlisted candidates is available on our website, www.bbs.bt. Please take note that the serial numbers assigned to the candidate's name do not reflect ranking or order of merit. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of May 2025 during office hours. ཨ་དེ་ཡོད་པའི་གི་གླུ་གཞས་ནམ་མཁའི་སྤྱན་གྱི་མེ་ཏོག་ཟེར་མི་དེ་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ཨིན་ལགས། གླུ་གཞས་དེ་མི་དེ་འབད་བ་ཅིན་གྲོང་གསེབ་བསོད་ནམས་དང་བཀྲ་ཤིས་རྒྱལ་མོ་ཨིན་པས་ཟེར་ཞུ་ནི། ག་ར་ཐུགས་སྤྲོ་བའི་སྒོ་ལས་སྙན་གསན་ཏེ་བཞུགས་བཞུགསཔ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། ད་ཏེ་ད་རེས་ཀྱི་རྩ་ཁྲིམས་ཆེན་མོའི་གི་ལས་རིམ་རྒྱང་བསྒྲགས་ཞུ་མ་རན་ཚུན་གྱི་རིང་ཁ་ལུ་ཁག་ཆེ་བའི་གི་ལས་རིམ་འདི་ཚུ་སྙན་གསན་ཚུགས་ཟེར་ཞུ་ནི་ཨིན་ལགས། འདི་ད་ཅི་ཁ་ད་ཅི་དྲོ་པ་གི་ཆུ་ཚོད་10ལས་འགོ་བཙུགས་ཏེ་གི་སྦེ་ད་ལྟོ་ཉི་མ་གི་ཆུ་ཚོད་2ཀྱི་རིང་ལུ་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ལས་རིམ་གསལ་བཤད་པ་ཕུན་ཚོགས་སྟོབས་རྒྱས་ང་རའི་འབྲེལ་ཡོད་ཀྱི་བཀོད་ཁྱབ་འདི་ཡང་དེམ་ཅིག་སྦེ་ཚངམ་ཨིན་ཟེར་ཞུ་ནི་ཨིན་ལགས། ད་མ་ཕྱི་རུ་གི་ཆུ་ཚོད་6ལས་ལས་རིམ་འདི་ཚུ་རིམ་པ་སྒྲིག་སྟེ་གི་སྦེ་རྒྱང་བསྒྲགས་ཞུ་འབདཝ་ད་ལུ་ཟུར་བཟང་སྦེ་བྱུང་ཟེར་ཞུ་ནི་ཨིན་ལགས། ད་ལྟོ་འབད་བ་ཅིན་ཏེ་ཁག་ཆེ་བའི་གི་ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་སྙན་གསན་ཚུགས། ང་བཅས་མི་ཚུ་གིས་རང་ལུ་ན་ཚ་རེ་འཁོར་བའི་སྐབས་གསོ་བའི་དྲུང་འཚོ་ཚུ་གི་བསླབ་བྱ་དང་བཀོད་རྒྱ་ཚུ་མ་ལེན་པར་སྨན་ག་ཐོབ་ཟ་མི་ཡང་ཡོདཔ་ཨིན། དེ་ཡང་དཔེ་འབདན་ན་ཚ་ཆ་འདྲ་སུ་རེ་འཁོར་འོངམ་ད་ཕྲང་ཕྲང་ས་མི་གཞན་གྱིས་ཟ་མི་སྨན་ཚུ་སྨན་བཙོང་ས་ལས་ཉོ་སྟེ་ཟ་ནི་ཡོདཔ་མ་ཚད་ལ་ལུ་ཅིག་གིས་མི་གཞན་གྱི་སྨན་ཚུ་ཡང་ལེན་ཏེ་ཟ་ནི་ཡོདཔ་ཨིན། ཏེ་དེ་སྦེ་དྲུང་འཚོ་གི་བསླབ་བྱ་དང་མ་འཁྲིལ་བར་སྨན་ག་ཐོབ་ཟ་བ་ཅིན་དེ་གིས་གནོད་པ་ཡོད་པའི་སྐོར་ལས་ནཱ་གིས་མཁྱེན་ག། མ་མཁྱེན་པ་ཅིན། ད་རེས་ནངས་པ་ང་བཅས་ར་ནདཔ་ལ་ལུ་གིས་སྨན་བཞེསཔ་ད་ལུ་དྲུང་འཚོ་གི་སྨན་ཡིག་དང་དྲུང་འཚོ་གི་བཀོད་རྒྱ་ལྟར་དུ་མེན་པར་ཞིན་ན་སྨན་ག་ཐོབ་གུ་ཐོབ་སྦེ་ཟ་མི་ཡང་འདུག། ད་འདི་ཚུ་ང་བཅས་ར་སྨན་ག་ཅི་ར་བཞེས་རུང་དྲུང་འཚོ་གི་སྨན་ཡིག་དང་བཀོད་རྒྱ་ལྟར་དུ་མེན་པར་ཏེ་ག་ཐོབ་གུ་ཐོབ་སྦེ་བཞེས་པ་ཅིན་ཏེ་དང་པ་ཅིག་རང་གི་ནད་གཞི་དང་བསྟུན་ཏེ་སྦེ་མ་ཟ་བར་གཞན་ཁ་ལས་ཉན་རང་གིས་ཉོ་ག་ཐོབ་གུ་ཐོབ་སྦེ་བཞེས་པ་ཅིན་ཏེ་རང་གི་ནད་གཞི་ལྟར་དུ་མེན་པར་སྨན་འཛོལ་ཏེ་སྦེ་འགྱོ་ནི་ཉེན་ཁ་ཡང་གནམ་མེད་ས་མེད་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ལས་ང་བཅས་ར་སྨན་ལས་བརྟེན་ཏེ་གི་སྦེ་ང་བཅས་གཟུགས་ཁ་ལུ་གནོད་པ་འབྱུང་ནི་གི་ཉེན་ཁ་ཡང་སྦོམ་སྦེ་ཡོད། དཔེ་འབད་བ་ཅིན་ད་རང་གི་གཟུགས་ཁ་ལུ་ཨེ་ལར་ཇི་ང་བཅས་ར་བཞེས་སྒོ་ལུ་ཨེ་ལར་ཇི་ཡོད་དོ་བཟུམ་སྦེ་སྨན་ལུ་ཡང་དེ་སྦེ་ཨེ་ལར་ཇི་འདི་འོང་ནི་གི་ཉེན་ཁ་ཡོད། ཏེ་སྨན་གྱི་ཨེ་ལར་ཇི་གིས་སྦེ་རང་ལུ་ཏེ་སྐྱོན་ཕོག་ནི་གི་ཉེན་ཁ་ཡང་ཡོད། ཏེ་འདི་མ་ཚད་ང་བཅས་ར་བཀོད་རྒྱ་དང་ཏེ་རང་ལུ་ཏེ་དྲུང་འཚོ་གི་སྨན་ཡིག་ལྟར་དུ་མ་བཞེས་པ་ཅིན་ཏེ་སྨན་གྱི་ཤུགས་ཚད་འདི་ཡང་རང་གི་གཟུགས་དང་ཏེ་རང་གི་ནད་གཞི་ལུ་བརྟེན་པའི་གི་ཏེ་སྨན་གྱི་ཤུགས་ཚད་འདི་ཐད་རི་བ་རི་སྦེ་ཟ་དོ་ག་འདི་ཡང་ལེགས་ཤོམ་སྦེ་མི་ཤེས། རང་ལུ་